ܬܪܝ ܝܘܡܢ̈ܐ ܕܚܝ̈ܝ، ܟܡܐ ܣܡܢ̈ܐ ܥܒܪܘܢ ܩܬܝ، ܟܡܐ ܣܡܢ̈ܐ ܥܒܪܘܢ ܩܬܝ، ܪܚܩܐ ܝܘܢ ܡܢ ܝܡܝ ܘܚܬܝ. ܟܘܡܪܝܢܐ ܡܢ ܐܬܪܐ ܕܐܒܗ̈ܝ، ܐܝܟܐ ܕܘܢܝܐ ܐܙܠܝܢܐ، ܐܝܟܐ ܕܘܢܝܐ ܐܙܠܝܢܐ، ܚܕ ܒܢܝܬ ܚܕ ܬܡܐ ܬܒܝܢܐ، ܐܝܟܐ ܕܕܘܢܝܐ ܐܙܠܝܢܐ. ܐܬܘܪ̈ܝܐ ܡܘܚܒ̈ܐ، ܫܠܡܐ ܠܘܟܘܢ، ܐܢܐ ܝܘܢ ܓܘܪܓ ܡܪܓܘܠܘܦ. ܐܝ ܝܠܗ ܚܘܪܙܐ ܕܐܬܘܪ̈ܝܐ ܕܐܕܝܘܡ. ܦܪܣܐ ܩܬܘܟܘܢ ܓܘ ܟܠܗ ܬܒܝܠ. ܗܙܪܢ ܓܘ ܡܕܝܢܬ̈ܐ ܕܓܘ ܝܘܪܘܦ، ܓܘ ܐܝܪܢ، ܓܘ ܒܓܕܕ، ܓܘ ܣܘܪܝܐ، ܓܘ ܠܒܢܢ، ܓܘ ܬܘܪܟܝܐ، ܟܠ ܕܘܟܬܐ ܕܕܘܢܝܐ ܐܚܘܢ ܕܝܗ ܦܝܫܐ ܦܪܝܣܐ. ܒܪܚܫܐ ܝܠܗ ܗܠ ܗܘܝ، ܚܕ ܣܗܡܐ ܓܘ ܓܦܢ، ܚܘܪܙܐ ܕܝܢ ܓܫܘܩܘܢ. ܐܝܢܐ ܟܠܢܐܝܬ ܓܘ ܟܢܕܐ، ܐܡܪܝܟܐ، ܒܘܫ ܚܝܠܢܬܐ ܝܠܗ ܡܢ ܕܘܟܢ̈ܐ ܐܚܪ̈ܢܐ. ܩܐ ܒܘܬ ܕܐܝܢ ܓܫܩܢ̈ܐ ܡܘܚܒ̈ܐ، ܩܐ ܕܘܣܬܘܟܘܢ، ܩܐ ܚܙܡܢ̈ܐ ܕܓܢܘܟܘܢ، ܒܣܡܐ ܠܘܟܘܢ ܬܝܡܘܢ ܩܕ ܚܘܪܙܐ ܕܝܢ ܓܫܩܝ ܠܗ. ܐܗܐ ܬܪܝ ܝܪ̈ܚܐ ܝܠܗ ܚܘܪܙܐ ܕ11 ܝܠܗ ܩܬܘܟܘܢ ܒܐܬܝܐ. ܟܠ ܝܘܡܐ ܕܥܪܘܒܬܐ ܒܣܥܬ 3 ܒܥܕܢܐ ܕCalifornia, Pacific Time. ܩܕ ܓܘ ܝܘܪܘܦ ܐܚܬܘܢ 8 ܣܥܬ̈ܐ، ܐܢܓܠܢܕ ܡܢܢ ܩܕܡܝܐ ܝܠܗ 9 ܣܥܬ̈ܐ ܝܘܪܘܦ ܓܢܗ. ܩܐ ܕܘܣܬܘܟܘܢ ܐܝܟܐ ܕܝܢܐ ܒܚܝܐ ܓܘ ܝܘܪܘܦ، ܓܘ ܟܠ ܡܕܝܢܬ̈ܐ، ܟܡ ܣܝܩܬܢ ܓܘ internet ܓܫܩܝܢܝ، parstv.tv، ܓܘ internet ܟܡ ܣܝܩܬܢ ܓܫܩܝܢ satellite ܠܬܘܟܘܢ، ܐܢ satellite ܐܝܬܠܘܟܘܢ ܓܘ Pars Television ܠܐ ܐܚܪܢܐ. ܪܒܐ ܗܣܢܝܐ ܝܠܗ ܕܒܩܬܘ، ܡܚܝܬܐ parstv.tv، ܚܕ ܚܒܪܐ ܝܠܗ. ܡܟܬܒܬܘܢ email ܓܢܘܟܘܢ ܒܪܚܫܬܘܢ gmargulov@aol.com، ܐܘܐ parstv.tv. Website ܒܬ ܦܬܚܢܝ، ܐܠܗ ܡܚܝܬܐ live، ܚܘܪܙܐ ܓܫܩܝܬܘܢ ܠܗ. ܐܕܝܐ ܙܐ ܐܚܢܢ ܚܕܟܡܐ ܚܒܪ̈ܘܬܢ ܓܘ ܝܘܪܘܦ ܬܘܢܝ ܗܘܐ ܩܕ ܕܝܢ ܐܢ ܚܘܪܙܐ ܓܫܘܩܘܢ، ܒܬܪ ܓܫܩܠܗܘܢ ܚܕܟܡܐ ܚܒܪ̈ܢܐ ܫܡܝܥ ܠܗܘܢ، ܒܥܝ ܥܒܪܝ ܓܘ ܗܡܙܡܬܐ، ܚܒܪ̈ܢܐ ܬܢܝ ܠܗܘܢ، ܬܚܡܢܬܐ ܡܩܪܒܝ ܠܗ. ܪܒܐ ܒܚܕܚ ܩܕ ܩܐܠܘܟܘܢ ܫܡܥܚ ܠܗ، ܦܪܝܫܐܝܬ ܡܢ ܝܘܪܘܦ، ܟܡܐ ܕܒܘܫ ܙܘܕܐ ܫܡܥܚ ܡܢܘܟܘܢ، ܒܝܕܥܝܐ ܩܕ ܚܘܪܙܐ ܕܝܢ ܓܫܘܩܘܬܘܢ، ܚܘܪܙܐ ܦܪܝܣܐ ܝܠܗ. ܓܘ ܐܝܪܢ ܚܕܟܡܐ ܕܪܢܓ ܗܘܐ ܠܗ ܣܥܬ 2 ܦܪܓܐ ܕܠܝܠܐ ܝܠܗ ܬܡܐ، ܐܝܢܐ ܟܠܢܐܝܬ ܐܚܪܢܐ ܚܕ ܟܪܐ ܐܚܪܬܐ ܠܝܬ ܠܢ، ܗܪ ܣܥܬ ܓܢܢ ܙܐ ܡܢܕܝ ܫܚܠܦܚ ܠܗܘܢ. ܝܘܡܢ̈ܐ ܕܚܕܒܫܒܢ̈ܐ، ܐܚܢܢ ܓܘ ܚܕ ܚܘܪܙܐ ܐܚܪܢܐ، ܓܘ ܚܕ television ܐܚܪܢܐ ܗܘܐ ܒܫܡܐ ܕܐܦܕܢܐ television، ܐܦܕܢܐ TV. ܐܢܝ ܙܐ website ܕܝܢܐ ܐܝܬ ܠܗܘܢ، ܟܡ ܣܝܩܬܘܢ ܓܘ ܕܐܗܐ ܙܐ ܓܫܩܝܬܘܢ ܠܗ. ܐܝܢܐ ܐܝ ܡܢ ܣܥܬ 5 ܗܠ 6 ܝܘܡܢ̈ܐ ܕܚܕܒܫܒܐ ܓܘ television ܐܦܕܢܐ ܦܝܫܐ ܚܙܝܐ. ܗܠܒܬ ܐܗܐ ܚܘܪܙܐ ܚܝܐ ܩܬܘܟܘܢ ܒܐܬܝܐ ܝܠܗ live ܝܠܗ، ܐܝܢܐ ܓܘ ܚܕܒܫܒܢ̈ܐ ܬܢܝܬܐ ܕܐܗܐ ܚܘܪܙܐ ܗܘܝܐ ܝܠܗ، ܩܕ ܚܕܒܫܒܐ ܐܗܐ ܚܘܪܙܐ ܬܡܐ repeat ܥܒܕܐ ܝܘܚ. ܩܕ ܡܨܝ ܦܪܨܘܦܐ ܩܕ ܠܝܬ ܠܗܘܢ ܣܥܬ 3 ܥܕܢܐ ܒܙܒܢܐ ܓܘ ܫܘܠܐ ܝܢܐ، ܡܨܝ ܝܘܡܐ ܕܚܕܒܫܒܐ ܓܘ ܒܝܬܐ ܝܢܐ ܒܪܬܘܬܐ ܚܙܝ ܠܗ. ܡܝܩܪܐ ܢܘܪܝ، ܡܢܕܪܫ ܦܝܫܢ ܗܘܐ. ܒܣܝܡܐ ܪܒܐ. ܬܢܢ ܡܢܬܢ ܒܝܕܥܝܐ ܗܘܐ ܒܝܬ ܬܢܝ ܟܢ ܕܪܢܓ ܒܐܬܝܐ، ܚܫܐ ܪܒܐ ܓܠܕܐ ܝܘܚ. ܦܪܓܐ ܣܒܒ ܓܠܕܐ ܝܬ. ܗܐ. ܐܚܪܢܐ ܡܘܠܝܣܝ ܩܕ ܐܬܢ ܗܘܐ، ܐܝܬ ܠܝ ܗܝܒܝ ܐܬ ܝܗܒܬܢ ܗܘܝܐ ܡܪܐ ܝܘܬܪܢܐ ܩܐ ܐܘܡܬܢ ܡܘܚܒܬܐ. ܐܚܪܢܐ ܚܙܝ ܡܝܩܪܐ ܢܘܪܝ، ܐܢ ܚܒܪ̈ܢܐ ܠܐ ܕܪܫܬܘܢ، ܗܓܬܐ ܠܐ ܕܪܫܬܘܢ، ܐܘܡܬܐ ܗܝܘܪܐ ܝܠܗ، ܗܝܪܢܬܐ ܐܘܡܬܐ ܝܠܗ. ܐܡܕܢ ܐܝܕܢ ܦܘܫܩܐ ܩܬܗ ܗܝܘܪܐ ܝܢܐ. ܐܡܕܢ ܚܕ problem ܐܬܝܬܐ ܝܠܗ، ܐܘܡܬܐ ܐܬܝܬܐ ܝܠܗ ܟܠܝܠܐ ܒܬܪ ܚܨܐ ܕܫܘܬܦܘܝܬܢ، ܒܬܪ ܚܨܐ ܕܝܬܘܕܪܢܐ، ܒܬܪ ܚܨܐ، ܟܠ ܚܕ ܫܘܬܐܣܐ ܩܕ ܚܕ ܓܘܓܐ ܗܘܝܐ ܝܠܗ ܡܢ ܓܒܐ ܕܐܬܘܪ̈ܝܐ، ܐܘܡܬܐ ܐܬܘܪܝܬܐ ܟܠܝܬܐ ܝܠܗ ܒܬܪ ܚܨܐ. ܐܚܟܝ ܓܗܐ ܡܘܟܐ ܕܘܙܘܬܐ ܡܢ ܗܡܙܡܬܐ، ܫܪܪܐ ܬܢܝܬܐ، ܐܡܪ ܠܘܟ ܡܚܙܝܬܐ ܡܘ ܥܒܝܕܐ ܝܘܬ، ܛܥܘܢܬܘ ܡܚܙܝܬܐ. ܐܗܐ ܐܝܠܢܐ ܙܪܝܥܐ ܝܘܚ، ܛܥܘܢܬܘ ܚܒܘܫܐ ܝܠܗ، ܟܪܣܠܗ ܠܐ ܝܗܒܢܝ، ܚܒܘܫܐ ܝܗܒܢܝ. ܫܡ ܕܘܙ ܝܠܗ، ܗܠܒܬ ܪܒܐ ܐܢܢܩܝܬܐ ܝܠܗ ܩܕ ܓܫܩܢ̈ܐ ܡܘܚܒ̈ܐ، ܐܗܐ ܦܪܣ ܚܙܘܐ، ܚܙܝ ܠܗ ܗܝ ܛܥܘܢܬܐ ܕܩܕ ܐܚܬܘܟܘܢ ܒܣܘ ܗܡܙܘܡܐ ܝܬܘܢ، ܗܘܝܐ ܡܪܐ ܝܘܬܪܢܐ ܘܗܘܝܐ ܡܪܐ ܫܡܬܐ. ܐܢܐ ܒܚܫܒܢ ܪܒܐ ܫܦܝܪܐ ܚܘܪܙܐ ܫܘܪܝܐ ܝܬܘܢ، ܐܝܬ ܠܝ ܗܝܒܝ ܗܪ ܗܕܐ ܡܢܬܝܢܐ ܗܘܐ، ܐܠܐ ܟܐ ܗܕܐ ܦܘܩܕ ܠܘܟܘܢ ܘܝܢܐ ܚܕܟܡܐ ܓܢܒܪ̈ܐ ܕܝܢ ܓܘ ܠܢܕܢ ܐܗܐ ܚܘܪܙܐ ܓܫܘܩܘ، ܐܝܬܠܢ ܗܝܒܝ ܬܠܝܦܘܢ ܥܒܕܝ ܠܢ، ܒܘܩܪ̈ܐ ܐܝܬܠܗܘܢ ܒܩܪܝ ܠܗܘܢ، ܝܢ ܐܝܬܠܗܘܢ ܚܕ comment ܝܗܒܝ ܠܗ ܩܬܢ، ܪܒܐ ܒܬ ܚܕܚ، ܘܐܝܟܐ ܕܝܢܐ، ܐܝܟܐ ܕܕܘܢܝܐ ܝܢܐ، ܐܗܐ ܦܪܣ ܚܙܘܐ ܒܚܙܝܐ ܝܢܐ، ܪܒܐ ܬܢܢ ܡܢܬܐ ܐܢ ܬܠܝܦܘܢ ܥܒܕܝ ܠܢ ܡܕܥܝ ܠܢ. ܐܬܘܪ̈ܝܐ ܡܘܚܒ̈ܐ، ܚܕ ܐܣܪܬܐ ܩܕܡܝܬܐ ܒܣܡܐ ܠܘܟܘܢ ܬܠܝܦܘܢ ܠܐ ܝܕܥܝܬܘܢ، ܐܚܢܢ ܬܪܝ ܗܓܬܐ ܝܢܐ ܡܬܘܝܐ ܩܕ ܐܚܬܘܢ ܦܝܠܡܐ ܚܙܝܬܘܢ ܠܗ، ܗܡ ܗܓܬ ܕܝܬܘܢ ܒܘܬ ܡܘ ܗܡܙܘܡܐ ܝܘܚ. ܡܢ ܒܬܪ ܕܐܝܢ ܐܝܬ ܚܒܪ̈ܢܐ، ܐܢܐ ܐܡܪܝ ܬܠܝܦܘܢ ܦܬܝܚܐ ܝܢܐ، ܟܡ ܣܝܬܘܢ ܩܪܝܬܘܢ ܠܢ، ܐܢ ܒܣܡܐ ܠܘܟܘܢ ܐܗܐ ܫܘܠܐ ܥܒܘܕܘܢ ܠܗ، ܫܪܝܟܘܢ ܓܘ ܗܡܙܡܬܐ. ܐܗܐ ܗܡܙܡܬܐ ܩܐ ܟܠܗ ܐܬܘܪ̈ܝܐ ܝܠܗ. ܠܐ ܝܠܗ ܩܐ ܚܕ ܣܗܡܐ ܕܡܢ ܐܘܡܬܐ. ܩܐ ܐܝܟܐ ܕܐܬܘܪ̈ܝܐ ܒܚܝܐ ܝܢܐ، ܓܘ ܐܘܣܬܪܠܝܐ ܟܡ ܣܝ ܚܘܪܙܐ ܚܙܝ ܠܗ ܥܠ www.pars.tv. ܘܫܪܟ ܓܠܕܘܬܐ ܕܐܚܢܢ ܚܕ box ܙܘܪܙܐ ܒܐ، ܐܗܐ box ܫܘܦ ܐܚܪܢܐ ܠܐ ܠܙܡ ܓܘ internet ܕܘܪܝܬܘܢ. ܟܠ ܚܘܪܙܐ ܐܚܪܢܐ ܙܐ ܟܠܗ ܟܡ ܣܝܬܘܢ ܕܒܩܝܬܘܢ ܠܗ، ܚܘܪܙܐ ܐܬܘܪܝܐ ܩܕ ܐܝܬܢ ܓܘ ܕܘܢܝܐ، ܐܢܝ ܙܐ ܟܠܗ ܓܘ ܕܗܝ box ܝܢܐ، ܟܡ ܣܝܬܘܢ ܐܢܝ ܙܐ ܚܙܝܬܘܢ ܠܗ. ܐܝܢܐ ܗܓܬܐ ܕܐܕܝܘܡ ܐܢܐ ܫܘܪܝܐ ܝܘܢ، ܫܪܐ ܬܦ ܫܪܢ ܣܒܒ ܬܡܐ ܐܚܢܢ ܚܝܫܐ ܓܘ ܚܕ ܒܝܬܐ ܐܬܘܪܝܐ. ܬܡܐ ܬܢܘܝܐ ܝܘܚ ܩܕ ساعة، دقيقة، ܒܝܕ ܡܠܬ ܐܚܪܢܐ ܦܝܫܬܐ ܝܠܗ ܦܘܠܛܐ. ܐܢܐ ܒܥܝܢ ܩܕ ܐܢ ܦܪܨܘܦܐ ܕܝܢܐ ܚܘܪܙܐ ܓܫܘܩܐ ܐܕܝܐ، ܩܕ ܐܡܝܪܢ ܐܘܕܝ ܒܬ ܡܚܙܢ ܩܬܘܟܘܢ، ܒܬ ܡܚܙܢ ܠܘܟܘܢ ܚܕ 2 دقيقة ܦܪܓܝ ܠܗ ܚܕ ܚܘܪܙܐ ܝܠܗ، ܩܕ ܡܚܙܘܝܐ ܝܠܗ ܕܐܟܝ ساعة ܘܡܢܕܝܢ̈ܐ ܐܚܪ̈ܢܐ ܒܝܕ ܒܒܠܝ̈ܐ ܐܬܘܪ̈ܝܐ ܦܝܫܬܐ ܝܢܐ ܡܘܬܒܐ. ܗܠܒܬ ܐܚܢܢ ܬܡܐ ܒܝܕ ܒܒܠܝ̈ܐ ܒܝܕ ܐܬܘܪ̈ܝܐ ܗܡܙܘܡܐ. ܐܬܘܪ̈ܝܐ ܐܢ capital ܓܘ ܒܒܠ ܝܗܘܐ، ܝܥܢܝ ܒܒܠܢܝ̈ܐ ܒܩܪܝܐ ܝܗܘܐ، ܐܢ ܢܝܢܘܐ ܝܗܘܐ ܐܬܘܪ̈ܝܐ ܓܢܗ ܒܩܪܝܐ ܝܗܘܐ. ܐܪܒܥܐ ܕܐܢܝ dynasty ܬܡܐ ܗܘܝܢܐ، Sumerian، Akkadian، Assyrian، ܡܢ Babylonian. ܐܢܐ ܐܪܒܥܐ ܗܪ ܓܘ ܕܗܝ territory، ܒܝܬ ܢܗܪܝܢ ܗܘܝܢܐ، ܬܡܐ ܚܘܟܡܐ ܝܢܐ. ܐܢܐ ܚܘܪܙܐ ܩܬܘܟܘܢ، DVD، tape ܩܬܘܟܘܢ ܒܬ ܡܬܢ، ܚܙܝܡܘܢ ܠܗ، ܒܬܪ ܕܐܗܐ ܡܢܕܪܫ ܒܕܪܫܐ ܣܒܒ ܐܢܐ ܩܕ ܐܢ ܦܪܨܘܦܐ ܕܝܗܘܐ ܬܡܠ ܩܕ ܬܢܘܝܐ ساعة، دقيقة ܦܝܫܬܐ ܝܠܗ ܫܘܬܐܣܬܐ ܒܚܕ ܐܘܡܬܐ ܐܚܪܬܐ، ܒܥܝܢ ܩܬܘܟܘܢ ܡܚܙܢ ܠܗ، ܐܚܢܢ ܟܠ ܡܢܕܝ ܫܘܬܐܣܐ ܐܕܝܘܡ ܝܘܡܐ، ܣܒܒ ܠܐ ܡܪܐ ܦܝܫܐ ܝܘܚ، ܟܠ ܚܕ ܒܥܝܐ ܝܠܗ، ܗܘ ܡܢܕܝ ܕܐܚܢܢ ܦܘܠܛܐ ܝܘܚ، ܡܘܬܒܐ ܝܘܚ ܫܘܬܐܣܐ ܡܢܕܝܢ، ܫܘܬܐܣܐ ܡܢܕܝܢ ܗܘܝܬܐ ܝܠܗ، ܩܐ ܓܢܗ ܫܩܠ. ܚܕܟܡܐ ܐܢܫ̈ܐ ܗܕܐ ܒܥܝ ܗܘܐ tires، ܬܘܦܐ ܙܐ ܒܫܡܐ ܕܓܢܗ ܡܬܝ ܗܘܐ ܠܗ. ܐܚܪܢܐ ܝܠܗ ܪܒܐ ܐܚܪܢܐ ܡܣܚܪܬܐ ܝܠܗ. ܐܝܢܐ ܟܘܢ ܣܦܪ، would you please put that first DVD for me, please? ܐܕܝܐ ܥܠ ܕܐܗܐ ܓܫܩܘܢ، ܒܬܪ ܦܪܩ ܠܗ، ܗܡܙܡܚ ܚܕܟܡܐ دقيقة، ܟܡ ܣܝܬܘܢ ܩܬܢ ܩܪܝܬܘܢ. ܢܐ، ܐܘܢ ܝܟܝܐ، the other one. Miles south of Baghdad in Iraq. The city had an illustrious history. The capital of the Babylonian Empire and the largest city on earth, with a population of nearly 200,000 people. Babylon was a place of great wealth, architectural splendor, and innovative scientific inquiry. Babylonian astronomers kept precise lists of eclipses, equinoxes, and solstices from 747 BC. They were driven by a compulsion to understand portents and omens and assuage their gods. And it was gradually, through very long periods of observing the skies, that scholars noticed that these events were not random at all and were not just the whims of the gods, but were very sophisticated mathematical patterns, often very complex and often very long in duration. The Babylonians were brilliant mathematicians. They were the first to use angles, degrees, fractions, and equations. They didn't count in our decimal system using 10 as a base, but used 60 instead. The 60 base system gave the Babylonians 60 seconds in a minute, 60 minutes in an hour, 360 days in a year, and 360 degrees in a circle. 60 is a more versatile number than 10 to base a numeric system on, as it is divisible by 2 and 5, but also by 3. It's more flexible for complex astronomical calculations. The Babylonian numerical system also created the 12 signs of the zodiac. The Babylonian zodiac was one of mankind's first attempts to find order and meaning in our apparently incomprehensible world. And we still have that sense now that everyone knows their star sign, and we pretend we don't believe it, but we all read our horoscopes sneakily anyway. And every time we read the horoscope, we're doing something Babylonian. Every time we look at our watches, we're doing something Babylonian. Every time we measure an angle, we're doing something Babylonian. There are some very fundamental everyday practices that we all do, which we owe to ancient Middle Eastern civilizations that we ܚܘܒ، ܐܬܘܪ̈ܝܐ ܡܘܚܒ̈ܐ، ܚܙܐ ܠܘܟܘܢ، ܐܝ ܝܠܗ ܚܕܐ ܣܗܕܘܬܐ ܩܕ ܠܐ ܝܘܚ ܐܚܢܢ ܓܢܢ ܡܢ ܓܢܢ ܬܢܘܝܐ. ܡܢܝ ܬܢܘܝܐ ܝܢܐ؟ ܬܒܝܠ ܬܢܘܝܐ، ܕܘܢܝܐ ܬܢܘܝܐ ܩܕ ܐܬܘܪ̈ܝܐ ܘܒܒܠܝ̈ܐ ܡܘܕܝ ܡܢܕܝܢ̈ܐ ܥܒܝܕܐ ܝܢܐ. ܐܗܐ ܗܡܙܡܬܐ ܫܡܝܥܐ ܠܘܟܘܢ، ܡܝܩܪܐ ܢܘܪܝܟ، ܬܡܠ ܚܙܐ ܠܘܟܘܢ ܩܬܢ ܬܢܘܝ ܗܘܐ ܩܕ 360 ܝܘܡܢ̈ܐ ܓܘ ܫܢܬܐ ܚܕ ܐܘܡܬܐ ܐܚܪܬܐ ܥܒܝܕܐ، ܐܝܢܐ ܚܙܐ ܠܘܟܘܢ ܐܕܝܘܡ ܡܐ ܥܒܝܕܐ. ܕܘܙ ܝܠܗ. ܬܢܘܝ ܗܘܐ ܩܕ ܣܥܬ ܚܕ ܐܢܫܐ ܐܚܪܢܐ ܦܘܠܛܐ ܝܢܐ، ܐܕܝܐ ܒܚܙܝܐ ܝܬܘܢ ܣܥܬ ܡܐ ܦܘܠܛܐ ܝܠܗ. ܕܘܙ ܝܠܗ. ܕܐܟܝ ܒܠܝܘܢ ܝܢܐ. ܩܡܘܕܝ؟ ܐܢ ܫܘܠܢ̈ܐ ܐܝܬܢ، ܓܘ ܟܠ ܕܘܟܬܐ information ܐܝܬܢ، ܠܐ ܝܘܚ ܡܚܙܘܝܐ، ܠܐ ܝܘܚ ܒܪܚܫܐ ܒܬܪܗ، ܠܐ ܝܘܚ ܒܩܪܝܐ. ܚܕ ܐܢܫܐ ܚܕ ܡܢܕܝ ܩܕ ܬܢܘܝ ܣܒܒ ܠܐ ܝܘܚ ܒܝܕܥܝܐ، ܠܐ ܝܘܚ ܡܢ ܓܢܢ ܠܐ ܝܘܚ ܕܦܥܐ ܒܬܪܗ. ܘܡܢܕܝ ܫܟ ܠܐ ܗܘܝ ܠܘܟܘܢ ܓܘܗ، ܡܪܕܘܬܐ ܡܢ ܐܬܘܪ ܫܘܪܝܬܐ ܝܠܗ، ܒܚܙܝܐ ܝܬܘܢ ܠܐ ܝܠܗ ܐܚܟܝ ܣܥܬ، ܠܐ ܝܠܗ ܐܚܟܝ ܝܘܡܢ̈ܐ، ܪܒܐ ܡܢܕܝܢ̈ܐ ܐܚܪ̈ܢܐ. ܦܠܝܛܐ، ܫܒܒ ܦܠܝܛܐ ܐܬܘܪܝܐ. ܗܝ، ܗܝ، ܐܝܬܪ، ܐܗܐ ܗܝܦ ܠܗ ܐܚܢܢ ܐܬܘܪ̈ܝܐ ܬܠܩܚ ܠܗ ܐܗܐ ܡܪܕܘܬܐ، ܐܗܐ civilization، ܒܘܬ ܕܐܗܐ ܓܪܓ ܩܫܝܐ ܦܠܚܚ ܠܗ، ܚܡܚ ܠܗ ܩܐ ܓܢܢ، ܘܝܗܒܚ ܠܗ ܩܐ ܢܘܓܢ، ܘܗܪ ܗܕܐ ܐܙܠܚ ܩܕܡܝܐ. ܐܬܘܪ̈ܝܐ ܡܘܚܒ̈ܐ، ܐܢܐ ܬܠܝܦܘܢ ܐܕܝܐ ܒܬ ܦܬܚܢ ܥܠ ܕܐܗܐ ܗܓܬ، ܥܠ ܕܐܗܐ ܩܨܬ ܐܚܟܝ. ܩܕ ܝܠܗ ܗܡܙܘܡܐ ܒܘܬ ܐܬܘܪ̈ܝܐ ܒܒܠܢܝ̈ܐ ܡܘ ܥܒܝܕܐ ܝܢܐ. ܩܕ ܡܠܬܐ ܐܚܪܢܐ ܓܢ، ܐܢ ܐܚܬܘܢ ܚܕ ܒܘܫ ܙܘܕܐ ܡܛܥܢܘܬܐ ܐܝܬܠܘܟܘܢ، ܡܢܕܝܢ̈ܐ ܐܚܪ̈ܢܐ ܒܝܕܥܝܐ ܝܬܘܢ، ܬܝܡܘܢ ܐܕܝܐ ܥܠ ܬܠܝܦܘܢ، ܗܡܙܡܘܢ ܩܕ ܠܐ ܐܚܢܢ ܒܬ ܐܙܠܚ ܥܠ ܕܗܝ ܗܓܬ ܐܚܪܬܐ، ܩܕ ܝܘ ܒܘܫ ܙܘܕܐ ܗܡܙܡܚ ܩܕ ܐܚܢܢ ܥܕܢܐ ܐܬܪ̈ܘܬܐ ܦܝܫܚ، ܝܢ ܠܐ ܦܝܫܚ. ܚܕܟܡܐ ܕܩܝܩ̈ܐ ܬܠܝܦܘܢ ܒܫܒܩܚ ܦܬܝܚܐ ܩܕ ܝܘܟܘܢ ܩܕ ܬܠܝܦܘܢ ܥܒܕܝܬܘܢ، ܩܠܐ ܚܠܝ ܕܝܘܟܘܢ ܫܡܥܚ ܠܗ، ܚܙܚ ܡܘ ܬܢܘܝܐ ܝܬܘܢ، ܬܚܡܢܬܐ ܕܝܘܟܘܢ ܡܘ ܝܠܗ. ܕܐܟܝ ܟܐ ܡܨܚ ܡܢ ܓܢܢ، ܡܢ ܗܩܘܝܬܐ ܕܓܢܢ ܟܠܚ ܕܪܩܘܒܠ ܕܐܢܫ̈ܐ ܢܘܟܪ̈ܝܐ، ܡܕܥܝܚ ܩܬܗ ܒܡܘܕܝ ܦܪܣܠܐ. ܐܗܐ ܦܪܣܠܐ ܡܘ ܝܠܗ؟ ܐܗܐ ܦܪܣ ܚܙܘܐ ܝܠܗ. ܦܪܣ ܚܙܘܐ ܐܚܪܢܐ ܕܐܬܘܪ̈ܝܐ ܩܕ ܝܢܐ، ܟܐ ܒܘܫ ܙܘܕܐ ܒܠܫܢܐ English، ܡܐ ܡܨܚ ܚܘܪܙܐ ܡܬܚ، ܡܨܚ ܒܠܫܢܐ English ܩܐ ܐܢܫ̈ܐ ܡܡܛܝܚ، ܓܘ internet ܓܪܓ ܒܘܫ ܙܘܕܐ ܥܒܘܕܐ ܗܘܚ، ܓܘ Facebook ܐܢ ܡܢܕܝܢ̈ܐ ܓܪܓ ܡܬܚ ܠܗܘܢ. ܩܡܘ؟ ܩܕ ܢܘܟܪ̈ܝܐ ܐܗܐ ܚܙܝ ܠܗ ܫܡܢ ܠܐ ܬܠܩ ܠܗ. ܫܡܢ ܓܪܘܒ ܢܘ ܬܠܩܝ ܠܗ. ܪܒܐ ܐܘܡܘܬ̈ܐ ܐܝܬܢ ܩܕ ܠܐ ܝܢܐ ܗܘܝܐ ܐܚܢܢ ܬܡܐ، ܩܘܪܕܝܐ ܚܕ ܡܢܝ ܝܠܗ، ܗܘܝܕܝܐ ܚܕ ܡܢܝ ܝܠܗ، ܐܢܓܠܣܢܝܐ ܡܢ ܩܕܡܬܐ ܩܕ ܝܢ ܒܫܘܝܬܐ ܥܒܝܕܐ ܝܠܗ، ܬܘܪܟܝܐ ܙܐ ܗܕܟܐ. So ܐܚܢܢ ܓܪܓ ܚܙܚ ܩܐ ܓܢܢ ܝܘܬܪܢܐ ܕܝܢ ܐܝܟܐ ܝܠܗ، ܕܐܟܝ ܓܢܢ ܚܡܚ ܠܗ، ܕܐܟܝ ܫܡܢ ܚܡܚ ܠܗ. ܒܣܦܪܐ ܡܢܘܟܘܢ ܫܡܥܢ، ܡܝܩܪܐ ܢܘܪܝܟ ܐܢܬ ܡܘ ܒܚܫܒܐ، ܡܘܕܝ ܒܘܫ ܚܝܠܢܬܐ ܝܠܗ ܡܨܚ ܗܩܘܝܬܐ ܕܓܢܢ ܫܩܠܚ ܠܗ؟ ܓܪܓ ܟܠܚ ܠܗ، ܐܩܠܐ ܗܩܘܝܬܢ ܠܐ ܡܬܝ. ܗܩܘܝܬܢ ܓܪܓ ܢܛܪܚ ܠܗ ܘܓܪܓ ܐܠܗ ܦܠܚܚ ܘܡܕܥܝܚ ܩܐ ܐܬܪ̈ܘܬܐ ܐܚܪ̈ܢܐ ܘܚܘܟܡ̈ܐ ܐܚܪ̈ܢܐ ܩܕ ܐܗܐ ܗܩܘܝܬܐ ܕܝܢ ܝܠܗ ܘܐܚܢܢ ܒܢܛܪܐ ܝܘܚ، ܗܩܘܝܬܐ ܠܝܬ ܠܗܘܢ ܚܕ ܐܬܪܐ ܐܚܪܢܐ ܫܩܠ ܒܫܡܐ ܕܓܢܗ، ܘܟܐ ܡܨܚ ܡܙܒܛܚ ܠܗ ܩܕ ܐܗܐ ܚܠܛܐ ܝܠܗ، ܘܗܪ ܒܕܐܗܐ ܦܣܬܐ ܓܪܓ ܐܙܠܚ ܩܕܡܝܐ. ܐܢܐ ܒܚܫܒܢ ܚܕ ܡܢܕܝ ܒܘܫ ܡܣܚܪܐ ܐܗܐ ܝܠܗ، ܩܕ ܟܪܣܛܝܢܘܬܐ ܥܕܢܐ ܕܡܫܝܚܐ ܐܬܘܪ̈ܝܐ ܩܘܒܠ ܠܗܘܢ. ܡܠܟܐ ܐܒܓܪ ܩܕ ܓܪܒܬ ܗܘܐ ܠܗ، ܒܢܝܡܝܢ ܫܕܘܪܐ ܠܗ ܩܐ ܚܙܝܬܐ ܕܡܫܝܚܐ، ܕܡܟܪܘܙܐ ܝܠܗ، ܗܘ ܐܝ ܪܘܒܐ ܕܓܢܗ ܒܝܗܒܐ ܩܬܗ ܒܐܡܪܐ ܐܢ ܐܝܬܠܗ ܗܡܢܬܐ ܒܬ ܒܣܡ ܠܝ. ܗܝ ܥܕܢܬܐ ܫܡܐ ܕܐܬܪܐ ܝܗܘܐ ܐܣܪܘܢܐ. ܐܬܪܐ ܕܐܣܪܘܢܐ ܩܕ ܝܗܘܐ، ܚܢܐ ܐܬܘܪ ܢܦܝܠܬܐ ܝܗܘܐ، ܫܢܬܐ ܕ43 ܫܢ̈ܐ، 34 ܫܢ̈ܐ ܡܫܝܚܐ، ܩܕ ܫܢܬܐ ܕ45 ܐܬܘܪ ܡܢ ܚܕܐ ܐܘܡܬܐ ܗܘܐ ܠܗ ܟܪܣܛܝܢܬܐ، ܩܘܒܠ ܠܗ ܡܫܝܚܝܘܬܐ. ܐܝܢܐ ܐܕܝܘܡ ܓܘ ܝܘܡܐ ܡܐ ܐܡܪܢ ܡܫܝܚܐ، ܡܐ ܐܡܪܢ ܟܪܣܛܝܢܐ ܝܢܐ ܩܕܡܬܐ، ܟܪܣܛܝܢܐ ܩܕܡܝܐ، ܬܢܘܝ ܐܪܡܢܝܐ. ܚܕܐ ܒܟܬܐ ܐܪܡܢܝܬܐ ܗܘܝܬܐ ܝܠܗ ܟܪܣܛܝܢܬܐ، ܐܝܢܐ ܟܡܐ ܫܢ̈ܐ ܡܢ ܒܬܪ ܗܕܟ، ܪ̈ܗܘܡܝܐ 394 ܫܢ̈ܐ ܡܢ ܒܬܪ ܡܫܝܚܐ، 394 ܫܢ̈ܐ ܡܢ ܒܬܪ ܒܝܬ ܡܫܝܚܐ، Roman ܫܘܬܐܣ ܠܗ ܟܬܘܠܝܟܘܬܐ ܦܝܫ ܠܗ ܒܪܝܬܐ. ܐܗܐ ܩܐ ܓܢܘܟܘܢ ܡܬܡ ܠܗ ܓܘ ܬܚܡܢܬܘܟܘܢ، ܗܐ؟ ܓܘ ܢܩܫܬܐ، ܩܢܫܬܐ ܒܢܬܝܬܘܟܘܢ. ܩܕ ܐܬܘܪ̈ܝܐ ܝܗܘܐ ܐܘܡܬܐ ܩܕܡܝܬܐ ܩܕ ܟܪܣܛܝܢܘܬܐ ܩܘܒܠ ܠܗܘܢ، Roman Catholic 394 ܫܢ̈ܐ ܡܢ ܒܬܪ ܡܫܝܚܐ ܗܘܐ ܠܗܘܢ ܟܪܣܛܝܢ̈ܐ. ܐܕܝܘܡ ܐܚܢܢ ܡܢ ܟܠܗ ܒܘܫ ܒܪܝܐ ܦܝܫܐ ܝܘܚ. ܐܦܢ ܚܘܒ ܬܘܕܝܬܐ ܒܘܬ ܡܫܝܚܐ ܗܡܘܢܐ ܕܪܒܐ ܨܦܝܝ ܝܠܗ. ܗܠܐ ܒܝܕܘܡ ܐܘܪܚܐ ܨܠܘܝܐ، ܐܝܕܐ ܟܦܠܐ، ܐܝܕܐ ܪܣܬܐ ܒܪܫܐ، ܬܦܠܐ ܝܠܗ ܒܕܐ، ܫܡܐ ܝܠܗ ܫܡܐ ܕܡܫܝܚܝܘܬܐ، Christianity. ܐܝܢܐ ܐܕܝܐ ܢܒܝܬܐ ܝܠܗ. ܕܐܟܝ ܡܢ ܫܩܝܠܘܢ ܐܕܝܘܡ ܝܘܡܐ ܒܥܝܬܘܢ ܚܙܝܬܘܢ، ܒܩܘܪܬܘܢ، ܐܠܒܬ ܬܢܝ ܐܪܡܢܝܐ ܐܢ ܐܢܫ̈ܐ ܟܪܣܛܝܢ̈ܐ ܩܕܡܝ̈ܐ ܝܢܐ. ܐܢܝ ܟܠܗ ܫܡܐ ܕܡܠܟܐ ܐܒܓܪ ܥܒܝܕ ܐܒܩܪ ܓܘ ܚܕܟܡܐ ܟܬܒ̈ܐ. ܩܕ ܝܠܗ ܐܪܡܢܝܐ. ܡܠܟܐ ܕܐܬܘܪ̈ܝܐ ܓܘ ܕܗܝ ܙܡܢ 45 ܥܕܢܐ ܕܡܫܝܚܐ، ܐܚܢܢ ܒܝܚ ܟܪܣܛܝܢ̈ܐ. ܐܗܐ ܚܕ ܣܗܡܐ ܕܚܘܪܙܐ ܝܠܗ. ܟܡܐ ܣܬ ܗܓܝܬ ܒܘܬ ܚܘܪܙܐ ܬܪܝ، ܣܗܡܐ ܬܪܝ ܡܘ ܝܢ ܩܕ ܗܘ video ܐܚܪܢܐ ܡܬܢ؟ ܚܘܪܙܐ ܕܬܪܝ ܗܪ ܐܝ ܩܨܬ ܝܗܘܐ ܩܕ ܚܕ ܬܪܝ ܫܒ̈ܬܐ ܡܢ ܩܕܡ ܐܕܝܐ ܐܠܗ ܗܡܙܡ ܠܢ. ܒܝܕܥܝܬܘܢ ܡܝܩܪܐ ܓܘܪܓ، ܐܚܢܢ ܐܕܝܐ ܪܒܐ ܪܗܬ ܒܚܝܐ ܝܘܚ، ܥܕܢܐ ܕܗܘܐ ܩܝܪܐ ܝܠܗ، ܐܚܢܢ ܐܝܬܠܢ ܒܘܚܪܝ ܓܢܢ ܡܫܚܘܢܚ، ܥܕܢܐ ܝܠܗ ܗܘܐ ܫܚܝܢܐ air condition ܐܝܬܠܢ، ܐܟܠܬܐ grocery ܪܒܐ ܩܘܪܒܢ ܝܠܗ. ܐܝܢܐ ܐܚܘܠܬܐ ܕܐܕܝܐ، ܟܕ ܒܚܙܝܐ ܝܘܚ ܐܘܡܬܢ ܓܘ ܡܘܕܝ ܐܚܘܠܬܐ ܝܠܗ، ܡܛܪܐ ܒܐܬܝܐ ܝܠܗ، ܩܝܪܬܐ ܒܐܬܝܐ ܝܠܗ، ܠܝܬܠܗܘܢ ܩܐ ܓܢܝܗܝ ܡܫܚܢܝ، ܠܝܬܠܗܘܢ ܩܐ ܓܢܝܗܝ ܡܟܣܝ. ܐܚܢܢ ܓܪܓ ܚܕ ܟܪܐ ܥܒܕܚ ܩܬܝܗܝ. ܐܗܐ ܟܪܐ ܙܐ ܐܝܬܠܢ ܛܥܢܬܐ ܕܡܢܬܐ ܡܢ ܐܬܘܪ̈ܝܐ ܪܒܐ ܕܘܟܢ̈ܐ ܝܢܐ، ܐܝܢܐ ܝܪܐ ܒܣ ܝܠܗ ܝܐ ܠܐ ܝܠܗ. ܒܘܬ ܕܐܗܐ ܐܢܐ ܒܚܫܒܢ ܓܪܓ ܐܗܐ ܒܘܩܪܐ ܕܡܓܕ ܐܝ ܣܦܪ ܫܘܪܐ ܠܢ، ܓܪܓ ܦܐܫ ܦܘܫܩܐ ܒܥܠܝܡ̈ܐ ܕܐܬܘܪ̈ܝܐ ܕܓܢܢ، ܩܕ ܐܢܐ ܐܝܬܠܝ ܗܝܒܝ ܩܕ ܐܚܬܘܟܘܢ ܒSkype ܡܢ interview ܥܒܕܝܬܘܢ، ܬܚܡܢܬܐ ܛܠܒܝܬܘܢ ܠܗ، ܝܪܐ ܒܚܝܪܐ ܕܐܗܐ ܐܘܡܬܐ ܝܠܗ ܩܕ ܦܝܫܝ ܬܡܐ، ܝܢ ܦܠܛܝ ܡܢ ܬܡܐ. ܐܢ ܦܠܝܛ ܠܗܘܢ ܬܡܐ، ܝܪܐ ܒܐܝܬܘܬܢ ܬܠܘܩܐ ܝܘܚ، ܝܢ ܟܐ ܡܨܚ ܚܕ ܫܘܠܐ ܥܒܕܚ، ܐܝܬܘܬܢ ܠܐ ܬܠܩܚ ܗܠ ܥܕܢܐ ܡܛܝܐ ܡܨܚ ܕܥܪܚ ܬܡܐ. ܐܗܐ ܚܕ ܓܘܘܒ ܝܠܗ، ܒܘܩܪܐ ܝܠܗ، ܐܢܐ ܗܡܘܢܐ ܝܘܢ ܩܘܕܡܐ ܚܕ ܩܝܘܡܐ ܕܐܘܡܬܐ ܕܝܢ، ܬܚܡܢܬܗ ܐܗܐ ܗܘܐ ܩܕ ܦܝܫܬܐ ܕܝܢ ܬܡܐ ܪܒܐ ܒܘܫ ܐܢܢܩܝܬܐ ܝܠܗ. ܐܝܢܐ ܡܢܕܪܫ ܬܚܡܢܝܬ̈ܐ ܐܚܪ̈ܢܐ ܐܢܐ ܒܫܡܥܐ ܝܘܢ ܩܕ ܥܓܘܙܐ ܝܢܐ ܬܡܐ، ܐܚܘܠܬܝܗܝ ܟܬܘܢ ܝܢܐ، ܠܐ ܝܠܗ ܩܬܝܗܝ ܒܣ ܡܡܠܝܢܬܐ ܩܕ ܬܢܝ ܐܚܢܢ ܐܬܘܪ̈ܝܐ ܝܘܚ. ܐܢܝ ܒܥܝܢܐ ܝܠܕܝܗܝ ܢܘܓܝܗܝ ܦܪܬܟܝ ܠܗܘܢ ܡܢ ܕܐܢܝ ܐܚܘܠܬ̈ܐ ܟܬܘܢ، ܒܥܝܢܐ ܩܐ ܓܢܝܗܝ ܚܕ ܚܘܝܕܐ، ܚܕ ܚܝܘܬܐ ܒܪܝ. ܐܢܝ ܦܠܝܚܐ ܝܢܐ، ܩܢܝܐ ܝܢܐ، ܩܐ ܓܢܝܗܝ ܚܕ ܒܝܬܐ ܙܘܪܙܐ ܝܢܐ، ܩܐ ܓܢܝܗܝ ܚܕ business ܙܘܪܙܐ، ܐܕܝܐ ܠܝܬ ܠܗܘܢ. ܐܝܬܪ ܡܓܕ ܓܪܓ ܐܢܫܐ ܬܚܡܢ ܐܝܟܐ ܒܟܠܝܐ ܝܠܗ، ܡܘܕܝ ܨܦܝܝ ܝܠܗ ܩܐ ܐܘܡܬܗ، ܗܕܐ ܥܒܕ. ܐܬܘܪ̈ܝܐ ܡܘܚܒ̈ܐ، ܐܚܢܢ، ܐܢܐ ܚܕ ܝܘܕܝ ܩܬܘܟܘܢ ܒܬ ܡܬܢ، ܚܕ ܬܝܦ ܐܚܪܢܐ ܩܬܘܟܘܢ ܒܬ ܡܬܢ. ܕܐܟܝ ܐܚܢܢ ܓܘ ܦܝܦܪܓ ܕܒܪܢܫܘܬܐ ܒܚܝܐ ܝܘܚ ܬܡܐ، ܠܐ ܟܠܗ، ܒܘܫܝܘܬܐ ܕܝܢܐ radical، ܐܢܝ ܕܝܢܐ ܓܢܗ ܪܒܐ ܐܣܠܡܝ̈ܐ ܝܢܐ، ܠܐ ܝܢܐ ܒܥܝܐ ܐܚܢܢ ܗܘܚ ܬܡܐ، ܘܡܠܬ̈ܐ ܐܚܪ̈ܢܐ ܙܐ. ܐܝܢܐ ܟܠܢܐܝܬ ܟܡܐ ܡܪܐ ܩܝܡܢܕܝܢܘܣ ܝܠܗ ܦܝܫܐ ܕܝܢ ܬܡܐ، ܒܕܐܢܝ ܬܚܡܢܝܬ̈ܐ ܐܕܝܘܡ ܩܕ ܓܘ ܡܥܪܒܐ ܒܪܝܐ ܝܠܗ. ܝܥܢܝ ܓܘ ܐܘܣܬܪܠܝܐ، ܐܕܝܘܡ ܐܢܐ ܩܬܘܟܘܢ ܚܕ ܬܝܟܐ، ܚܕ ܦܝܠܡܐ ܒܬ ܡܚܙܢ، ܩܕ ܚܙܝܬܘܢ ܓܘ ܐܬܪܐ ܕܐܘܣܬܪܠܝܐ ܡܘ ܝܢܐ ܥܒܕܐ ܩܐ ܬܓܒܪܬܐ ܘܓܓܒܢܬܐ ܕܝܠܕ̈ܐ ܙܥܘܪ̈ܐ ܕ6 ܫܢ̈ܐ، ܩܕ ܐܙܠ ܓܢܗ ܩܛܠ ܠܗ، ܡܩܛܠ ܠܗ ܓܢܗ. ܗܠ ܐܢ ܒܘܬ ܓܢܝܗܝ ܠܐ ܝܢܐ ܬܚܡܘܢܐ، ܒܘܬ ܙܪܥܐ ܕܓܢܝܗܝ ܠܐ ܝܢܐ ܬܚܡܘܢܐ، ܒܚܫܒܬܘܢ ܟܡܐ ܒܘܬ ܐܘܡܬܐ ܐܬܘܪܝܬܐ ܒܬܚܡܢܝ. ܐܗܐ ܚܕ ܡܢ ܕܐܢܝ ܗܓܬ ܝܠܗ ܩܕ ܐܠܗ ܗܓܚ ܗܡܙܡܚ، ܒܬ ܗܘܝܢܐ ܩܘܪܒܐ 25 ܓܢܬ̈ܐ ܒܬ ܐܬܝ ܓܘ ܕܐܗܐ ܚܘܪܙܐ، ܟܠ ܚܕ ܬܚܡܢܬܗ ܒܬ ܡܩܪܒ ܠܗ. ܚܪܬܐ ܕܟܠܗ، ܐܢܐ ܪܒܐ ܒܚܕܢ ܦܪܣ ܚܙܘܐ ܐܚܪ̈ܢܐ ܙܐ. ܐܢ ܐܗܐ ܚܘܪܙܐ ܒܚܙܝܐ ܝܢܐ ܝܢ ܬܚܡܢܬܐ ܒܪܕܝܐ ܝܢܐ، ܐܢܝ ܙܐ ܚܕ ܚܘܪܙܐ ܫܪܝ، ܚܕ program ܫܪܝ، ܩܕ ܐܗܐ ܡܢܕܝ ܐܚܢܢ ܐܠܗ ܒܢܚ، ܒܕܝܗ ܗܡܙܡܚ. ܐܝܕܐ ܐܚܪܢܐ، ܒܥܝܬ ܗܘ ܬܝܦ ܐܚܪܢܐ ܚܙܚ ܠܗ ܡܢܕܪܫ؟ ܩܡܘ ܐܘܢ ܡܚܙܝܡܘܢ ܠܗ ܚܪܬܐ، ܐܢ ܒܥܝ ܠܗ ܡܘܫ ܪܒܐ ܒܗܓܚ ܥܠ ܕܐܗܐ ܩܨܬ. Sapir, would you please play the second one? Thank you. Might be how many lives of terror end. It can begin here at home and in the suburbs of Sydney. A 7 News investigation has uncovered a video which makes very clear the intent is to brainwash children and teach them to hate Australia. Watch as four Australian children aged 6 to 13 call for an end to our way of life. These are disturbing and shocking images, and they do raise concerns about the welfare of the four young boys who are identified in them. A group calling itself the Muslim Youth Project runs regular events for young children. In this one, held late last year, the boys rally under the banner Soldiers of Khilafah, the 6-year-old proclaiming, "You're never too young to be a soldier for Khilafah," and promise to die fighting to end democracy in Australia, replacing it with a caliphate ruled by Islamic Sharia law. They also call for American President Barack Obama to go to hell, for Syrian President Bashar al-Assad to be beheaded, and for an end to Western ideals. I think it's ugly, I think it's sickening, and I think it's absolutely disturbing. It's one thing for these peddlers of vicious hate to do that themselves, which is appalling enough, but to recruit children into such a sickening display, I think appalls all Australians of all religions, rightly. The man leading the chant is Bilal Merhi, a senior figure in the radical group Hizb ut-Tahrir. Here he is recently in Indonesia delivering a sermon to 200,000. Yes, my brothers, We will change the world to suit Islam. The Muslims living in Australia are also engaging in this struggle. This video is just the beginning. Their Facebook page proclaims democracy stands for death and slavery, and they urge Muslims to avoid non-believers at Christmas and Easter. It's prompted the Department of Family and Children's Services to take action. I've instructed my Department of Family and Community Services to work very closely with the police to get to the bottom of the facts. A key concern is these boys being radicalised to carry out violent attacks, just like the 17-year-old student Abdullah Elmir, the new poster boy for ISIS in Iraq. Well, ultimately you get the situation where you have young people cross the line and carry out violent activities, as has happened in Ottawa, as happened in Melbourne with the attack on the two police officers, as happened with Drummer Rigby in the United Kingdom. The Muslim Youth Project is planning another event this weekend. Brian Seymour, 7 News. ܚܘܒ ܐܬܘܪ̈ܝܐ ܡܘܚܒ̈ܐ، ܚܙܐ ܠܘܟܘܢ ܐܗܐ ܓܘ ܐܘܣܬܪܠܝܐ ܩܘܘܡܐ ܝܠܗ. ܠܐ ܝܠܗ ܓܘ ܥܝܪܩ، ܠܐ ܝܠܗ ܓܘ ܣܘܪܝܐ، ܠܐ ܝܠܗ ܓܘ ܗܝܟ ܐܬܪܐ ܢܘܟܪܝܐ ܡܫܠܡܢܘܬܐ. ܝܠܗ ܓܘ ܐܬܪܐ ܕܟܪܣܛܝܢ̈ܐ، ܒܘܫܝܘܬܐ ܕܐܘܣܬܪܠܝܐ ܝܠܗ ܐܬܪܐ ܟܪܣܛܝܢܐ. ܐܝܢܐ ܐܢܝ ܩܕ ܬܡܐ ܒܚܝܐ ܝܢܐ، ܝܠ̈ܐ ܙܥܘܪ̈ܐ ܡܢ 6 ܫܢ̈ܐ ܗܠ 13 ܫܢ̈ܐ، ܝܠ̈ܐ ܐܪܒܥܐ ܝܠ̈ܐ ܙܥܘܪ̈ܐ ܬܡܐ ܗܘܘ، ܩܕ ܐܢܝ ܕܐܟܝ ܒܥܝ ܗܓܓܝ ܡܠܦܝ ܠܗܘܢ، ܬܚܡܢܬܐ ܫܚܠܦܝ ܠܗ ܩܕ ܐܡܨܝ ܐܙܠܝ ܓܢܝܗܝ ܙܐ ܡܩܛܠܝ ܠܗ، ܩܐ ܐܘܪܚܐ ܕܐܢܝ ܥܠܘܗ ܗܡܘܢܐ ܝܢܐ. ܗܠܒܬ ܐܝ ܝܠܗ ܚܕ ܣܗܡܐ ܡܢ ܕܐܗܐ ܬܘܕܝܬܐ. ܐܚܢܢ ܓܘ ܐܝܪܢ ܒܚܝܐ، ܓܘ ܐܬܪ̈ܘܬܐ ܐܚܪ̈ܢܐ ܙܐ ܒܚܝܐ ܝܢܐ ܡܫܠܡܢܘܬܐ، ܐܝܬ ܚܕܪ̈ܘܢܐ ܕܝܢ، ܠܐ ܚܕ ܕܘܣܬ ܕܝܢ ܪܒܐ ܐܝܬܠܢ. ܠܐ ܝܢܐ ܒܝܕ ܬܚܡܢܬܐ، ܐܝܢܐ ܟܠܢܐܝܬ ܐܚܢܢ، ܐܝܟܐ ܕܐܚܢܢ ܒܚܝܐ، ܩܐ ܕܝܢ ܟܬܘܢܝܬܐ ܪܒܐ ܐܝܬܢ، ܩܡܘ ܐܚܢܢ ܓܘ ܩܘܒܘܚܬܐ ܕܬܡܐ ܒܚܝܐ، ܓܘ ܕܗܝ ܩܘܒܘܚܬܐ ܝܘܚ. ܩܕ ܗܪ ܐܕܝܐ ܙܐ ܐܚܢܢ ܡܢܘܟܘܢ ܗܡܙܘܡܐ ܝܘܚ، ܬܡܐ ܩܐ ܥܒܝܕܐ ܒܩܛܠܐ ܝܢܐ، ܚܕ ܣܘܢܝ ܝܠܗ، ܚܕ ܫܝܥܝ ܝܠܗ، ܒܩܛܠܐ ܩܐ ܥܒܝܕܐ ܝܢܐ. ܩܐ ܒܘܬ ܕܐܗܐ ܐܢ ܐܚܢܢ ܗܓܬ ܡܘ ܝܗܘܐ، ܒܕܪܫܐ ܥܠ ܕܝܗ، ܐܝܢܐ ܥܠܬܐ ܕܝܗ، ܐܢܝ ܝܢܐ ܣܒܒ̈ܐ ܕܐܗܐ ܕܪܫܬܐ ܕܐܕܝܘܡ ܩܕ ܐܚܢܢ ܡܢܘܟܘܢ ܒܕܪܫܐ ܝܘܚ. ܝܘܚ ܗܡ ܕܘܙܘܬܐ ܐܗܐ ܐܝܬ ܠܗ ܚܕ ܥܠܬܐ. ܚܙܝ، ܐܗܐ ܫܘܠܐ ܕܒܚܙܝܐ ܝܬܘܢ، ܚܕ ܗܝܒܢ ܩܐ ܙܝܘ ܠܐ ܥܒܕ ܠܗ، ܐܝܬ ܐܢܫܐ ܥܒܕ ܠܗ، ܣܢ ܐܗܐ ܥܠ ܬܚܡܢܬܐ ܩܘܪܒܐ ܠܐ ܝܠܗ. ܐܝܢܐ ܐܝܬ ܠܗ ܚܕ ܥܠܬܐ، ܐܢܐ ܬܚܡܘܢܐ ܝܘܢ، ܚܨܐ ܠܐ ܝܘܢ ܚܡܘܝܐ، ܐܝܢܐ ܚܕ ܦܠܛܐ ܒܫܩܠܢ. ܚܙܝܡܘܢ ܡܢ ܫܢܬܐ ܕ1948 ܗܠ 2010. ܪܒܐ ܕܪܩܘܒܠܝܬ̈ܐ ܚܝܫܐ ܝܢܐ ܓܘ United Nations، ܕܪܩܘܒܠ ܕܝܣܪܝܠ. ܐܚܢܢ ܒܝܕܥܝܐ ܝܘܚ، ܕܘܢܝܐ ܒܝܕܥܝܐ ܝܠܗ ܝܣܪܝܠ ܡܘ ܝܠܗ ܥܒܝܕܬܐ ܩܐ ܦܠܣܛܝܢܝ̈ܐ ܘܟܡܐ ܓܘ ܚܝܘܬܐ ܟܬܘ ܡܘܥܒܪܘܢܐ. 79 ܓܗ̈ܐ ܕܪܩܘܒܠ ܕܝܣܪܝܠ، ܐܬܪ̈ܘܬܐ ܦܪ̈ܝܫܐ ܘܦܠܣܛܝܢܝ̈ܐ، ܐܝܢܐ ܝܘܪܘܦ ܘܐܡܪܝܟܐ veto ܥܒܝܕܬܐ ܠܗ. ܐܝܬܪ ܐܗܐ ܩܐ ܕܐܢܝ ܡܘܟܪܒܬܐ ܝܠܗ. ܓܪܓ ܗܩܘܝܬ̈ܐ ܒܝܢܐ ܢܛܪܝ ܠܗܘܢ، ܠܐ ܝܢܐ ܒܫܘܪܐ ܣܒܒ ܚܝܠܢܐ ܠܝܬ ܠܗܘܢ، ܒܣ ܝܘܠܦܢܐ ܠܝܬ ܠܗܘܢ، ܒܪܝܐ ܝܢܐ ܓܘ ܚܝܘܬܐ ܐܕܝܐ ܒܟܠ ܡܢܕܝ. ܐܝܬܪ ܐܢܐ ܒܚܫܒܢ ܒܕܐܗܐ ܦܨܠܐ ܒܝܢܐ ܗܩܘܝܬܐ ܩܢܝ ܠܗ ܩܕ ܪܒܐ ܨܘܢܬܐ ܝܠܗ، ܪܒܐ ܡܟܦܢܬܐ ܝܠܗ، ܕܢܫܝܬܐ ܠܐ ܝܠܗ، ܘܒܚܙܝܐ ܝܬܘܢ ܡܘ ܝܠܗ ܒܐܬܝܐ ܩܐ ܟܠ ܟܪ̈ܣܛܝܢܐ، ܩܐ ܕܐܢܝ ܬܦܘܬ ܠܝܬ ܠܗ ܐܚܢܢ ܐܬܘܪ̈ܝܐ ܝܘܚ، ܝܢ ܐܚܢܢ ܐܚܟܝ ܟܪ̈ܣܛܝܢܐ ܝܘܚ ܒܣ ܝܠܗ، ܣܒܒ ܝܘܪܘܦ ܘܐܡܪܝܟܐ ܘܐܬܪ̈ܘܬܐ ܟܪ̈ܣܛܝܢܐ ܐܚܪ̈ܢܐ ܙܐ ܗܩܘܝܬܐ ܕܝܣܪܝܠ ܚܘܡܝܢ. ܐܢܐ ܠܐ ܝܘܢ ܒܥܝܐ ܚܨܐ ܕܝܣܪܝܠ ܝܢ ܕܪܩܘܒܠ ܕܝܣܪܝܠ ܗܡܙܡܢ، ܐܝܢܐ ܒܥܝܢ ܚܙܢ ܐܗܘܠܬܐ ܩܕ ܐܢܝ ܟܪܝܒܐ ܝܢܐ. ܐܗܐ ܟܪܒܐ ܒܕܐܗܐ ܦܨܠܐ ܦܠܛܘܢܐ ܠܐ ܝܠܗ ܕܘܙ، ܟܐ ܡܨܝ ܒܘܫ ܨܠܝ ܠܗ ܬܚܡܢܝ، ܐܗܐ ܗܩܘܝܬܐ ܫܩܠܝ ܠܗ، ܐܝܢܐ ܒܫܡܢ ܩܕ ܗܕܟܐ ܝܘܡܢ̈ܐ ܒܚܙܝܐ ܝܘܚ. ܐܝܢܐ ܐܬܐ ܐܕܝܘܡ ܝܘܡܐ ܩܕ ܓܘ ܥܝܪܩ ܚܕ ܝܠܐ ܫܘܕܪܢܐ ܝܢ ܓܘ ܣܘܪܝܐ ܝܢ ܓܘ ܐܦܓܢܣܬܢ، ܡܬܒܝܢܐ ܒܘܡܒܐ ܥܠܘܗ، ܓܢܗ ܡܦܩܘܝܐ ܝܠܗ، ܡܐ ܒܩܛܠܐ ܝܠܗ؟ ܡܢ ܐܢܫ̈ܐ ܕܓܢܗ ܒܩܛܠܐ ܝܠܗ، ܡܢ ܡܫܡܢܬܐ ܕܓܢܗ ܒܩܛܠܐ ܝܢܐ. ܐܢܝ ܚܕ ܬܚܡܢܬܐ ܐܝܬܠܗܘܢ ܩܕ ܪܒܐ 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 ܚܝܠܢܬܐ radical ܟܬܘܢ ܝܠܗ، ܒܪܚܫܐ ܝܢܐ ܕܐܟܝ ܕܝܠܗ ܟܬܒܐ ܬܢܘܝܐ. ܐܝܢܐ ܟܠܢܐܝܬ ܚܕ ܣܘܢܝ ܩܐ ܚܕ ܫܝܥܝ ܒܩܛܠܐ ܝܠܗ، ܬܪܝ ܡܢܬܐ ܡܫܠܡܢ̈ܐ ܝܢܐ. ܡܐܟ ܐܚܢܢ ܩܬܘܠܝܩܝ̈ܐ ܦܪܣܒܝܬܪܝܐ، ܝܢ ܡܪܘܢܝܐ، ܓܢܗ ܚܕ ܣܗܡܐ ܡܢ ܩܬܘܠܝܩܝ̈ܐ ܝܢܐ، ܩܛܘܦܝܐ ܓܘ Egypt. ܐܢܝ ܟܠܗ ܝܢܐ ܚܕ ܣܗܡܐ ܡܢ ܚܕܐ ܬܘܕܝܬܐ. ܐܝܢܐ ܐܗܐ ܬܘܕܝܬܐ ܩܕ ܐܢܝ ܒܕܝܗ ܗܡܘܢܐ ܝܢܐ، ܒܥܝ خليفة ܡܬܝܢܝ، ܡܐܟ ܥܕܢܐ ܕܝܗܘܐ ܓܢܗ ܡܚܡܕ، ܒܥܝ خليفة ܡܬܝܢܝ ܩܕ ܗܘ ܝܠܗ ܪܫܐ ܕܐܘܡܬܐ ܘܡܠܬ. ܗܝ، ܗܠܒܬ ܐܚܢܢ ܝܥܢܝ ܐܬܪܐ ܘܡܠܬ. ܚܙܚ ܥܕܢܐ ܕܨܕܡ ܚܘܣܝܢ ܐܢܫ̈ܐ ܕܝܢ ܐܡܪܐ ܝܢܐ ܓܘ ܥܝܪܩ ܕܪܒܐ ܪܗܬ ܒܚܝܐ ܝܗܘܘ، ܐܝܬ ܗܘܐ ܠܗܘܢ liquor store، ܐܝܬ ܗܘܐ ܠܗܘܢ business، ܒܫܘܪܐ ܐܙܠܝ ܗܘܘ مدرسة، ܒܫܘܪܐ ܗܘܘ ܩܪܝ ܗܘܘ، ܪܗܬ ܒܚܝܐ ܝܗܘܘ، ܢܝܓܪܢ ܠܐ ܝܗܘܐ. ܗܕܐ ܙܐ ܓܘ ܐܝܪܢ ܐܢܐ ܒܝܕܥܝܐ ܝܘܢ، ܐܚܢܢ ܕܐܝܪܢ ܝܘܚ، ܪܒܐ ܪܗܬ ܚܝܐ ܝܘܚ، ܪܒܐ ܡܘܢܬܝܐ ܝܘܚ، ܪܒܐ ܙܐ ܨܦܝܝ ܩܪܝܐ ܝܘܚ. ܗܝܟ ܢܗܪܐ ܐܝܬ ܠܗ. ܐܝܢܐ ܐܗܐ ܟܪܒܐ ܕܘܠܗ ܒܙܝܕܐ، ܕܘܙ ܝܠܗ ܣܘܢܝ ܩܫܝܐ ܒܩܛܠܐ ܝܠܗ، ܐܗܐ ܒܫܢ̈ܐ ܕܫܢ̈ܐ ܐܝܬ ܗܘܐ ܠܗ. ܐܝܢܐ ܟܪ̈ܣܛܝܢܐ ܓܘ ܡܨܪܝܢ ܩܕ ܒܩܛܠܐ ܝܢܐ، ܝܢ ܩܐ ܕܝܢ ܐܕܝܐ ܡܢ ܥܝܪܩ ܦܠܛܐ ܝܢܐ ܢܘܦܬܐ ܝܢܐ ܓܘ ܚܕ ܕܫܬܐ ܝܠܗ، ܥܠ ܐܪܥܐ ܒܚܝܐ ܝܘܚ. ܐܢܝ ܚܕ ܟܠܗ ܐܝ ܟܪܒܐ ܝܠܗ ܩܕ ܒܚܫܒܢ ܦܠܘܛܐ ܝܢܐ ܒܟܪ̈ܣܛܝܢܐ. ܣܒܒ ܚܕ ܗܝܒܝ ܐܚܪܬܐ ܠܝܬ ܠܗܘܢ، ܚܕ ܦܨܠܐ ܐܚܪܢܐ ܙܐ ܠܐ ܝܢܐ ܒܫܘܪܐ ܓܘ United Nation ܗܩܘܝܬ̈ܐ ܫܩܠܝ ܠܗܘܢ. United Nation ܐܦܢ ܝܠܗ ܕܘܟܬܐ ܕܫܠܡܐ، ܟܫܬܐ ܕܫܠܡܐ ܒܪܝܢܐ، ܐܝܢܐ ܟܠܢܐܝܬ ܚܕܟܡܐ ܐܬܪ̈ܘܬܐ ܩܕ ܚܟܘܡܐ ܝܢܐ ܩܐ ܟܠ ܚܕ ܡܢܕܝ ܐܚܪܢܐ. ܐܢܝ ܐܚܪ̈ܢܐ ܡܚ ܚܕ puppet ܝܢܐ، ܬܡܐ ܝܢܐ ܗܕܡ̈ܐ ܝܢܐ. ܐܢ ܐܪܒܥܐ ܐܬܪ̈ܘܬܐ ܟܡ ܣܒܝܬܐ ܥܒܕܝܢܝ، ܪܘܣܝܐ ܝܠܗ، China ܝܠܗ، ܐܡܪܝܟܐ ܝܠܗ، ܡܢ Britain. ܐܢ ܐܪܒܥܐ ܟܡ ܣܝܢܝ. ܚܕ ܡܢܝܗܝ ܒܝܬܐ ܥܒܕܐ ܠܗ، ܐܚܪܢܐ ܗܘܝܐ ܠܗ ܒܝܬܐ. ܐܝܬ ܐܗܐ مسألة ܙܐ ܚܕ ܕܘܙ ܐܚܪܢܐ. ܐܢܐ ܐܗܐ ܟܪܒܐ، ܒܚܫܒܬ ܩܕ ܐܗܐ ܟܪܒܐ ܡܢ ܟܪܒܐ ܕܐܢܝ ܐܢܫ̈ܐ، ܡܢ ܕܐܠܗ ܩܕ ܩܡܘ ܐܠܗ ܦܝܫܠܗ ܙܠܡܬܐ، ܩܠܐ ܕܝܗ ܠܐ ܝܢܐ ܒܫܡܥܐ، ܐܦܢ ܒܫܟܝܐ ܝܢܐ ܡܢ ܩܕ ܐܬܪܐ، ܐܝܢܐ ܗܝܟ ܐܢܫܐ ܒܕܘܠܝܬܐ. ܗܩܘܝܬ̈ܐ ܠܐ ܝܢܐ ܒܫܘܪܐ ܫܩܠܝ ܠܗܘܢ. ܐܝܬܪ ܐܗܐ ܚܕ ܥܠܬܐ ܝܠܗ ܒܚܫܒܢ. ܐܬܘܪ̈ܝܐ ܡܘܚܒ̈ܐ، ܐܚܢܢ ܐܝܬܠܢ ܩܘܪܒܐ ܕ20 ܕܩܝܩ̈ܐ ܐܚܪ̈ܢܐ ܥܕܢܐ. ܐܢ ܐܝܬܠܘܟܘܢ ܚܕ ܗܡܙܡܬܐ ܒܥܝܬܘܢ ܬܠܝܦܘܢ ܥܒܕܝܬܘܢ ܐܕܝܐ ܩܪܝܬܘܢ، ܐܢ ܒܣܡܐ ܠܘܟܘܢ ܩܪܝܡܘܢ. ܬܚܡܢܬܐ ܕܝܘܟܘܢ ܙܐ ܩܐ ܕܝܢ ܡܩܪܒܢ، ܩܕ ܐܚܢܢ ܡܢ ܫܒܬܐ ܕܒܐܬܝܐ ܝܠܗ ܩܕ ܐܢ ܦܪܨܘܦܐ ܕܝܢܐ ܦܩܕܘܢ ܩܠܘܟܘܢ ܒܐܬܝܐ ܝܠܗ. Hello. الو. جانم، ܦܩܕܘܢ. سلام قربان. بفرمایید. عذر می‌خوام. اجازه بفرمایید من یادداشت بکنم. یه لحظه اجازه بفرمایید. بفرمایید، خواهش می‌کنم. 818. ܠܐ ܝܘܢ ܒܝܕܥܝܐ، ܐܗܐ ܓܢܗ ܙܐ ܚܕ adjust ܝܠܗ ܐܚܪܢܐ. ܐܝܢܐ ܟܠܢܐܝܬ ܐܗܐ ܬܠܝܦܘܢ ܒܚܙܝܐ ܠܐܟܐ ܩܕ ܚܘܪܙܐ ܚܝܐ ܝܠܗ. ܒܩܪܝܐ ܝܠܗ ܩܕ ܒܥܝ ܚܙܐ ܬܠܝܦܘܢ ܕadvertise department ܐܡܢ ܝܠܗ ܩܕ ܐܚܢܢ ܩܬܘ ܝܗܒܠܢ. ܐܚܪܢܐ ܚܘܪܙܐ ܚܝܐ ܡܢܕܝܢ̈ܐ ܩܘܘܡܐ ܝܢܐ، ܡܢܕܝܢ̈ܐ ܦܪ̈ܝܫܐ ܓܘܗ ܟܡ ܙܐ ܩܘܘܡܝܢܝ. ܟܐ ܒܝܕܥܝܢ ܐܬܘܪ̈ܝܐ ܡܘܚܒ̈ܐ، ܒܣܡܐ ܠܘܟܘܢ، ܐܚܬܘܟܘܢ ܙܐ ܬܚܡܢܬܘܟܘܢ ܡܩܪܒ ܠܗ، ܬܠܝܦܘܢ ܩܬܢ ܥܒܘܕܘܢ، ܩܕ ܡܨܚ ܚܙܚ ܬܚܡܢܬܐ ܕܝܘܟܘܢ ܓܘ ܕܐܗܐ ܩܨܬ ܡܘ ܝܠܗ. ܣܒܒ ܐܢܢܩܝܬܐ ܝܠܗ ܩܕ ܐܚܢܢ ܚܕ subject ܡܝܐ ܝܘܚ، ܚܕ ܗܓܬ ܡܝܐ ܝܘܚ ܒܝܗ ܗܡܙܘܡܐ ܝܘܚ. ܐܚܬܘܟܘܢ ܚܪܬܐ ܕܟܪܒܐ ܓܪܓ ܡܘ ܥܒܕܝܬܘܢ، ܐܠܗ vote ܥܒܕܝܬܘܢ ܗܝ ܝܢ ܠܐ. ܐܝܢܐ ܬܚܡܢܬܐ ܕܝܘܟܘܢ، ܐܝ ܬܚܡܢܬܐ ܒܘܫ ܐܢܢܩܝܬܐ ܝܠܗ ܩܕ ܒܢܝ̈ ܐܘܡܬܢ ܩܕ ܩܬܘܟܘܢ ܒܥܝ ܗܝܪܢܝ. ܒܢܝ̈ ܐܘܡܬܢ ܩܕ ܓܘ ܪܫܢܘܬܐ ܓܘ ܓܒ̈ܐ ܦܪ̈ܝܫܐ ܦܘܠܚܢܐ، ܐܡܨܝ ܩܬܘܟܘܢ ܗܘܝ ܗܝܪܢܐ ܥܠ ܕܘܟܘܢ ܫܡܥܝܢܝ. ܐܚܢܢ ܩܐ ܓܢܢ ܓܪܓ leadership ܚܕ ܕܘܟܬܐ ܒܪܚ ܠܗ. ܐܦܢ ܙܒܘܢ ܝܘܚ ܓܘ leadership، ܪܫܢܘܬܐ ܓܘ ܕܝܢ ܪܒܐ ܚܕܟܐ ܝܠܗ. ܐܝܢܐ ܓܪܓ ܥܠ ܕܗܘ ܝܘܡܐ ܡܛܚܢ ܩܕ ܓܒ̈ܐ ܕܝܢ، ܐܘܡܬܐ ܕܝܢ ܡܛܝܢܝ ܩܒܠܢܝ ܚܕ ܪܫܢܘܬܐ ܩܕ ܐܠܗ ܐܡܨܝ ܚܟܡܝ. ܐܚܢܢ ܟܬܘܢܬܐ ܓܘܪܬܐ ܕܝܢ ܡܝܩܪܐ ܢܘܪܝܟ ܝܠܗ ܪܫܢܘܬܐ. ܗܘܝ ܠܢ ܚܕ ܪܫܐ. ܓܒ̈ܐ ܨܦܝܝ ܝܢܐ، ܓܪܓ ܗܘܝ ܠܢ. ܣܒܒ ܬܚܡܢܝܬ̈ܐ ܦܪ̈ܝܫܐ ܝܢܐ. ܐܝܢܐ ܐܢܝ ܓܒ̈ܐ ܓܪܓ ܣܙܓܪܝ ܚܕ ܝܘܡܐ ܡܘܕܝ ܝܠܗ، ܩܕ ܐܢܫ̈ܐ ܡܨܝ vote ܥܒܕܝܢܝ، ܡܢ ܚܕ ܐܬܪܐ، ܫܘ ܐܚܢܢ ܐܬܪܐ ܓܘ exile ܗܘܝ ܠܢ. ܟܘܟܘܒܝܫ ܚܕ ܝܘܡܐ ܚܕ manifesto ܙܘܪܙ ܠܗ، ܩܡ ܟܡܐ ܫܢ̈ܐ، ܩܡ 20 ܫܢ̈ܐ ܩܡ ܡܓܕ ܙܘܕܐ. ܩܕ ܐܡܨܐ ܚܕ ܚܘܟܡܐ ܒܪܚ ܗܘܐ ܒܕܪ ܡܢ ܐܬܪܐ. ܐܗܐ ܒܘܫ ܬܘܝ ܡܬܡܨܝܢܐ ܩܐ ܕܝܢܝ، ܩܕ ܡܨܚܢ ܐܝ leadership ܦܪܫܚ ܠܗ، ܓܒܚ ܠܗ ܒvote ܕܐܘܡܬܐ. ܐܬܪ̈ܘܬܐ ܢܘܟܪ̈ܝܐ ܙܐ ܩܕ ܡܢܢ ܦܘܠܚܢܐ، ܟܡ ܡܨܝ ܒܘܫ ܙܘܕܐ ܥܠ ܕܝܢ ܐܝܩܪܐ ܡܬܝ، ܗܡܙܡܝ ܡܢ ܕܐܢ ܣܒܒ ܡܪܚ ܚܕ ܓܘܫܡܐ ܐܝܬܢ، ܚܕ ܐܬܪܐ ܐܝܬܢ ܓܘ exile، ܫܪܘܝܐ ܩܐ ܓܢܗ ܚܕ ܐܬܪܐ ܚܕ ܫܟܠܢܝ. ܣܒܒ ܐܚܢܢ ܚܩܘܬܐ ܐܝܬܠܢ، ܐܬܪܐ ܐܝܬܠܢ، ܣܗܡܐ ܕܐܘܦܪܐ ܕܝܢ ܝܠܗ. ܐܝܢܐ ܓܪܓ ܗܘܝ ܠܢ ܐܝ ܪܫܢܘܬܐ ܩܕ ܡܨܚ ܡܢ ܓܒܐ ܕܚܕ ܟܠ ܐܘܡܬܐ ܗܡܙܡܢܝ. ܐܢܬ ܡܘܓܒ ܟܡ ܡܨܚ ܐܗܐ ܡܢܕܝ ܒܘܫ ܙܘܕܐ ܒܪܚ ܠܗ ܡܢ ܗܕܪܚ ܠܗ. ܐܢܫ̈ܐ ܒܚܝܠܐ ܕܐܢܫ̈ܐ ܩܕ ܬܠܝܦܘܢ ܒܬ ܩܕ ܐܢܝ ܓܒ̈ܐ ܝܠܗ ܝܢ ܡܘܕܝ. ܩܡ ܟܠ ܪܫܢܝܬ̈ܐ ܕܓܒ̈ܐ ܪܒܐ ܠܐ ܝܢܐ، ܐܪܒܥܐ ܚܡܫܐ ܐܢܐ. ܓܘܪ̈ܐ ܓܒ̈ܐ ܐܝܬܠܢ ܩܕ ܟܐ ܡܨܝ ܐܢܝ ܡܕܠ ܝܬܒܝ ܥܠ ܕܐܗܐ ܩܨܬ ܗܓܝ. ܐܝܢܐ ܐܢܐ ܒܚܫܒܢ ܚܕ ܦܪܠܡܢ ܓܪܓ ܦܝܫܐ ܫܘܬܐܣܬܐ ܡܢ ܟܠ ܐܬܪܐ ܚܕ ܬܪܝ ܓܢܝܗܝ ܗܘܝ ܓܘ ܕܐܗܐ ܦܪܠܡܢ، ܘܐܢܝ ܙܐ ܟܐ ܡܨܝ ܐܢܝ ܬܓܒܪ̈ܢܐ ܕܓܒ̈ܐ ܫܬܐܣܝ ܠܗ، ܗܡܙܡܝ ܥܠ ܘܒܢܝ ܠܗ. ܐܚܟܝ ܐܗܐ ܦܪܠܡܢ ܟܐ ܡܨܐ ܚܟܡܐ ܥܠ ܟܠ ܚܕ ܩܨܬ، ܠܐ ܐܚܟܝ ܥܠ ܩܨܬ ܕܐܚܘܠܬܐ ܕܐܘܡܬܐ ܕܝܢ، ܥܠ ܠܫܢܐ ܕܝܢ، ܥܠ ܙܕܩܐ ܕܝܢ، ܥܠ ܚܕ ܦܠܛܐ ܦܠܛܐ، ܚܕ ܫܡܐ، ܚܕ ܥܕܬܐ، ܚܕ ܡܢܕܝ ܐܕܝܐ ܟܘܡܐ ܕܝܠܗ. ܐܝ ܦܪܠܡܢ ܟܐ ܡܨܐ ܗܝܟ ܘܐܚܢܢ ܥܡܐ ܓܪܓ ܫܡܥܚ ܥܠܗ ܘܣܢܕܚ ܠܗ. ܐܬܘܪ̈ܝܐ ܡܘܚܒ̈ܐ، ܐܢܐ ܚܕ ܙܡܪܬܐ ܩܬܘܟܘܢ، ܚܕ ܬܠܝܦܘܢ، ܘܦܩܕܘܢ ܩܐܠܘܟܘܢ ܒܐܬܝܐ ܝܠܗ. ܐܠܘ. ܦܩܕ. ܫܠܡܐ ܥܠܘܟܘܢ، ܟܝܦܘܟܘܢ ܕܐܟܝ ܝܠܗ؟ ܪܒܐ ܒܣܝܡܐ، ܪܒܐ ܒܫܝܢܐ ܐܬܝܬܘܢ. ܒܚܕܝܐ ܝܘܢ ܚܕ ܚܘܪܙܐ ܫܦܝܪܐ ܐܝܬܠܘܟܘܢ. ܒܣܝܡܐ ܪܒܐ. ܦܩܕ. ܚܕ ܒܘܩܪܐ ܐܝܬܠܝ. ܐܢ ܓܫܘܩܐ ܓܘ ܕܐܢܝ ܡܫܠܡܢ̈ܐ، ܝܐ تفاوت ܠܝܬܢ، ܝܢ شيعة ܝܢ سني. ܒܘܒܐ ܒܣܝܪܐ ܝܢܐ ܒܚܨܐ، ܡܦܩܘܥܐ ܝܢܐ ܓܘ ܚܕ جماعة. ܐܝܢܐ ܗܝܟ ܚܕ سرباز ܟܪܣܛܝܢܐ ܐܡܪܝܟܐ، England، ܦܪܢܣܐ، ܟܠ ܐܢܝ، ܗܝܟ ܠܐ ܚܙܝ ܚܕ ܡܢܕܝ ܗܘܐ. ܠܐ ܬܘܡܝ. ܥܠܬܗ ܐܗܐ ܝܠܗ ܩܕ ܐܢܝ ܒܚܕ ܬܚܡܢܬܐ ܪܒܐ radical، ܝܥܢܝ radical ܡܘܕܝ ܬܢܚ ܠܫܢܐ ܣܘܪܝܝܐ، ܪܒܐ ܩܫܝܬܐ. ܗܘܡܢܐ ܒܬܘܕܝܬܐ ܕܓܢܝܗܝ، ܒܚܕ ܬܘܕܝܬܐ ܚܠܛܐ ܩܕ ܝܢܐ ܒܕܝܗ ܗܡܘܢܐ. ܚܙܪ ܝܢܐ ܓܢܝܗܝ ܩܛܠܝ ܠܗ، ܚܕ ܐܢܫܐ ܐܚܪܢܐ ܡܩܛܠܝ ܠܗ، ܩܕ ܡܨܝ ܐܚܟܝ ܨܒܘܬܘܬ ܥܠ ܙܕܩ̈ܐ ܡܛܝ. ܥܠ ܙܕܩ̈ܐ ܡܛܝ ܝܢܐ. ܗܠܒܬ ܐܗܐ ܚܠܛܐ ܝܠܗ ܓܢܝܗܝ ܣܗܡܐ ܙܘܕܐ ܡܫܠܡܢ̈ܐ ܙܐ ܡܢܕܝ ܠܐ ܝܢܐ ܩܒܘܠܐ. ܐܢܝ ܕܝܢܐ ܓܘ ܐܬܪ̈ܘܬܐ ܒܚܝܐ ܩܕ ܒܘܫ ܡܘܪܕܢܐ ܝܢܐ. ܐܝܢܐ ܟܠܢܐܝܬ ܐܢܬ ܒܥܕ ܒܐܬܝܐ ܝܘܬ ܐܚܪܢܐ ܪܒܐ ܚܝܠܢܐ radical ܗܘܝܐ، ܝܥܢܝ ܐܚܟܝ ܚܝܠܢܐ ܬܘܕܝܬܢܝܬܐ ܗܘܝܐ. ܐܝܢ ܟܠ ܡܢܕܝ ܟܡ ܚܕ DVD ܩܬܘܗ ܡܘܚܙܐ ܠܝ ܩܡ ܐܕܝܐ، ܩܕ ܕܐܟܝ ܝܠ̈ܐ ܙܥܘܪ̈ܐ ܡܢ 6 ܫܢ̈ܐ ܡܠܘܦܐ ܝܢܐ ܩܕ ܐܗܐ ܫܘܠܐ ܥܒܕ ܠܗ. ܐܝܢ ܕܓܪܘܣܐ ܝܠܗ ܒܝܕ ܗܒܝ ܩܕ ܚܕ ܝܘܡܐ ܒܬ ܐܙܠܢ ܓܘ ܦܪܕܝܣܐ، ܚܕ ܝܘܡܐ ܚܕ ܕܘܟܐ ܒܘܫ ܨܦܝܝ ܗܘܝܢܝ، ܓܢܗ ܒܕܒܚܐ ܝܠܗ، ܩܕ ܡܢܕܪܫ ܚܕ ܕܒܚܬܐ ܕܓܘܬܢ ܩܕ ܩܐ ܐܘܡܬܐ ܕܓܢܗ ܗܘܐ ܗܝܪܢܐ. ܐܗܐ ܬܦܘܬܐ ܝܠܗ. ܗܩ ܕܙܐ ܚܕ ܟܪܣܛܝܢܐ ܠܐ ܡܨܐ ܐܙܠ ܩܐ ܚܕ ܐܢܫܐ ܠܐ ܒܓܢܗ ܐܙܠ ܩܛܠ ܒܘܬ ܚܛܪ ܕܐܡܓܐ ܕܓܢܗ. ܟܪܣܛܝܢܐ ܗܝܟ ܥܕܢܐ ܐܗܐ ܫܘܠܐ ܠܐ ܥܒܕ ܠܗ. ܩܕ ܐܢܓܠܣܢܝ̈ܐ ܐܡܪܝܟܝ̈ܐ ܫܘܠܐ ܠܐ ܝܢܐ ܥܒܕܐ. ܦܬܘܢ ܩܐܠܘܟܘܢ ܒܐܬܝܐ، ܫܠܡܐ ܥܠܘܟܘܢ. ܫܠܡܐ ܥܠܘܟܘܢ ܓܘܪܓ، ܐܢܐ ܝܫܘܥ ܬܡܪܣ ܡܢ ܣܢ ܗܘܙܝ ܒܘܩܪܐ. ܡܝܩܪܐ ܝܫܘܥ ܬܡܪܣ، ܕܐܟܝ ܝܘܬ ܥܙܝܙܝ؟ ܟܐ ܒܣܝܡܐ ܪܒܐ. ܕܐܟܝ ܝܘܬ؟ ܓܘܪܓ، ܡܢܕܝ ܩܕܡܝܐ ܒܥܝܢ ܐܚܟܝ ܬܢܢ ܩܕ ܪܒܐ ܒܚܕܝܐ ܝܘܢ ܩܕ ܡܢ ܒܬܪ ܟܡܐ ܫܢ̈ܐ ܡܢܕܪܫ ܐܬܢ، ܗܘ ܫܘܠܐ ܕܩܕ ܡܗܝܪܐ ܝܘܬ ܓܘܗ، ܚܕ ܡܢ ܫܘܠܢ̈ܐ ܕܡܗܝܪܐ ܝܘܬ ܓܘܗ ܐܕܝܐ ܡܢܕܪܫ ܕܝܪܘ ܝܘܬ ܘܫܪܘܝܐ ܝܘܬ ܚܕܐ ܓܗܐ ܐܚܪܬܐ، ܐܝܬܠܝ ܗܒܝ ܗܘܬ ܡܢܬܝܢܐ. ܘܐܕܝܐ ܒܘܬ ܢܣܒܬ ܕܒܘܩܪܘܟܘܢ، ܚܕ ܡܢ ܒܘܩܪܘܟܘܢ ܕܝܬܘܢ ܗܘܐ ܗܡܙܘܡܐ ܒܘܬܗ، ܐܝ ܝܗܘܐ ܩܐ ܒܘܬ ܬܚܡܢܬܐ ܦܝܫܬܐ ܓܘ ܡܕܢܚܐ ܡܨܥܝܐ ܝܢ ܦܪܝܫܐܝܬ ܓܘ ܒܝܬ ܢܗܪܝܢ، ܝܢ ܦܠܛܬܐ ܡܢ ܬܡܐ. ܐܡܢ ܡܢܗ ܩܐ ܕܝܢ ܒܘܫ ܨܦܝܝ ܝܠܗ. ܐܢܐ ܒܓܢܝ ܦܪܨܘܦܐܝܬ ܬܚܡܢܬܝ ܝܠܗ ܩܕ ܗܘ ܚܠܛܐ ܡܢ ܚܠܛ̈ܐ ܓܘܪ̈ܐ ܩܕ ܐܚܢܢ ܡܐ ܚܕܐ ܐܘܡܬܐ ܥܒܝܕܗ ܝܘܚ ܓܘ ܕܐܢܝ 100 ܫܢ̈ܐ ܐܚܪ̈ܝܐ، ܝܠܗ ܗܝ ܗܝܒܝ ܩܕ ܒܚܫܒܢ ܚܕܐ ܗܝܒܝ ܒܛܝܠܬܐ، ܚܕ ܚܘܠܡܐ، nostalgic feeling ܩܕ ܐܝܬܠܢ ܝܗ، ܩܕ ܐܚܢܢ ܓܪܓ ܦܝܫܚ ܬܡܐ ܩܐ ܚܡܝܬܐ ܕܐܝܬܘܬܢ، ܚܡܝܬܐ ܕܠܫܢܢ، ܚܡܝܬܐ ܕܗܝܡܢܘܬܢ، ܟܠ ܐܢܝ ܡܢܕܝܢ̈ܐ. ܐܗܐ ܩܐ ܣܒܒ̈ܐ ܦܪ̈ܝܫܐ، ܐܡܪܚ ܫܘܬܐܣ̈ܐ ܦܪ̈ܝܫܐ، ܐܗܐ ܬܚܡܢܬܐ ܓܘܪܘܣܬܐ ܝܢܐ ܓܘ ܒܢܝ̈ ܐܘܡܬܐ. ܘܦܝܫܬܐ ܝܠܗ ܓܘܢ، ܘܗܡܫܐ ܛܠܝܒܐ ܝܘܚ ܡܢ ܕܐܢܝ ܕܝܢܐ ܒܚܝܐ ܬܡܐ ܩܕ ܦܝܫܝ ܬܡܐ، ܐܝܢܐ ܐܚܢܢ ܒܓܢܝ ܚܕ ܡܢܗ، ܡܢ 40 ܫܢ̈ܐ ܙܘܕܐ ܡܢ ܩܕܡ ܐܕܝܐ ܦܠܝܛܐ ܝܘܢ ܘܐܬܝܐ ܝܘܢ ܠܐܟܐ، ܘܚܝܘܬܝ ܝܠܗ ܒܘܠܥܘܢ ܠܐܟܐ ܟܠ ܕܐܟܝ ܕܝܠܗ. ܬܪ ܐܗܐ ܝܠܗ ܐܢܐ ܒܚܫܒܐ ܝܘܢ ܚܕ ܟܐܦܐ ܕܬܘܪܩܠܐ، ܐܚܢܢ ܗܡܘܢܐ ܝܘܢ ܐܢܐ ܩܕ ܐܢ ܗܘܚ ܗܘܐ ܦܠܝܛܐ ܒܕܪ ܡܢ ܐܬܪܐ ܕܘܟܢ̈ܐ ܐܚܪ̈ܢܐ، ܪܒܐ ܒܘܫ ܕܗܘܚ ܗܘܐ ܡܝܬܝܐ ܘܚܝܫܐ ܠܩܕܡܐ ܐܕܝܘܡ ܡܢ ܕܝܘܚ ܦܝܫܐ ܬܡܐ. ܐܗܐ ܝܗܘܐ ܬܚܡܢܬܝ. ܡܝܩܪܐ ܝܫܘܥ، ܒܣܝܡܐ ܪܒܐ. ܡܝܩܪܐ ܝܫܘܥ ܬܡܪܙ ܒܬ ܗܘܐ ܗܝܪܢܐ ܩܐ ܕܝܢ ܓܘ ܡܕܝܢܬܐ ܕܣܢ ܗܘܙܝ. ܩܕ ܐܡܨ ܩܬܢ ܗܝܪܢܐ ܒܚܒܪ̈ܐ ܚܕܬ̈ܐ، ܫܒܫ ܕܥܒܪ، ܬܚܡܢܝܬ̈ܐ ܫܦܝܪ̈ܐ ܩܕ ܓܢܗ ܙܝܬ ܠܗ، ܡܢܢ ܒܬ ܦܠܚ ܢܝ ܐܝܬ ܠܝ ܗܒܝ ܩܕ ܪܒܐ ܒܫܝܢܐ ܝܬܝ ܝܘܬ ܒܛܥܢܐ ܡܢܬܐ ܡܢ ܕܝܘܟ ܩܐ ܬܠܝܦܘܢܘܟ، ܫܒܬܐ ܐܚܪܢܐ ܒܘܫ ܙܘܕܐ ܡܢ ܕܐܗܐ ܗܡܙܡܚ. ܚܕ ܬܠܝܦܘܢ ܟܕ ܓܘܘܒܢ، ܡܢ ܬܘܒܛܝܢܐ ܡܢ ܪܒܐ ܝܫܐ. ܪܒܐ. ܗܪ ܒܣܝܡܐ ܪܒܐ، ܦܘܫܘܢ ܒܫܝܢܐ. ܪܒܐ ܒܫܝܢܐ. ܦܠܛܘܢ ܩܠܘܟܘܢ ܒܐܬܝܐ، ܫܠܡܐ ܥܠܘܟܘܢ. ܗܠܘ. ܗܠܘ. ܫܠܡܐ ܥܠܘܟܘܢ، ܦܩܕܘܢ. ܫܠܡܐ ܥܠܘܟܘܢ، ܡܢܝ ܝܬܘܢ؟ ܗܝ، ܦܩܕܘܢ، ܡܢܘܟܘܢ ܝܘܢ. ܦܩܕܘܢ، ܩܠܘܟܘܢ ܒܐܬܝܐ ܝܠܗ. ܐܠܐ ܒܫܡܥܝܬܘܢ؟ ܗܝ، ܥܠ TV ܠܐ ܫܡܥܝܡܘܢ، ܒܬܠܝܦܘܢ ܗܡܙܡܘܢ، ܣܒܒ TV. ܐܢܐ TV ܡܘܟܦܬܘܢ، ܗܝ. ܗܝܟ ܩܠܐ ܠܐ ܝܠܗ ܒܐܬܝܐ. ܐܚܟܝ ܒܩܬܘܟܘܢ ܬܢܝܢ، ܡܢܝ ܝܬܘܢ، ܐܝܓܗ ܐܢܐ ܒܥܝܢ ܗܡܙܡܢ. ܗܝ، ܗܝ، ܡܢܘܟܘܢ ܝܘܢ، ܦܩܕܘܢ ܚܫܒܐ. ܗܝ، ܫܠܡܐ ܥܠܘܟܘܢ. ܪܒܐ ܒܫܝܢܐ. ܠܐ ܫܫܝܬܘܢ، ܐܝܬܠܝ ܗܒܝ ܚܕ ܝܘܡܐ ܪܒܐ ܫܦܝܪܐ ܗܘܐ ܠܘܟܘܢ، ܐܝܢܐ ܒܥܝܢ ܬܢܝܢ ܩܬܘܟܘܢ ܩܕ ܓܘ ܐܝܪܢ، ܐܢܐ ܡܢ ܐܝܪܢ تماس ܒܬܦܩܢ ܡܢܘܟܘܢ، ܓܘ ܐܝܪܢ ܕܐ ܠܐ ܝܠܗ ܐܘܚܟܐ ܚܙܝܐ ܨܦܝܝ، ܐܘ ܓܘ ܩܕ مثلا ܓܘ ܒܓܕܕ ܘܓܘ ܠܡܕܐ ܣܘܪܝܐ ܘܐܝܟܐ ܐܢܐ ܐܝܬ ܚܕ ܚܒܝܬܘܝܬ̈ܐ ܐܝܬܢ، ܠܐܟܐ ܓܘ ܕܝܢ ܕܗܪ ܐܗܐ ܝܠܗ، ܟܢܐ ܠܝܬ ܠܗ، ܬܚܡܢܘܢ، ܚܙܝܡܘܢ ܡܘ ܟܐ ܡܨܝܬܘܢ ܥܒܕܝܬܘܢ. ܐܚܬܘܢ ܟܐ ܚܕ ܡܢܕܝ ܠܐ ܡܨܝܬܘܢ ܥܒܕܝܬܘܢ. ܒܐܬܝܐ ܝܬܘܢ ܒܬܪ ܕܐܢ ܗܢܐ ܒܐܬܝܐ ܝܬܘܢ ܓܘ ܚܕ ܕܘܟܬܐ ܗܡܙܘܡܐ ܝܬܘܢ، ܕܪܩܠܐ ܒܪܚܫܐ ܝܠܗ، ܚܕ ܫܘܠܐ ܠܐ ܡܨܝܬܘܢ ܥܒܕܝܬܘܢ. ܕܙܝ ܠܐ؟ ܠܐ، ܐܚܢܢ ܒܥܝܐ ܚܕ ܫܘܠܐ ܥܒܕܚܢ. ܚܙܝ ܚܠܛܐ ܐܗܐ ܝܠܗ، ܐܚܢܢ ܠܐܟܐ ܒܐܬܝܐ ܝܘܚ ܗܡܙܘܡܐ، ܠܐ ܝܠܗ ܩܕ ܐܬܝܐ ܝܘܚ ܗܡܙܘܡܐ. ܟܘܢܟܐ ܕܟܣܢܝܬ̈ܐ ܪܒܐ ܝܢܐ، ܓܘ ܕܘܢܝܐ ܪܒܐ ܚܒܝܬܘܝܬܐ ܐܝܬܢ، ܘܐܚܢܢ ܪܒܐ ܒܟܬܢܘܝܬܐ، ܟܠ ܕܘܟܐ ܕܕܘܢܝܐ، ܟܠ ܒܟܬܢܘܝܬܐ. ܗܪ ܐܢ ܐܡܪܝܟܐ ܒܟܬܢܘܝܬܐ ܒܚܝܐ ܝܢܐ. ܐܗܐ ܡܢܕܝ ܡܢܝ ܩܒܘܠܘܬܘܢ؟ ܗܝ، ܫܡܐ، ܡܚܠܝܬܐ ܫܡܘܟܘܢ ܒܫܝܢܐ؟ ܓܢܬ. ܓܢܬ، ܓܘ ܐܝܪܢ ܡܘܕܝ ܣܥܬ ܝܠܗ ܕܟܐ ܚܘܪܙܐ ܓܫܘܩܐ ܝܬܘܢ؟ ܓܘ ܕܐܝ ܡܕܝܢܬܐ ܝܬܘܢ؟ ܣܥܬ 2:30 ܕܠܝܠܐ. ܐܢܐ ܟܝܦܢ ܒܪܢܡܓܘܟܘܢ ܟܐ ܓܫܩܢ ܪܒܐ، ܟܐ ܓܫܩܢ، ܟܐ ܬܢܝܢ ܚܙܢ ܡܘ ܒܪ ܠܗ، ܡܘ ܩܒܘܡ ܠܗ، ܡܘܒܝܠ ܪܒܐ ܣܥܬ ܕܪܢܓܝ ܝܠܗ. ܐܝܢܐ ܟܝܦܢ ܟܐ ܓܫܩܢ ܟܘܢ ܠܐ ܡܨܢ تكرار ܕܒܪܢܡܓ ܚܙܢ، ܬܪܬܢ ܣܦܪܐ ܟܐ ܫܡܥܢ ܒܪܢܡܓܘܟܘܢ. ܓܘ ܬܗܪܢ ܟܐ ܗܘܝܬܘܢ؟ ܠܐ. ܡܪܝ، تصميم ܕܒܩ ܠܝ ܩܕ ܡܢܘܟܘܢ تماس ܕܒܩܢܐ. ܗܝ، ܗܝܟ ܠܐ ܚܫܒܝܬܘܢ ܩܕ مثلا ܒܓܕܕ ܚܒܝܛܐ ܝܠܗ، ܣܘܪܝܐ ܚܒܝܛܐ ܝܠܗ، ܠܡܕܐ ܐܝܟܐ ܚܒܝܛܐ ܝܠܗ، ܐܝܟܐ ܚܒܝܛܐ ܝܠܗ، ܐܚܢܢ ܪܒܐ، ܪܒܐ ܚܕ ܚܝܘܬܐ، ܪܒܐ ܟܬܘܢ ܡܥܒܘܪܚ. ܗܝܟ ܥܠ ܕܐܢܝ ܡܢܕܝܢ̈ܐ ܩܕ ܐܝ ܠܡܕܐ ܒܪܚܫܢܐ ܚܠܘܠܐ ܥܒܕܢܐ، ܐܟܐ ܥܒܕܢܐ، ܐܣܠ ܕܐܢܝ ܡܢܕܝܢ̈ܐ ܠܐ ܗܡܢܝܬܘܢ. ܪܒܐ ܟܬܘܢܘܝܬܐ ܐܝܬܢ ܩܐ ܕܝܢ ܙܗܪܐ ܕܟܐ. ܐܚܪܢܐ ܗܪ ܒܣܦܪܚ، ثانية شماري ܥܒܕܚ ܩܕ مثلا ܗܪ ܐܝ داعش ܚܕ ܥܠ ܕܝܢ ܕܪܦܢܝ. ܬܡܐ ܠܐ ܡܚܫܒܐ ܡܛܝ، ܣܒܒ ܓܢܗ ܚܘܟܡܐ ܕܐܝܪܢ ܚܝܠܢܐ ܝܠܗ ܩܐ ܕܐܗܐ ܩܨܬ. ܠܐ ܡܨܝ ܡܛܝ. ܕܐܟܝ ܓܘ ܐܘܣܬܪܠܝܐ ܥܒܪܘܢ، ܓܘ ܟܢܕܐ ܥܒܪܘܢ، ܓܘ ܠܡܕܐ ܡܕܝܢܬ̈ܐ. ܗܝ، ܦܪܨܘܦܐ ܒܢܘܫܝܗܝ ܟܐ ܡܨܝ. ܥܠ ܕܝܢ ܕܒܬ ܡܛܝ. ܝܥܢܝ ܐܚܢܢ ܐܪܠܝܓܐ ܕداعش ܝܘܚ. ܗܝܟ تفاوت ܠܝܬܠܢ ܡܢ ܗܝܟ ܐܬܪ̈ܘܬܐ ܐܚܪ̈ܢܐ. ܠܐ ܚܫܒܝܬܘܢ ܐܚܢܢ جمعية كامل ܝܘܚ. ܕܘܙ ܐܡܪܬܘܢ، ܐܝܢܐ ܐܢܝ ܦܪܨܘܦܐ ܕܓܘ ܕܐܢܝ ܐܬܪ̈ܘܬܐ ܥܒܕܐ ܝܢܐ ܚܕ ܒܢܘܫܝܗܝ ܝܢܐ، ܠܐ ܝܠܗ ܚܕ ܡܐܟ داعش ܬܡܐ 100000 ܓܢܬ̈ܐ ܝܢܐ. ܐܢܝ ܕܝܢܐ ܒܢܘܫܝܗܝ ܒܐܬܝܐ ܚܕ ܫܘܠܐ ܥܒܕܐ ܝܢܐ، ܩܘܕܪܫ ܓܢܝܗܝ ܝܢܐ، ܐܚܟܝ ܒܥܝ ܡܚܙܝ ܩܕ ܐܢܝ ܗܝܘܪܐ ܝܢܐ ܩܐ ܕܗܝ داعش ܓܘ ܐܬܪܐ ܕܥܝܪܩ. ܡܢ ܬܐ ܒܬ ܐܝܢܐ ܒܚܕ ܦܨܠܐ ܐܚܪܬܐ. ܗܪ ܗܘ ܡܢܕܝ ܝܠܗ، ܐܝܢܐ ܒܚܕ ܦܨܠܐ ܐܚܪܬܐ. ܡܢ ܬܘܟܘܢ ܒܛܥܢܐ. مثلا ܐܚܢܢ ܐܝܓܗ ܐܝܬܠܝ ܐܢܐ ܟܘܢܩ̈ܐ ܩܕ ܒܥܝ ܦܠܛܝ ܒܬܪ، ܗܝ، ܪܒܐ ܡܢܕܝܢ̈ܐ ܩܬܝ ܒܬ ܩܕܡܝ. ܒܣ ܠܐ ܚܫܒܝܬܘܢ ܩܕ ܐܚܢܢ ܠܐܟܐ ܝܬܝܒܚ ܓܘ ܕܐܗܐ ܐܬܪܐ، ܗܝܟ ܚܒܪܐ ܠܝܬܢ، ܗܝܟ ܡܢܕܝ ܠܝܬܢ، ܪܒܐ ܟܬܘܢܝܬ̈ܐ ܐܚܪ̈ܢܐ ܐܝܬܢ. ܐܚܪܢܐ ܟܬܘܢܝܬܐ ܩܐ ܐܘܡܬܐ ܕܝܢ. ܟܬܘܢܝܬܐ ܒܘܫ ܪܒܐ، ܒܘܫ ܚܪܒܐ ܡܢ ܕܗܘ ܡܢܕܝ ܩܕ ܩܐ ܐܚܘܢܘ̈ܬܢ، ܝܥܢܝ ܚܬܘ̈ܬܢ ܘܠܡܕܐ ܐܒܗ̈ܬܢ ܓܘ ܐܬܪܐ ܕܐܒܗ̈ܢ ܩܒܘܡ ܠܗ. ܕܘܙ ܐܡܪܬ ܐܕܝܐ ܓܘ ܐܝܪܢ ܙܐ ܒܚܙܝܐ ܕܐܟܝ ܐܣܝܕ ܒܕܪܢܐ ܓܘ ܦܬܐ ܕܢܩܒ̈ܐ. ܣܒܒ ܐܗܐ ܒܘܫ ܗܣܢܝܐ ܝܠܗ ܩܐ ܥܠ ܚܕ ܟܪܣܛܝܢܬܐ ܕܪܝܢܝ، ܥܠ ܚܕ ܡܫܠܡܢܬܐ ܩܕ ܒܕܪܝܢܐ. ܣܒܒ ܓܘ ܕܗܘ ܐܬܪܐ ܐܗܐ ܫܘܠܐ ܩܕ ܐܕܝܐ ܥܒܕܘ ܝܢܐ، ܗܪ ܐܝ مثلا ܚܕ ܐܢܫܐ ܩܛܠܬܐ ܒܘܫ ܨܦܝܝ ܝܠܗ ܓܘ ܦܬܗ ܡܚܪܒܬܐ ܐܣܝܕ ܕܪܐ ܓܘ ܦܬܐ ܕܝܗ. ܩܒܘܠܘܢ ܚܒܪܘܟܘܢ. ܡܢ ܬܘܟܘܢ ܒܛܥܢܐ ܩܐ ܬܠܝܦܘܢܘܟܘܢ ܪܒܐ ܒܝܡܬ ܓܘ ܕܐܗܐ ܥܕܢܐ ܕܪܢܓ ܡܝܩܪܬܐ ܓܢܬ ܬܡܐ ܝܬܝܒܬ ܓܘ ܚܘܪܙܐ ܓܫܩܬ. ܩܕ ܐܢܫ̈ܐ ܐܚܪ̈ܢܐ ܕܩܕ مثلا ܠܐ ܚܫܒܝ ܐܚܢܢ ܪܒܐ. ܠܐ، ܒܝܕܥܝܐ ܝܘܚ. ܟܠܢ ܒܝܕܥܝܐ ܝܘܚ ܩܕ ܐܘܡܬܐ ܐܬܘܪܝܬܐ ܠܐ تفاوت ܐܝܟܐ ܕܕܘܢܝܐ ܒܚܝܐ ܝܠܗ. ܐܚܟܝ ܒܚܫܒܐ ܝܬܘܢ ܓܘ ܐܡܪܝܟܐ، ܫܡܗ ܐܡܪܝܟܐ ܝܠܗ. ܝܢ ܐܢܫ̈ܐ ܕܝܢ ܐܝܬܢ ܓܘ ܫܒܬܐ، ܐܝܬܢ ܒܠܝܠܐ ܟܦܝܢܐ ܙܐ ܟܐ ܕܡܟܝ. ܣܒܒ ܒܣ ܫܘܠܐ ܠܝܬܢ، ܒܣ ܦܘܠܚܢܐ ܠܝܬܢ، ܒܣ ܥܩܘܝܬܐ ܪܒܐ ܠܐ ܝܠܗ. ܟܠ ܕܘܟܬܐ ܟܬܘܢܝܬܐ ܝܠܗ ܡܚܣܢ ܟܐ ܦܠܓܐ ܕܐܢܫ̈ܐ ܕܝܢ ܓܘ ܐܡܪܝܟܐ ܒܚܝܐ ܝܢܐ، ܥܠ ܐܗܘܠܬܐ ܪܒܐ ܟܬܢܝ ܒܦܪܣܝ ܓܢ واقفين، ܐܝܢܐ ܪܒܐ ܐܠܦܐ ܦܫܡܬܐ ܝܠܗ. ܒܝܕܥܝܐ ܟܠ ܡܢܕܝ ܟܬܘܢܝܬܐ ܐܝܬܢ، ܐܝܢܐ ܠܐ ܒܝܕܥܝܐ ܡܘ ܒܬ ܗܘܝܐ، ܡܘ ܒܬ ܩܕܡ، ܡܘ ܒܬ ܗܘܝܐ، ܝܥܢܝ ܐܚܢܢ ܕܠܐ ܚܫܒܝܬܘܢ ܩܕ ܠܐܟܐ ܪܒܐ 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 ܨܦܝܝ ܝܠܗ، ܠܐ. ܐܘ ܓܘ ܩܕ ܬܚܡܘܢܐ ܝܢܐ ܒܘܬ ܕܝܢ، ܠܐ. ܗܘ ܡܢܕܝ ܠܐ ܝܠܗ. ܐܚܢܢ ܕܓܘ ܕܠܒܦܣ ܝܘܚ، ܐܚܢܢ ܕܓܘ ܢܪܚܬܘܬܐ ܝܘܚ، ܐܚܢܢ ܕܓܘ ܬܢܓܕܐ ܝܘܚ، ܐܝܢܐ ܐܚܪܢܐ ܟܪܐ ܠܝܬ ܠܢ. ܗܪ ܗܕܟܐ ܕܘܟ ܒܚܝܐ. ܒܣܡܬܐ ܩܐ ܬܠܝܦܘܢ، ܐܢܐ ܬܠܝܦܘܢ ܐܚܪܢܐ ܓܘܒܢ ܡܢ ܒܛܝܢܘܢ ܪܒܐ ܩܬܢ ܬܠܝܦܘܢ ܕܠܘܟܘܢ ܕܡܓܕ ܡܢܬܘܟܘܢ ܒܛܝܢܘܢ. ܒܣܡܬܐ ܪܒܐ، ܦܘܫܘܢ ܒܫܝܢܐ. ܩܘܪܒܢܐ ܕܝܘܟ، ܦܘܫ ܒܫܝܢܐ، ܒܝ ܒܝ. ܦܪܬܡ ܩܐܠܘܟܘܢ ܒܐܬܝܐ ܝܠܗ، ܫܠܡܐ ܪܒܐ. ܫܠܡܐ، ܕܐܟܝ ܝܘܬ ܓܘܪܓ؟ ܒܣܝܡܐ ܪܒܐ، ܐܚܬܘܢ ܕܐܟܝ ܝܬܘܢ؟ ܒܣܝܡܐ، ܐܢܐ ܐܬܘܪ ܝܘܢ. ܡܝܩܪܐ ܐܬܘܪ، ܟܝܦܘܟ ܕܐܟܝ ܝܠܗ ܙܐ؟ ܒܣܝܡܐ. ܦܩܕ ܙܐ. ܩܨܬ ܕܦܝܫܬܐ ܠܐ ܦܝܫܬܐ ܕܒܢܝ̈ ܐܘܡܬܢ ܓܘ ܐܬܪܐ ܕܒܝܬ ܢܗܪܝܢ، ܩܕ ܐܗܐ ܡܝܩܪܐ ܩܕ ܗܘܡܙܡ ܠܝ، ܐܢܐ ܒܥܝܢ ܬܢܝ ܩܕ ܐܗܐ ܚܕ ܟܬܪܐ ܓܘܪܐ ܝܠܗ، ܘܚܕ خيانة ܓܘܪܬܐ ܝܠܗ ܠܡܠܬܢ، ܐܢܫ̈ܐ ܛܠܒܝ ܡܢ ܬܡܐ ܐܢ ܦܠܛܝ. ܣܒܒ ܐܢ ܐܘܡܬܢ ܡܢ ܬܡܐ ܦܪܩ ܠܗ ܐܚܪܢܐ ܗܠ ܐܒܕ ܐܒܕܝܢ ܐܚܢܢ ܠܐ ܡܨܚ ܐܘܡܬܐ ܗܘܝ ܠܢ. ܐܗܐ ܡܢܕܝ ܠܐ ܝܢܐ ܦܪܡܘܝܗ. ܐܚܪܢܐ ܡܝܩܪܐ ܐܬܘܪ، ܐܚܢܢ ܚܕ ܕܪܫܬܐ ܒܕܪܫܐ ܝܘܚ، ܡܘ ܝܘܚ، ܒܬ ܡܝܚ ܦܪܨܘܦܐ ܡܚ ܕܝܘܟܘܢ ܩܕ ܠܘܟܘܢ ܢܣܝܢܐ ܓܘ ܫܘܠܢ̈ܐ ܐܘܡܬܢܝ̈ܐ، ܓܘ ܫܘܠܢ̈ܐ ܦܘܠܝܛܝܩܝ̈ܐ، ܩܕ ܐܬܝ ܡܘ ܕܪܫܝ ܠܗ، ܐܝܢܬܐ ܐܘܡܬܐ ܚܕ ܒܘܬ ܫܩܠܬܐ ܝܠܗ، ܠܐ ܝܠܗ ܚܕ ܗܡܙܡܬܐ ܝܠܗ، ܩܕ ܡܨܚ ܓܢܢ ܓܒܢܚ ܠܗ، ܩܕ ܕܥܬܝܕ ܒܐܬܝܐ ܝܠܗ، ܡܘܓܪ ܡܨܚ ܓܘ ܕܐܗܐ ܐܘܪܚܐ ܟܠܚ، ܡܘܓܪ ܩܕܡܝܬܐ ܕܚܘܙܕܓܐ ܓܕܫܐ ܩܕ ܐܕܝܐ ܒܐܬܝܐ ܝܢܐ ܒܨܘܪܐ ܗܘܝ. ܬܘ ܓܪܝ ܚܕ ܬܚܡܢܬܐ ܝܗܒܝܬܘܢ ܨܦܝܝ ܩܕ ܕܐܢܝ ܐܢܫ̈ܐ ܩܕ ܝܕܥܝ ܩܡܘ ܓܪܝ ܡܢ ܐܘܡܬܢ ܦܝܫܐ ܬܡܐ. ܣܒܒ ܐܗܐ ܒܢܝܐ ܕܡܢ ܚܡܝܠܐ ܓܘܢܐ ܐܚܪܢܐ ܠܐ ܗܘܐ ܠܢ ܗܝܟ ܥܕܢܐ ܚܕ ܒܢܝܐ ܐܚܪܬܐ. ܗܝܟ ܥܕܢܐ ܐܚܢܢ ܐܚܪܢܐ ܠܐ ܡܨܚ ܕܥܪܚ. ܐܕܝܐ ܫܡܥ ܠܘܟܘܢ ܐܗܐ ܡܝܩܪܬܐ ܡܢ ܐܝܪܢ ܬܠܝܦܘܢ ܥܒܕܐ ܝܗܘܐ. ܘܐܢܐ ܐܫܬ ܡܪܐ ܝܠܗ 40 ܫܢ̈ܐ ܦܠܝܛܐ ܝܠܗ، ܐܕܝܐ ܝܠܘܢ ܝܢܐ ܒܓܘ ܫܢܬܐ ܕܝܢ ܒܝܕܥܝܐ ܝܢܐ. ܨܝܢܐ ܫܢܬܐ ܕܝܢ ܗܡܙܡܝ. ܠܐ، ܠܐ، ܠܫܢܐ ܠܐ ܝܠܗ ܚܕ ܥܠܬܐ ܕܚܕ ܐܘܡܬܐ. ܝܗܘܕܝ̈ܐ ܡܓ ܠܫܢܐ ܗܡܙܘܡܐ ܝܢܐ، ܠܫܢܐ ܝܗܘܕܝ̈ܐ ܟܐ ܝܕܥܝ ܝܗܘܕܝ̈ܐ ܠܐ. ܐܝܢܐ ܙܐ ܐܝܟܐ ܝܢܐ؟ ܐܢ ܠܫܢܐ ܒܚܕ ܐܘܡܬܐ ܠܐ ܡܨܝ ܠܗ ܗܡܙܡܢ، ܐܝܟܐ ܝܢܐ؟ ܬܠܝܩܬܐ ܝܠܗ. ܐܝܣܪܐܝܠ ܬܠܝܩܬܐ ܝܠܗ، ܝܗܘܕܝ̈ܐ ܬܠܝܩܐ ܝܢܐ. ܒܢܐ؟ ܝܗܘܕܝ̈ܐ ܬܠܝܩܐ ܝܢܐ. ܝܗܘܕܝ̈ܐ؟ ܗܐ، ܐܢܝ ܠܐ ܝܢܐ ܗܡܙܘܡܐ. ܗܝܟ ܥܕܢܐ ܝܗܘܕܝ̈ܐ ܡܢ ܡܠܬ ܐܚܪܢܐ ܠܐ ܡܕܘܩ ܠܗ. ܩܡܘ؟ ܩܡܘ؟ ܣܒܒ ܐܢܝ ܚܕ ܕܢܐ، ܚܕ ܕܢܐ، ܐܢ ܐܝܬܠܗܘܢ ܗܝܡܢܘܬܐ، ܐܝܬܠܗܘܢ ܚܕ ܠܫܢܐ، ܐܝܬܠܗܘܢ ܚܕ ܫܡܐ، ܐܝܬܠܗܘܢ ܚܕ ܕܢܐ. ܠܐ ܝܠܗ ܐܝܟ ܕܝܢ، 100 ܕܢܐ ܫܡܢ̈ܐ ܐܝܬܠܢ، 100 ܕܢܐ ܥܕܬ̈ܐ ܐܝܬܠܢ، 100 ܕܢܐ ܡܫܝܚܝܘܬܐ ܐܝܬܠܢ، 100 ܕܢܐ ܡܩܕܡܘܬܐ ܐܝܬܠܢ. ܩܐ ܓܘ ܝܗܘܕܝ̈ܐ ܙܐ، ܝܗܘܕܝ̈ܐ ܙܐ ܐܝܬܠܗܘܢ ܐܪܬܘܕܘܟܣ، ܐܝܬܠܗܘܢ ܦܢܬܝܟ، ܐܝܬܠܗܘܢ ܪܒܐ ܡܢܕܝܢ̈ܐ ܐܚܪ̈ܢܐ. ܕܓܘܠܐ ܝܢܐ، ܠܐ ܝܢܐ ܚܕ ܡܢܕܝ ܠܝܬܠܗܘܢ ܐܢܝ. ܐܚܪܢܐ ܗܝ ܠܐ ܡܕ. ܐܚܟܝ ܝܗܘܕܝ̈ܐ ܝܢܐ، ܝܗܘܕܝ̈ܐ ܝܢܐ، ܦܪܩ ܠܗ. ܐܢ ܘܪܢܐ ܠܐ ܒܠܘܒܐ ܐܝܢܐ، ܠܐ ܒܥܝܢ ܐܢܐ ܓܘܗ ܗܘܢܝ، ܠܐ ܐܢܐ ܝܐ ܟܠ ܓܢܣ ܟܬܢ. ܒܣܝܡܐ ܪܒܐ. ܐܚܪܢܐ ܬܚܡܢܬܐ ܝܠܗ ܒܘܫ ܙܘܕܐ ܩܕ ܕܪܫܬܐ ܕܐܗܐ ܩܨܬ. ܩܠܐ ܕܝܘܟ ܩܕ ܐܕܝ ܦܪܣ ܝܠܗ ܓܘ ܟܠ ܕܘܢܝܐ ܒܪܚܫܐ ܝܠܗ، ܐܢܫ̈ܐ ܒܫܡܥܐ ܝܢܐ. ܬܚܡܢܬܐ ܕܝܗ ܒܬ ܗܘܝܐ. ܚܪܬܐ ܓܪܓ ܡܘ ܥܒܕܚ، ܐܬܢ ܚܙܚ ܒܘܫܝܬܐ ܐܘܡܬܐ ܡܘ ܝܠܗ ܬܢܘܝܐ. ܐܢܐ ܩܡ ܝܩܪ ܢܘܪܝܟ ܬܢܝ ܘܕܐܟܝ ܝܠܗ ܚܡܣܐ ܚܕ ܪܫܢܘܬܐ ܒܪܚ ܒܫܡܐ ܕܟܟܘܝܟ، ܟܡ ܐܝ، ܐܝܢܐ ܩܨܬ ܕܝܗ ܩܕ ܐܡܪܢ ܓܪܝ ܗܡܙܡ ܥܠܘܗ، ܩܕ ܠܐ ܫܘܪܝ ܠܢ، ܠܐ ܗܡܙܡ ܠܢ ܥܠܘܗ. ܐܚܪܢܐ ܐܕܝ ܒܬ ܗܘܝ ܠܢ ܥܕܢܐ ܒܘܫ ܙܘܕܐ ܗܡܙܡܚ ܒܚܝܠܐ ܕܐܠܗܐ. ܓܪܓ ܡܣܠܢ ܩܕ ܓܪܘܣܚ ܠܗ ܬܪܝ ܙܡܣܐ ܐܝܟ ܐܘܡܬܐ ܐܬܘܪܝܬܐ ܗܝܪܬܐ، ܗܘܝ ܗܝܪܢܐ ܩܕ ܐܢ ܦܪܣ ܚܙܒܐ ܕܐܬܘܪ̈ܝܐ، ܩܕ ܝܢܐ ܗܙܪܢ ܓܘ ܕܘܢܝܐ ܦܪܣܐ، ܐܗܐ ܚܘܪܙܐ ܕܝܝ ܓܘ ܟܠ ܕܘܢܝܐ ܒܪܚܫܐ ܝܠܗ، ܚܘܪܙܐ ܕܝܢ ܙܐ ܓܪܓ ܢܝܚܐ ܢܝܚܐ ܡܡܛܝܚ ܠܗ ܥܠ ܕܗܝ ܕܪܓܐ ܩܕ ܐܢܝ ܙܐ ܡܨܝ ܦܪܣܝ ܟܠ ܕܘܟܢ̈ܐ ܡܣܒܒ ܥܕܢܐ ܕܝܗ ܒܘܫ ܙܘܕܐ ܝܠܗ، ܣܥܬ̈ܐ ܒܘܫ ܙܘܕܐ ܝܠܗ، ܣܥܬ̈ܐ ܕܝܢ ܫܒܬܐ ܚܕ ܝܘܡܐ ܝܠܗ، ܚܕ ܣܥܬ ܓܘ ܫܒܬܐ ܝܠܗ ܒܚܝܠܐ ܕܐܠܗܐ ܡܨܝ ܡܙܝܕܚ ܠܗ. ܐܝܢܐ ܐܢܐ ܩܨܬ̈ܐ ܓܪܓ ܦܝܫܝ ܕܪܝܫܐ ܒܟܠ ܚܕ ܡܝܩܪܢ ܘܐܬ ܦܩܕ. ܐܢܐ ܒܚܫܒܢ ܡܝܩܪܐ ܐܬܘܪ، ܐܢܐ ܡܢܘܟܘܢ ܪܒܐ ܣܙܓܪܢ ܗܘܐ، ܗܠ ܟܡܐ ܝܪ̈ܚܐ ܡܢ ܩܕܡ ܐܕܝ. ܐܝܢܐ ܐܗܘܠܬܐ ܕܐܘܡܬܢ ܩܕ ܒܚܙܝܐ ܝܘܢ ܓܘ ܓܪܒܝܐ، ܩܕ ܚܝܫܐ ܝܢܐ ܓܘ ܕܗܝ ܩܣܡ، ܓܘ ܕܗܝ ܣܗܡܐ ܕܩܘܪܕܝܐ ܒܚܝܐ ܝܢܐ، ܐܢܐ ܠܐ ܝܘܢ ܒܝܕܥܝܐ ܩܘܪܕܝܐ ܡܓܕ ܒܝܕܥܝܐ ܝܬܘܢ ܟܡܐ ܩܛܝܠܢ ܝܢܐ، ܗܪ ܩܛܝܠܢ ܝܢܐ، ܗܪ ܦܪܝܡܢ ܝܢܐ. ܡܘܕܝ ܐܗܘܠܬܐ ܐܝܬ ܠܗܘܢ ܐܢܝ ܐܬܘܪ̈ܝܐ ܕܝܢ؟ ܘܐܢܐ ܡܢ ܚܕܟܡܐ ܡܢ ܕܐܢܝ ܐܬܘܪ̈ܝܐ ܕܟܐ ܬܡܐ ܚܝܫܐ ܝܢܐ، ܫܡܝܥܐ ܝܘܢ ܩܕ ܠܐ ܝܢܐ ܒܥܝܐ أصلاً ܦܝܫܝ، ܦܠܛܝ ܡܢ ܬܡܐ، ܐܚܪܢܐ ܠܐ ܕܥܪܝ ܓܘ ܚܕܐ ܕܘܟܬܐ ܩܕ ܡܫܠܡܢܘܬܐ ܐܝܬܢ. ܐܝܢܐ ܗܪ ܒܕܗܝ ܥܕܢܬܐ ܙܐ ܐܢܐ ܒܝܕܥܝܐ ܝܘܢ ܚܕܟܡܐ ܦܪ̈ܨܘܦܐ ܐܝܬܢ ܩܕ ܒܐܡܪܐ ܝܢܐ ܐܚܢܢ ܒܬ ܕܥܪܚ ܥܠ ܐܘܡܬܢ. ܒܘܬ ܕܐܗܐ ܝܠܗ ܐܗܐ ܚܕ ܒܘܩܪܐ ܝܠܗ، ܓܪܓ ܥܠܘܗ ܦܝܫܐ ܬܘܚܡܢܬܐ، ܥܠܘܗ ܦܝܫܐ ܗܘܓܝܬܐ، ܥܠ ܚܕ ܦܠܛܐ ܫܦܝܪܐ ܦܠܛܐ. ܒܣܝܡܐ ܪܒܐ. ܐܢܐ ܚܕ ܬܠܝܦܘܢ ܐܚܪܢܐ ܒܓܘ ܣܒܒ ܬܠܬܐ ܟܐ ܙܘܕܐ ܥܕܢܐ ܠܝܬ ܠܢ، ܡܝܩܪܐ ܐܬܘܪ، ܒܛܥܢܐ ܡܢܬܐ ܩܕ ܚܙܚ ܠܗܘܢ ܒܚܝܠܐ ܕܐܠܗܐ ܒܓܕܘܬܐ ܩܕ ܐܬܝܬܘܢ ܥܠ ܕܐܗܐ ܩܨܐ ܒܘܫ ܙܘܕܐ ܕܪܫܚ. ܒܣܝܡܐ ܪܒܐ. إجازة ܠܝ ܚܪ ܦܦܐ. ܦܟܬ. ܐܢܐ ܒܬ ܩܡ ܡܝܩܪܐ ܢܘܪܝ ܒܥܝܢ ܬܢܢ ܩܕ ܐܗܐ ܐܘܡܬܐ ܚܠܐ ܠܗ ܓܗܐ ܩܕܡܝܬܐ ܒܩܛܠܘܗ ܟܕ ܒܥܝܪܩ ܝܠܗ. ܐܗܐ ܓܗܐ ܕܬܫܥܐ ܝܠܗ. ܐܝܕܢ ܓܗܐ ܕܬܫܥܐ ܒܩܛܠܘܗ ܝܠܗ، ܩܡܘ ܠܐ ܝܠܗ ܟܠ ܥܕܢܐ ܦܠܛܐ ܚܫܬܐ؟ ܐܚܪܢܐ ܒܠܟܐ ܨܪ ܓܘ ܕܐܗܐ ܐܬܪܐ ܦܝܫܐ ܝܠܗ، ܓܘ ܐܬܪܐ ܕܐܒܗ̈ܗ ܦܝܫܐ ܝܠܗ. ܐܗܐ ܡܢܕܝ ܐܣܠ ܠܐ ܓܗܐ ܗܡܙܡܝܬܘܢ ܒܙܘ، ܗܝܟ ܥܕܢܐ ܩܡ ܐܘܡܬܢ ܠܐܟܐ ܐܢܐ ܚܝܘܬܐ ܝܗܒܝܬܘܢ، ܬܚܡܢܬܐ ܚܕܬܐ ܝܗܒܝܬܘܢ ܩܕ ܦܠܛܐ ܡܢ ܬܡܐ. ܐܗܐ ܚܕ جناية ܝܠܗ، ܚܕ خيانة ܓܘܪܬܐ ܝܠܗ ܠܐܘܡܬܢ ܬܝܐ. ܐܢܐ ܕܘܡܪܐ ܩܐ ܕܝܘܟܘܢ، ܐܢܐ ܠܐ ܣܙܓܪ ܘܠܐ ܣܙܓܪܬܐ. ܒܣܝܡܐ ܪܒܐ، ܛܥܢܐ ܡܢܬܐ ܝܘܢ. ܡܪܣܝ. ܒܣܝܡܐ ܪܒܐ. ܦܘܫ ܡܫܝܢܐ. ܦܬܘܢ ܩܠܘܟܘܢ ܒܐܬܝܐ ܝܠܗ. ܫܠܡܐ ܥܠܘܟܘܢ. ܪܒܐ ܒܫܝܢܐ. ܝܢ ܐܢ ܡܝܩܪܐ ܐܬܘܪ ܚܢܢܝܫܘܥ، ܝܠܗ ܬܝܒܐ ܠܐܟܐ ܫܘܠܐ ܦܘܠܚܢܐ ܓܘ ܐܝܪܢ ܪܘܦܘ ܠܝܠܘ ܡܘܝܐ ܠܡܘܬܐ ܠܐܟܐ. ܬܐ ܓܢܗ ܝܗܒܠ ܩܕ ܐܢܫ̈ܐ ܫܡܘܟܘܢ ܒܫܝܢܐ. ܩܡܘܕܝ ܝܠܗ ܬܝܒܐ ܠܐܟܐ؟ ܐܝܢܐ ܩܐ ܐܢܫ̈ܐ ܬܡܐ ܠܐ، ܒܘܬ ܐܢܫ̈ܐ ܐܚܪ̈ܢܐ ܡܚܠܝܬܐ، ܡܝܩܪܐ، ܚܕ ܕܩܝܩܐ. ܠܐ، ܒܘܬ ܗܡܙܡܬܐ ܬܚܡܢܬܘܟܘܢ ܬܝܡܘܢ ܠܗ ܡܝܩܪܐ ܐܬܘܪ، ܚܕ ܬܚܡܢܬܐ ܡܘܩܪܒܐ ܠܗ، ܐܚܬܘܢ ܬܚܡܢܬܐ ܕܓܢܘܟܘܢ ܡܩܪܒܘܢ ܠܗ. ܐܢ ܒܣ ܐܢܫ̈ܐ ܗܘܝܬܐ ܐܝܬܠܗܘܢ ܓܢܝܗܝ ܐܘܪܚܐ ܦܪܫܝ ܠܗ، ܠܐ ܐܚܪܢܐ ܐܚܢܢ ܙܐ ܗܪ ܡܢܕܝ ܬܢܘܝ ܝܘܚ. ܫܡܘܟܘܢ ܒܫܝܢܐ؟ ܫܡܝ ܓܘܪܓ. ܡܝܩܪܐ ܓܘܪܓ، ܐܢܐ ܒܚܕܝܐ ܝܘܢ ܡܢܘܟܘܢ ܗܡܙܘܡܐ، ܐܢܐ ܙܐ ܓܘܪܓ ܝܘܢ، ܬܚܡܢܬܐ ܓܪܓ ܡܩܪܒܚ ܠܗ ܩܕ ܥܠ ܚܕ ܣܘܙܓܪܐ ܡܛܚ. ܚܕ ܦܪܨܘܦܐ ܗܕܟܐ ܬܚܡܘܢܐ ܝܠܗ، ܐܢܐ ܗܕܟܐ ܠܐ ܝܘܢ ܬܚܡܘܢܐ، ܡܝܩܪܐ ܢܘܪܝ ܚܕ ܦܨܠܐ ܐܚܪܬܐ ܬܚܡܘܢܐ ܝܠܗ. ܦܪܫܝ ܠܗ ܐܘܪܚܐ. ܠܐ، ܚܕ ܐܢܫܐ ܬܝܒܐ ܝܠܗ ܠܐܟܐ. ܡܘ ܒܬ ܗܘܝܐ؟ ܐܚܢܢ ܟܠܢ ܬܝܒܐ ܝܘܚ ܠܐܟܐ. ܡܚܫܚ ܩܕ ܦܝܫܝ ܬܡܐ ܩܕ ܐܚܢܢ ܡܗܘܡܬܐ ܡܚܡܚ ܠܗ. ܐܚܪܢܐ ܚܙܝ ܚܕ ܬܚܡܢܬܐ ܦܪܝܫܬܐ ܝܠܗ، ܐܝܢܐ ܫܘܠܢܐ ܕܓܢܢ ܩܐ ܓܢܢ ܦܪܨܘܦܐܝܬ ܡܪܒܘܛ ܝܢܐ. ܐܢܐ ܙܐ ܟܡܐ 45 ܫܢ̈ܐ ܡܢ ܐܝܪܢ ܐܬܝܐ ܝܘܢ، ܣܒܒ ܓܢܝ ܒܪܝ ܪܘܣܝܐ ܗܘܐ، ܩܬܝ green card ܝܗܒ ܠܗܘܢ، ܐܢܐ ܐܬܐ ܠܝ ܠܐܟܐ ܦܝܫ ܠܐܟܐ. ܬܡܐ ܐܝܬ ܩܐ ܐܢܫ̈ܐ ܬܢܝ ܡܢ ܬܡܐ ܠܐ ܦܠܛ. ܐܢܐ ܠܐ ܡܨܢ ܬܢܢ، ܐܢܐ ܡܢܝܗܝ ܒܬ ܒܩܪܢ، ܒܘܫܝܘܬܐ، ܐܢܝ ܪ̈ܫܢܐ ܕܐܘܡܬܐ ܕܝܢ ܩܕ ܝܢܐ ܪܫܢܘܬܐ ܫܩܝܠܐ ܒܓܕܠܐ. ܓܒ̈ܐ ܕܝܢ ܩܕ ܝܢܐ ܗܙܪܢ ܒܫܡܐ ܕܐܘܡܬܐ ܦܘܠܚܢܐ، ܐܢܝ ܓܘܘܒܢ̈ܐ ܕܐܘܡܬܐ ܓܪܓ ܐܬܝ ܦܫܩܝ، ܐܝܢܐ ܐܚܢܢ ܒܥܝܚ ܦܠܛܚ ܠܗܘܢ، ܐܝܟܐ ܦܠܛܚ ܠܗܘܢ، ܡܘܓܪ ܦܠܛܚ ܠܗܘܢ، ܐܢܐ ܥܠ ܕܐܢܝ ܡܢܕܝܢ̈ܐ ܗܡܙܡܚ، ܒܚܫܒܢ ܥܠ ܚܕ ܚܛܝܬܐ ܒܬ ܡܛܚ. ܡܝܩܪܐ ܓܘܪܓ، ܡܢܬܐ ܒܛܥܢܐ ܝܘܢ ܪܒܐ ܩܕ ܬܠܝܦܘܢ ܥܒܕ ܠܘܟ، ܡܪܣܝ. ܗܘܝܬܘܢ ܒܣܝܡܐ. ܒܣܝܡܐ، ܦܘܫ ܡܫܝܢܐ. ܡܝܩܪܐ ܢܘܪܝ، ܐܢܐ ܚܕ ܕܩܝܩܐ ܐܝܬܠܢ ܥܕܢܐ. ܥܕܢܐ ܕܝܘܟ ܗܡܫܐ ܒܝܢ ܚܕ ܕܩܝܩܐ ܚܪ ܕܝܘܟ. ܟܪܝܬܐ ܝܠܗ ܐܚܟܝ ܒܝܘܡܐ ܡܕܡ ܗܘܐ ܠܘܟܘܢ ܩܕ ܐܘܡܬܐ ܐܬܘܪ ܓܪܓ ܚܕ ܚܘܪܙܐ، ܚܕ برنامج ܡܪܝܙܐ ܩܐ ܓܢܗ، 5 ܫܢ̈ܐ، 10 ܫܢ̈ܐ، 50 ܫܢ̈ܐ، ܚܕ ܒܚܕ ܐܬܚܘܝܬܐ ܩܕ ܥܕܢܐ ܕܗܘܐ ܠܗ ܓܘ emergency، ܠܐ ܝܠܗ ܒܕܡܘ ܥܒܕܐ، ܥܠܘܗ ܒܬܠܩܐ ܝܠܗ. ܐܗܐ ܪܒܐ ܓܙܡܬܐ ܝܠܗ. ܐܚܢܢ ܓܪܓ ܗܘܚ ܚܕܟܡܐ ܩܨܬ̈ܐ ܓܪܓ ܗܓܚ ܠܗ ܓܢܢ ܬܓܒܪܚ ܠܗ. ܠܐ ܡܨܚ ܗܪ ܩܘܡܬܐ ܥܕܢܐ ܩܘܘܡܐ ܝܠܗ ܥܕܢܐ ܬܫܪܐ ܕܡܐ ܡܪܕܚܐ ܝܠܗ ܒܫܘܪܐ ܚܕ ܫܘܠܐ ܥܒܕܚ، ܠܐ. ܓܪܓ ܗܘܝ ܠܢ ܪܝܙܐ، 5 ܫܢ̈ܐ ܡܢ ܒܬܪ ܐܕܝ ܡܘ ܒܬ ܥܒܕܚ، 10 ܫܢ̈ܐ، ܓܘ ܕܐܬܚ ܐܗܘܠܬܐ ܡܘ ܟܐ ܡܨܚ ܥܒܕܚ. ܐܕܝܐ ܓܘ ܕܐܗܐ ܩܝܪܘܬܐ ܐܚܢܢ ܡܘܢ ܙܐ ܟܐ ܡܨܚ ܩܕ ܐܢܝ ܐܢܫ̈ܐ ܕܓܢܢ ܫܚ ܓܘܠ̈ܐ ܫܕܪܚ ܠܗܘܢ، ܝܐ ܙܘܙ̈ܐ ܫܕܪܚ ܠܗܘܢ. ܐܢܝ ܓܗܐ ܗܘܚ ܚܘܕܪܐ ܗܘܓܐ ܥܠܗ، ܩܕ ܗܕܟܐ ܟܬܘܢܝܬܐ ܠܐ ܢܦܠܚ ܓܠܝ ܓܠܝ. ܚܕ ܛܘܦܣܐ ܪܒܐ ܕܐܟܝ ܦܘܩܕ ܠܘܟܘܢ. ܐܚܢܢ ܓܘ ܕܐܢܝ ܫܒ̈ܬܐ ܕܥܒܪ ܬܪܝ container ܓܘܠ̈ܐ ܡܢ ܫܘܬܦܘܬܐ ܕܠܘܣ ܐܢܓܠܣ ܚܙܝܢܐ ܩܐ ܥܝܪܩ. ܡܢ ܩܕܡ ܥܕܢܐ ܢܚ ܓܢܗ ܗܘܕܪܘ، ܣܒܒ ܒܕܐܗܐ ܩܡ ܕܝܢ ܬܡܐ ܩܘܘܢܐ، ܡܝܩܪܐ ܬܫܥܐ ܓܒ̈ܐ ܪܫܢ ܐܬܝܬܐ ܝܠܗ. ܐܚܢܢ ܩܐ ܓܪܓ 10 ܓܢܗ ܗܘܕܪܘ ܝܘܚ. ܝܪܒ ܗܘܕܪܘ ܩܐ ܓܢܗ ܓܪܓ 10 ܡܢ ܩܘܘܢܐ ܡܘ ܒܬ ܥܒܕܚ. ܓܪܓ ܡܢ ܐܕܝܐ ܬܚܡܢܚ ܒܪܫ ܐܘܡܬܢ ܕܝܢ ܡܢܕܪܫ ܒܬ ܐܬܝܐ ܝܢܐ. ܡܢܕܪܫ ܒܬ ܦܚܝ ܠܢ، ܡܢܕܪܫ ܒܬ ܦܢܝ ܠܢ. ܐܝܢܐ ܡܘ ܟܐ ܡܨܚ ܥܒܕܚ ܗܘܕܪܐ ܓܢܢ ܓܒܢܚ ܠܗ، ܩܕ ܡܨܚ ܩܕܡܝܬܐ ܕܚܘܙܝܐ ܓܕܫܐ ܩܕ ܒܬ ܐܬܝ ܥܠ ܕܝܢ ܕܒܩܚ ܠܗ. ܗܠ ܪܘܫܝܐ ܒܐܬܝܐ ܝܠܗ ܐܬܘܪ̈ܝܐ ܡܘܚܒ̈ܐ، ܐܝܟܐ ܕܝܬܝܒܐ ܝܠܗ ܒܚܙܝܐ ܝܬܘܢ، ܐܢܬܘܟܘܢ ܒܛܥܢܐ ܝܘܢ ܩܕ ܬܠܝܦܘܢ ܥܒܕ ܠܘܟܘܢ، ܡܝܩܪܬܐ ܓܢܐ ܡܢ ܐܝܪܢ ܗܘܝܬ ܒܣܝܡܬܐ ܪܒܐ، ܟܠ ܐܢܬܘܟܘܢ ܡܝܩܪܐ ܓܘܪܓ، ܡܝܩܪܐ ܥܡܢܘܐܝܠ، ܡܝܩܪܐ ܝܘܢܬܢ، ܟܠ ܐܬܘܪ، ܟܠ ܩܕ ܝܢ ܒܬܪ ܬܠܝܦܘܢ ܙܐ ܗܡܙܡ ܠܘܟܘܢ، ܐܢܬܘܟܘܢ ܒܛܥܢܐ ܝܘܢ، ܚܙܢ ܠܘܟܘܢ ܫܒܬܐ ܕܒܐܬܝܐ ܝܠܗ ܝܘܡܐ ܕܥܪܘܒܬܐ ܣܥܬ 3، ܓܘ ܕܐܗܐ ܦܪܣ ܚܙܘܐ ܗܘܝܡܘܢ ܗܝܪܢܐ ܩܐ ܟܠ ܚܕ ܦܪܣ ܚܙܘܐ ܐܘܡܬܐ ܐܬܘܪܝܬܐ، ܩܐ ܓܒܐ ܐܬܘܪܝܐ ܗܡܙܡܬܘܟܘܢ ܗܡܙܡ ܠܗ، ܚܘܫܘܢ ܓܘ meeting، ܗܩܘܝܬܘܟܘܢ ܛܠܘܒܘܢ ܠܗ ܩܕ ܐܢܝ ܚܕ ܪܫܢܘܬܐ ܦܝܫܐ ܒܪܝܬܐ ܩܐ ܐܘܡܬܐ ܐܬܘܪܝܬܐ. ܗܠ ܫܒܬܐ ܕܒܐܬܝܐ ܝܠܗ، ܐܠܗܐ ܐܫܘܪ ܗܘܐ ܥܡܘܟܘܢ. ܒܣܝܡܐ ܪܒܐ. ܒܣܝܡܐ ܪܒܐ ܚܬܢ ܬܡܢܬܐ. ܦܘܫܘܢ ܒܫܝܢܐ. تماس نامحدود از تهران و شهرستان‌ها فقط 8.99. تماس از آمریکا، کانادا، اروپا و استرالیا به ایران و سایر نقاط جهان را برای اولین بار با خطوط مستقیم WMO تجربه کنید. تلفن تماس از آمریکا 877 597 72 11 و کانادا 647 558 34 43. کارت‌های تلفن WMO را از فروشگاه‌های معتبر بخواهید. کرم ضد سلولیت لمولاین مؤثرترین راه حل برای از بین بردن توده‌های چربیه که با ترکیبات طبیعیش می‌تونه معجزه کنه. روغن ܐܢܝ ܬܪܝ ܝܘܡܢ̈ܐ ܕܚܝ̈ܝ، ܟܡܐ ܣܡܢ̈ܐ ܥܒܪܘܢ ܩܬܝ، ܟܡܐ ܣܡܢ̈ܐ ܥܒܪܘܢ ܩܬܝ، ܪܚܩܐ ܡܢ ܝܡܝ ܘܚܬܝ. ܟܘܡܪܝܢܐ ܡܢ ܐܬܪܐ ܕܐܒܗ̈ܝ، ܐܝܟܐ ܕܘܢܝܐ ܐܙܠܝܢܐ، ܐܝܟܐ ܕܘܢܝܐ ܐܙܠܝܢܐ، ܚܕ ܒܢܝܬ ܚܕ ܬܡܐ ܬܒܝܢܐ، ܐܝܟܐ ܕܘܢܝܐ ܐܬܘܪ̈ܝܐ ܡܘܚܒ̈ܐ، ܫܠܡܐ ܠܘܟܘܢ، ܐܢܐ ܝܘܢ ܓܘܪܓ ܡܪܓܘܠܘܦ. ܐܝ ܝܠܗ ܚܘܪܙܐ ܕܐܬܘܪ̈ܝܐ ܕܐܕܝܘܡ. ܦܪܣܐ ܩܬܘܟܘܢ ܓܘ ܟܠܗ ܬܒܝܠ. ܚܙܪܢ ܓܘ ܡܕܝܢܬ̈ܐ ܕܓܘ ܝܘܪܘܦ، ܓܘ ܐܝܪܢ، ܓܘ ܒܓܕܕ، ܓܘ ܣܘܪܝܐ، ܓܘ ܠܒܢܢ، ܓܘ ܬܘܪܟܝܐ، ܟܠ ܕܘܟܬܐ ܕܕܘܢܝܐ ܐܗܐ ܚܘܪܙܐ ܦܝܫܐ ܦܪܝܣܐ. ܒܪܚܫܐ ܝܠܗ ܗܠ ܗܘܝ، ܚܕ ܣܗܡܐ ܓܘ ܓܦܢ ܚܘܪܙܐ ܕܝܢ ܓܫܘܩܐ ܝܢܐ. ܐܝܢܐ ܟܠܢܐܝܬ ܓܘ ܟܢܕܐ، ܐܡܪܝܟܐ، ܒܘܫ ܚܝܠܢܬܐ ܝܠܗ ܡܢ ܕܘܟܢ̈ܐ ܐܚܪ̈ܢܐ. ܩܐ ܒܘܬ ܕܐܝܐ ܓܫܩܢ̈ܐ ܡܘܚܒ̈ܐ، ܩܐ ܕܘܣܬܘܟܘܢ، ܩܐ ܚܙܡܢ̈ܐ ܕܓܢܘܟܘܢ، ܒܣܡܐ ܠܘܟܘܢ ܬܝܡܘܢ ܩܕ ܚܘܪܙܐ ܕܝܢ ܓܫܩܝ ܠܗ. ܐܗܐ ܬܪܝ ܝܪ̈ܚܐ ܝܠܗ ܚܘܪܙܐ ܕ11 ܝܠܗ ܩܬܘܟܘܢ ܒܐܬܝܐ. ܟܠ ܝܘܡܐ ܕܥܪܘܒܬܐ ܒܣܥܬ 3 ܒܥܕܢܐ ܕCalifornia, Pacific Time. ܩܕ ܓܘ ܝܘܪܘܦ ܐܚܬܘܢ 8 ܣܥܬ̈ܐ، ܐܢܓܠܢܕ ܡܢܢ ܩܕܡܝܐ ܝܠܗ 9 ܣܥܬ̈ܐ ܝܘܪܘܦ ܓܢܗ. ܩܐ ܕܘܣܬܘܟܘܢ ܐܝܟܐ ܕܝܢܐ ܒܚܝܐ ܓܘ ܝܘܪܘܦ، ܓܘ ܟܠ ܡܕܝܢܬ̈ܐ، ܟܐ ܡܨܝ ܩܬܢ ܓܘ internet ܓܫܩܝ ܠܝ، parstv.tv، ܓܘ internet ܟܐ ܡܨܝܬܘܢ ܩܬܢ ܓܫܩܝ ܐܢ satellite ܠܝܬܠܘܟܘܢ، ܐܢ satellite ܐܝܬܠܘܟܘܢ ܓܘ Pars Television ܠܐ ܐܚܪܢܐ. ܪܒܐ ܗܣܢܝܐ ܝܠܗ ܕܒܩܬܘ، ܡܚܝܬܐ parstv.tv، ܚܕ ܚܒܪܐ ܝܠܗ. ܒܟܬܒܬܘܢ email ܓܢܘܟܘܢ ܒܪܚܫܬܘܢ gmargulov@aol.com، ܐܘܐ ܝܠܗ parstv.tv. Website ܒܬ ܦܬܚܢܝ، ܐܠܗ ܡܚܝܬܐ ܝܠܗ live، ܚܘܪܙܐ ܒܓܫܩܝܬܘܢ ܠܗ. ܐܕܝܐ ܙܐ ܐܚܢܢ ܚܕܟܡܐ ܚܒܪ̈ܘܬܢ ܓܘ ܝܘܪܘܦ ܬܘܢܝ ܗܘܐ ܩܕ ܕܝܢ ܚܘܪܙܐ ܓܫܘܩ ܝܢܐ، ܒܬܪ ܓܫܩ ܠܗܘܢ ܚܕܟܡܐ ܚܒܪ̈ܢܐ ܫܡܝܥ ܠܗܘܢ، ܒܥܝ ܥܒܪܝ ܓܘ ܗܡܙܡܬܐ، ܚܒܪ̈ܢܐ ܬܢܝ ܠܗܘܢ، ܬܚܡܢܬܐ ܡܩܪܒܝ ܠܗ. ܪܒܐ ܒܚܕܚ ܝܘܢ ܩܕ ܩܐܠܘܟܘܢ ܫܡܥܚ ܠܗ ܦܪܝܫܐܝܬ ܡܢ ܝܘܪܘܦ، ܟܡܐ ܕܒܘܫ ܙܘܕܐ ܫܡܥܚ ܡܢܘܟܘܢ، ܒܝܕܥܝܐ ܩܕ ܚܘܪܙܐ ܕܝܢ ܓܫܘܩܐ ܝܬܘܢ، ܚܘܪܙܐ ܦܪܝܣܐ ܝܠܗ ܓܘ ܐܝܪܢ. ܚܕܟܡܐ ܕܪܢܓ ܒܥܝܐ ܝܠܗ ܣܥܬ 2 ܦܪܓܐ ܕܠܝܠܐ ܝܠܗ ܬܡܐ، ܐܝܢܐ ܟܠܢܐܝܬ ܐܚܪܢܐ ܚܕ ܟܪܐ ܐܚܪܬܐ ܠܝܬ ܠܢ، ܗܪ ܣܥܬ ܓܢܢ ܙܐ ܡܢܕܝ ܫܚܠܦܚ ܠܗܘܢ. ܝܘܡܢ̈ܐ ܕܚܕܒܫܒܢ̈ܐ، ܐܚܢܢ ܓܘ ܚܕ ܚܘܪܙܐ ܐܚܪܢܐ، ܓܘ ܚܕ ܬܠܒܝܙܝܘܢ ܐܚܪܢܐ ܝܘܚ ܒܫܡܐ ܕܐܦܕܢܐ ܬܠܒܝܙܝܘܢ، ܐܦܕܢܐ TV. ܐܢܝ ܙܐ website ܕܝܢ ܐܝܬ ܠܗܘܢ، ܟܡ ܣܘܢ ܓܘ ܕܐܗܐ ܙܐ ܓܫܩܝܬܘܢ ܠܗ. ܐܝܢܐ ܐܝ ܡܢ ܣܥܬ 5 ܗܠ 6 ܝܘܡܢ̈ܐ ܕܚܕܒܫܒܐ ܓܘ ܬܠܒܝܙܝܘܢ ܐܦܕܢܐ ܦܝܫܐ ܚܙܝܐ. ܗܠܒܬ ܐܗܐ ܚܘܪܙܐ ܚܝܐ ܩܬܘܟܘܢ ܒܐܬܝܐ ܝܠܗ live ܝܠܗ، ܐܝܢܐ ܓܘ ܚܕܒܫܒܢ̈ܐ ܬܢܝܬܐ ܕܐܗܐ ܚܘܪܙܐ ܒܗܘܝܐ ܝܠܗ، ܩܕ ܚܕܒܫܒܐ ܐܗܐ ܚܘܪܙܐ ܬܡܐ repeat ܥܒܕܐ ܝܘܚ. ܩܕ ܡܨܝ ܦܪ̈ܨܘܦܐ ܩܕ ܠܝܬ ܠܗܘܢ ܣܥܬ 3 ܥܕܢܐ ܒܙܒܢܐ ܓܘ ܫܘܠܐ ܝܢܐ، ܡܨܝ ܝܘܡܐ ܕܚܕܒܫܒܐ ܓܘ ܒܝܬܐ ܝܢܐ ܒܪܬܘܬܐ ܚܙܝ ܠܗ. ܡܝܩܪܐ ܢܘܪܝ، ܡܢܕܝ ܦܝܫܢ ܗܝ. ܒܣܝܡܐ ܪܒܐ. ܬܢܢ ܡܢܬܢ ܒܝܕܥܝܐ ܗܒܬ ܒܝܕܥܝܐ ܬܢܝ ܟܢ ܕܪܢܓ ܒܐܬܝܐ ܝܬ. ܚܫܐ ܪܒܐ ܓܠܕܐ ܝܬ. ܦܪܓܐ ܣܒܒ ܓܠܕܐ ܝܬ. ܗܝ. ܐܚܪܢܐ ܡܘܠܝܙܝ ܩܕ ܐܬܢ ܗܘܐ، ܐܝܬ ܠܝ ܗܝܒܝ ܐܬ ܝܗܒܬܢ ܗܘܝܐ ܡܪܐ ܝܘܬܪܢܐ ܩܐ ܐܘܡܬܢ ܡܘܚܒܬܐ. ܐܚܪܢܐ ܚܙܝ ܡܝܩܪܐ ܢܘܪܝ، ܐܢ ܚܒܪ̈ܢܐ ܠܐ ܕܪܫܬܘܢ، ܗܓܬܐ ܠܐ ܕܪܫܬܘܢ، ܐܘܡܬܐ ܗܝܘܪܐ ܝܠܗ، ܗܝܪܢܬܐ ܐܘܡܬܐ ܝܠܗ. ܐܡܕܢ ܐܝܕܢ ܦܘܫܩܐ ܚܬܐ ܗܝܪܐ ܝܢܐ. ܐܡܕܢ ܚܕ problem ܐܬܝܬܐ ܝܠܗ، ܐܘܡܬܐ ܐܬܝܬܐ ܝܠܗ ܟܠܝܠܗ ܒܬܪ ܚܨܐ ܕܫܘܬܦܘܝܬܢ، ܒܬܪ ܚܨܐ ܕܘܕܪܢܐ، ܒܬܪ ܚܨܐ، ܟܠ ܚܕ ܫܘܬܐܣܐ ܩܕ ܚܕ ܓܘܓܐ ܗܘܝܐ ܝܠܗ ܡܢ ܓܒܐ ܕܐܬܘܪ̈ܝܐ، ܐܘܡܬܐ ܐܬܘܪܝܬܐ ܟܠܝܬܐ ܝܠܗ ܒܬܪ ܚܨܐ. ܐܚܟܝ ܓܗܐ ܡܘܕܝ ܕܘܙܘܬܐ ܡܢ ܗܡܙܡܬܐ، ܫܪܪܐ ܬܢܝܬܐ، ܐܡܠܘܟ ܡܚܙܝܬܐ ܡܘ ܥܒܝܕܐ ܝܘܬ، ܛܥܘܢܬܘ ܡܚܙܝܬܐ. ܐܗܐ ܐܝܠܢܐ ܙܪܝܥܐ ܝܘܚ، ܛܥܘܢܬܘ ܚܒܘܫܐ ܝܠܗ، ܟܪܣܠ ܠܐ ܝܗܒܢܝ، ܚܒܘܫܐ ܝܗܒܢܝ. ܟܡ ܕܘܙ ܝܠܗ، ܗܠܒܬ ܪܒܐ ܐܢܢܩܝܬܐ ܝܠܗ ܩܕ ܓܫܩܢ̈ܐ ܡܘܚܒ̈ܐ، ܐܗܐ ܦܪܣ ܚܙܘܐ، ܚܙܝ ܠܗ ܗܝ ܛܥܘܢܬܐ ܕܩܕ ܐܚܬܘܟܘܢ ܒܣ ܗܡܙܘܡܐ ܝܬܘܢ، ܗܘܝܐ ܡܪܐ ܝܘܬܪܢܐ ܘܗܘܝܐ ܡܪܫܢܬܐ. ܐܢܐ ܒܚܫܒܢ ܪܒܐ ܫܦܝܪܐ ܚܘܪܙܐ ܫܘܪܝܐ ܝܬܘܢ، ܐܝܬ ܠܝ ܗܝܒܝ ܗܪ ܗܕܐ ܡܢܬܝܢܐ ܗܘܐ، ܐܠܐ ܟܐ ܗܕܐ ܦܘܩܕ ܠܘܟܘܢ ܘܝܢܐ ܚܕܟܡܐ ܓܢܒܪ̈ܐ ܕܝܢ ܓܘ ܠܢܕܢ ܐܗܐ ܚܘܪܙܐ ܓܫܘܩܘ، ܐܝܬܠܢ ܗܝܒܝ ܬܠܝܦܘܢ ܥܒܕܝ ܠܢ، ܒܘܩܪ̈ܐ ܐܝܬܠܗܘܢ ܒܩܪܝ ܠܗܘܢ، ܝܢ ܐܝܬܠܗܘܢ ܚܕ comment ܝܗܒܝ ܠܗ ܩܬܢ، ܪܒܐ ܒܬ ܚܕܚ، ܘܐܝܟܐ ܕܝܢܐ، ܐܝܟܐ ܕܕܘܢܝܐ ܝܢܐ ܐܗܐ ܦܪܣ ܚܙܘܐ ܒܚܙܝܐ ܝܢܐ، ܪܒܐ ܬܢܢ ܡܢܬܐ ܬܠܝܦܘܢ ܥܒܕܝ ܠܢ ܡܕܥܝ ܠܢ. ܐܬܘܪܝܐ ܡܘܚܒܐ، ܚܕ ܐܣܪܬܐ ܩܕܡܝܬܐ ܐܢ ܒܣܡܐ ܠܘܟܘܢ ܬܠܝܦܘܢ ܠܐ ܝܕܥܝܬܘܢ، ܐܚܢܢ ܬܪܝ ܗܓܬܐ ܝܢܐ ܡܬܘܝܐ ܩܕ ܐܚܬܘܢ ܗܡ ܦܝܠܡܐ ܚܙܝܬܘܢ ܠܗ، ܗܡ ܗܓܬܐ ܝܬܘܢ ܒܘܬ ܡܘ ܗܡܙܘܡܐ ܝܘܚ. ܡܢ ܒܬܪ ܕܐܝܐ ܐܢ ܚܒܪ̈ܢܐ ܐܢܐ ܡܢ ܬܠܝܦܘܢ ܦܬܝܚܐ ܝܢܐ ܟܡ ܣܝܬܘܢ ܩܪܝܬܘܢ ܠܢ، ܐܢ ܒܣܡܐ ܠܘܟܘܢ ܐܗܐ ܫܘܠܐ ܥܒܘܕܘܢ ܠܗ، ܫܪܝܟܘܢ ܓܘ ܗܡܙܡܬܐ. ܐܗܐ ܗܡܙܡܬܐ ܩܐ ܟܠܗ ܐܬܘܪ̈ܝܐ ܝܠܗ. ܠܐ ܝܠܗ ܩܐ ܚܕ ܣܗܡܐ ܕܐܘܡܬܐ. ܩܐ ܐܝܟܐ ܕܐܬܘܪ̈ܝܐ ܒܚܝܐ ܝܢܐ، ܓܘ ܐܘܣܬܪܠܝܐ ܟܡ ܣܝ ܐܗܐ ܚܘܪܙܐ ܚܙܝ ܠܗ ܥܠ www.pars.tv. ܘܫܪܟܐ ܓܠܕܘܬܐ ܕܐܚܢܢ ܚܕ box ܙܘܪܙܐ ܒܐ، ܐܗܐ box ܫܘܦ ܐܚܪܢܐ ܠܐ ܠܙܡ ܓܘ internet ܕܘܪܝܬܘܢ. ܟܠ ܚܘܪܙܐ ܐܚܪܢܐ ܙܐ ܟܠܗ ܟܡ ܣܝܬܘܢ ܕܒܩܝܬܘܢ، ܚܘܪܙܐ ܐܬܘܪܝܐ ܩܕ ܐܝܬܢ ܓܘ ܕܘܢܝܐ، ܐܢܝ ܙܐ ܟܠܗ ܓܘ ܕܗܝ box ܝܢܐ، ܟܡ ܣܝܬܘܢ ܐܢܝ ܙܐ ܚܙܝܬܘܢ ܠܗ. ܐܝܢܐ ܗܓܬܐ ܕܐܕܝܘܡ ܐܢܐ ܫܘܪܝܐ ܝܘܢ، ܫܪܬܐ ܒܫܪܢܐ ܣܒܒ ܬܡܐ ܠܐ ܐܚܢܢ ܚܝܫܐ ܓܘ ܚܕ ܒܝܬܐ ܐܬܘܪܝܐ. ܬܡܐ ܬܢܝ ܗܘܐ ܩܕ ساعة، دقيقة، ܒܝܕ ܡܠܬ ܐܚܪܢܐ ܦܝܫܬܐ ܝܠܗ ܦܘܠܛܐ. ܐܢܐ ܒܥܝܢ ܩܕܡ ܦܪܨܘܦܐ ܕܝܢܐ ܚܘܪܙܐ ܓܫܘܩܐ ܐܕܝܐ، ܩܬ ܐܡܝܪܢ ܐܘܕܝ ܒܬ ܡܚܙܢ ܩܬܘܟܘܢ، ܒܬ ܡܚܙܢ ܠܘܟܘܢ ܚܕ 2 دقيقة ܦܠܓܐ ܝܠܗ ܚܕ ܚܘܪܙܐ ܝܠܗ، ܩܕ ܡܚܙܘܝܐ ܝܠܗ ܕܐܟܝ ساعة ܘܡܢܕܝܢ̈ܐ ܐܚܪ̈ܢܐ ܒܝܕ ܒܒܠܝ̈ܐ ܐܬܘܪ̈ܝܐ ܦܝܫܬܐ ܝܢܐ ܡܘܬܝܐ. ܗܠܒܬ ܐܚܢܢ ܬܡܪ ܒܝܕ ܒܒܠܝ̈ܐ ܐܬܘܪ̈ܝܐ ܗܡܙܘܡܐ. ܐܬܘܪ̈ܝܐ ܐܢ capital ܓܘ ܒܒܠ ܝܗܘܐ، ܝܥܢܝ ܒܒܠܢܝ̈ܐ ܒܩܪܝܐ ܗܘܘ، ܐܢ ܢܝܢܘܐ ܗܘܐ ܐܬܘܪ̈ܝܐ ܝܥܢܝ ܒܩܪܝܐ ܗܘܘ. ܐܪܒܥܐ ܕܐܢܝ dynasty ܬܡܐ ܗܘܝܢܐ، Sumerian، Akkadian، Assyrian، ܡܢ Babylonian. ܐܢܐ ܐܪܒܥܐ ܗܪ ܓܘ ܕܗܝ territory، ܒܝܬ ܢܗܪܝܢ ܗܘܝܢܐ، ܬܡܐ ܗܘܟܡܢܐ. ܐܢܐ ܚܘܪܙܐ ܩܬܘܟܘܢ ܒܬ، DVD، ܐܗܐ tape ܩܬܘܟܘܢ ܒܬ ܡܬܢܗ، ܚܙܝܡܘܢ ܠܗ، ܒܬܪ ܕܐܗܐ ܡܢܕܪܫ ܒܕܪܫܚ ܣܒܒ ܐܢܐ ܩܕܡ ܦܪܨܘܦܐ ܕܝܗܘܐ ܬܡܠ ܩܕ ܬܢܘܝܐ ساعة، دقيقة ܦܝܫܬܐ ܝܠܗ ܫܘܬܐܣܬܐ ܒܚܕ ܐܘܡܬܐ ܐܚܪܬܐ، ܒܥܝܢ ܩܬܘܟܘܢ ܡܚܙܢ ܠܗ، ܐܚܢܢ ܟܠ ܡܢܕܝ ܫܘܬܐܣܬܐ ܐܕܝܘܡ ܝܘܡܐ، ܣܒܒ ܠܐ ܡܪܐ ܦܝܫܐ ܝܗܘܐ، ܟܠ ܚܕ ܒܥܝܐ ܝܠܗ، ܗܘ ܡܢܕܝ ܕܐܚܢܢ ܦܘܠܛܐ ܝܘܚ، ܡܘܬܒܐ ܝܘܚ ܫܘܬܐܣܐ ܡܢܕܝܢ̈ܐ، ܫܘܬܐܣܐ ܡܢܕܝܢ̈ܐ ܗܘܝܬܐ ܝܠܗ، ܩܐ ܓܢܝܗܝ ܫܩܠ. ܚܕܟܡܐ ܐܢܫ̈ܐ ܗܕܐ ܒܥܝܐ ܗܘܐ tires، ܬܘܦܐ ܙܐ ܒܫ ܡܢܕܝܢ̈ܐ ܡܬܝ ܗܘܐ ܠܗ. ܐܚܪܢܐ ܐܝ ܪܒܐ ܐܚܪܢܐ ܡܣܚܪܬܐ ܝܗܘܐ. ܐܝܢܐ ܟܘܢ Sepehr, would you please put that first DVD for me, please? ܐܕܝܐ ܥܠ ܕܐܗܐ ܓܫܩܘܢ، ܒܬܪ ܦܪܩ ܠܗ، ܗܡܙܡܚ ܚܕܟܡܐ ܕܩܝܩ̈ܐ، ܟܡ ܣܝܬܘܢ ܩܬܢ ܩܪܝܬܘܢ. ܢܐ، اون یکیه، the other one. Miles south of Baghdad in Iraq. The city had an illustrious history. The capital of the Babylonian Empire and the largest city on earth, with a population of nearly 200,000 people. Babylon was a place of great wealth, architectural splendor, and innovative scientific inquiry. Babylonian astronomers kept precise lists of eclipses, equinoxes, and solstices from 747 BC. They were driven by a compulsion to understand portents and omens and assuage their gods. And it was gradually, through very long periods of observing the skies, that scholars noticed that these events were not random at all and were not just the whims of the gods, but were very sophisticated mathematical patterns, often very complex and often very long in duration. The Babylonians were brilliant mathematicians. They were the first to use angles, degrees, fractions, and equations. They didn't count in our decimal system using 10 as a base, but used 60 instead. The 60 base system gave the Babylonians 60 seconds in a minute, 60 minutes in an hour, 360 days in a year, and 360 degrees in a circle. 60 is a more versatile number than 10 to base a numeric system on, as it is divisible by 2 and 5, but also by 3. It's more flexible for complex astronomical calculations. The Babylonian numerical system also created the 12 signs of the zodiac. The Babylonian zodiac was one of mankind's first attempts to find order and meaning in our apparently incomprehensible world. And we still have that sense now that everyone knows their star sign, and we pretend we don't believe it, but we all read our horoscopes sneakily anyway. And every time you read the horoscope, we're doing something Babylonian. Every time we look at our watches, we're doing something Babylonian. Every time we measure an angle, we're doing something Babylonian. There are some very fundamental everyday practices that we all do, which we owe to ancient Middle Eastern civilizations that we ܚܘܒ، ܐܬܘܪ̈ܝܐ ܡܘܚܒ̈ܐ، ܚܙܐ ܠܘܟܘܢ، ܐܝܐ ܝܠܗ ܚܕܐ ܣܗܕܘܬܐ ܩܕ ܠܐ ܝܘܚ ܐܚܢܢ ܓܢܢ ܡܢ ܓܢܢ ܬܢܘܝܐ. ܡܐܝ ܬܢܘܝܐ ܝܢܐ؟ ܬܒܝܠ ܬܢܘܝܐ، ܕܘܢܝܐ ܬܢܘܝܐ ܩܕ ܐܬܘܪ̈ܝܐ ܘܒܒܠܝ̈ܐ ܡܘܕܝ ܡܢܕܝܢ̈ܐ ܥܒܝܕܐ ܝܢܐ. ܐܗܐ ܗܡܙܡܬܐ ܫܡܝܥܐ ܠܘܟܘܢ، ܡܝܩܪܐ ܢܘܪܝܟ، ܬܡܠ ܚܙܐ ܠܘܟܘܢ ܩܬܢ ܬܢܘܝܐ ܝܗܘܐ ܩܕ 360 ܝܘܡܢ̈ܐ ܓܘ ܫܢܬܐ ܚܕ ܐܘܡܬܐ ܐܚܪܬܐ ܥܒܝܕܐ ܝܢܐ. ܚܙܐ ܠܘܟܘܢ ܐܕܝܘܡ ܡܐܝ ܥܒܝܕܐ. ܕܘܙ ܝܠܗ. ܬܢܘܝܐ ܩܕ ܣܥܬ ܐܢܫ̈ܐ ܐܚܪ̈ܢܐ ܦܘܠܛܐ ܝܢܐ، ܐܕܝܐ ܒܚܙܝܐ ܝܬܘܢ ܣܥܬ ܡܐܝ ܦܘܠܛܐ ܝܠܗ. ܕܘܙ ܝܠܗ. ܕܐܟܝ ܒܘܠܝܐ ܝܢܐ. ܩܡܘܕܝ؟ ܐܢ ܫܘܠܢܐ ܐܝܬܢ، ܓܘ ܟܠ ܕܘܟܬܐ information ܐܝܬܢ، ܠܐ ܝܘܚ ܡܚܙܘܝܐ، ܠܐ ܝܘܚ ܒܪܚܫܐ ܒܬܪܗ، ܠܐ ܝܘܚ ܒܩܪܝܐ. ܚܕ ܐܢܫܐ ܚܕ ܡܢܕܝ ܩܬܢ ܬܢܘܝܐ ܣܒܒ ܠܐ ܝܘܚ ܒܝܕܥܝܐ، ܠܐ ܝܘܚ ܡܢ ܓܢܢ ܠܐ ܝܘܚ ܕܦܥܐ ܠܗ. ܗܘ ܡܢܕܝ ܫܟܠܐ ܗܘܝ ܠܗܘܢ ܓܘܗ، ܡܪܕܘܬܐ ܡܢ ܐܬܘܪ ܫܘܪܝܬܐ ܝܠܗ، ܒܚܙܝܐ ܝܬܘܢ ܠܐ ܝܠܗ ܐܚܟܝ ܣܥܬ، ܠܐ ܝܠܗ ܐܚܟܝ ܝܘܡܢ̈ܐ، ܪܒܐ ܡܢܕܝܢ̈ܐ ܐܚܪ̈ܢܐ. ܦܠܝܛܐ، ܫܒܐ ܦܠܝܛܐ ܐܬܘܪܝܐ. ܗܐ، ܗܐ، ܐܝܬܪ، ܐܗܐ ܗܝܦ ܠܗ ܐܚܢܢ ܐܬܘܪ̈ܝܐ ܬܠܩܚ ܠܗ ܐܗܐ ܡܪܕܘܬܐ، ܐܗܐ civilization، ܒܘܬ ܕܐܗܐ ܓܪܓ ܩܫܝܐ ܦܠܚܚ ܠܗ، ܚܡܚ ܠܗ ܩܐ ܓܢܢ، ܘܝܗܒܚ ܠܗ ܩܐ ܢܒܝܓܢ، ܘܗܪ ܗܕܟܐ ܐܙܠܚ ܩܕܡܝܐ. ܐܬܘܪ̈ܝܐ ܡܘܚܒ̈ܐ، ܐܢܐ ܬܠܝܦܘܢ ܐܕܝܐ ܒܬ ܦܬܚܢ ܠܗ ܥܠ ܕܐܗܐ ܗܓܬ، ܥܠ ܕܐܗܐ ܩܨܬ ܐܚܟܝ، ܩܕ ܝܠܗ ܗܡܙܘܡܐ ܒܘܬ ܐܬܘܪ̈ܝܐ ܘܒܒܠܝ̈ܐ ܡܘ ܥܒܝܕܐ ܝܢܐ. ܩܕ ܡܠܬ̈ܐ ܐܚܪ̈ܢܐ ܓܢ، ܐܢ ܐܚܬܘܢ ܚܕ ܒܘܫ ܙܘܕܐ ܡܛܥܢܘܬܐ ܐܝܬܠܘܟܘܢ، ܡܢܕܝܢ̈ܐ ܐܚܪ̈ܢܐ ܒܝܕܥܝܐ ܝܬܘܢ، ܬܝܡܘܢ ܐܕܝܐ ܥܠ ܬܠܝܦܘܢ، ܗܡܙܡܘܢ ܩܕ ܠܐ ܐܚܢܢ ܒܬ ܐܙܠܚ ܥܠ ܕܗܝ ܗܓܬ ܐܚܪܬܐ، ܩܕ ܝܘ ܒܘܫ ܙܘܕܐ ܗܡܙܡܚ ܩܕ ܐܚܢܢ ܕܐܢ ܐܬܪ̈ܘܬܐ ܦܝܫܚ ܝܢ ܠܐ ܦܝܫܚ. ܚܕܟܡܐ ܕܩܝܩ̈ܐ ܬܠܝܦܘܢ ܒܫܒܩܚ ܠܗ ܦܬܝܚܐ ܩܕ ܝܘܟܘܢ ܩܕ ܬܠܝܦܘܢ ܥܒܕܝܬܘܢ، ܩܠܐ ܚܠܝ ܕܝܘܟܘܢ ܫܡܥܚ ܠܗ، ܚܙܚ ܡܘ ܬܢܘܝܐ ܝܬܘܢ، ܬܚܡܢܬܐ ܕܝܘܟܘܢ ܡܘ ܝܠܗ. ܕܐܟܝ ܟܐ ܡܨܚ ܡܢ ܓܢܢ، ܡܢ ܗܩܘܝܬܐ ܕܓܢܢ ܟܠܚ ܕܪܩܘܒܠ ܕܐܢܫ̈ܐ ܢܘܟܪ̈ܝܐ، ܡܕܥܝܚ ܩܬܗ ܒܡܘܕܝ ܦܪܣܠܐ. ܐܗܐ ܦܪܣܠܐ ܡܘ ܝܠܗ؟ ܐܗܐ ܦܪܣ ܚܙܘܐ ܝܠܗ. ܦܪܣ ܚܙܘܐ ܐܚܪܢܐ ܕܐܬܘܪ̈ܝܐ ܩܕ ܝܢܐ، ܟܐ ܒܘܫ ܙܘܕܐ ܒܠܫܢܐ ܐܢܓܠܝܣ، ܡܐ ܡܨܚ ܚܘܪܙܐ ܡܬܚ، ܡܨܚ ܒܠܫܢܐ ܐܢܓܠܝܣ ܩܐ ܐܢܫ̈ܐ ܡܡܛܝܚ، ܓܘ internet ܓܪܓ ܒܘܫ ܙܘܕܐ ܥܒܘܕܐ ܗܘܚ، ܓܘ Facebook ܐܢ ܡܢܕܝܢ̈ܐ ܓܪܓ ܡܬܚ، ܩܡܘ؟ ܩܕ ܢܘܟܪ̈ܝܐ ܐܗܐ ܚܙܝ ܠܗ ܫܡܢ ܠܐ ܬܠܩ ܠܗ. ܫܡܢ ܓܪܘܒ ܢܘ ܬܠܩܝ ܠܗ. ܪܒܐ ܐܡܘ̈ܬܐ ܐܝܬܢ ܩܕ ܠܐ ܝܢܐ ܗܘܝܐ ܐܚܢܢ ܬܡܐ، ܩܘܪܕܝܐ ܚܕ ܡܢܗ ܝܠܗ، ܗܘܝܕܝܐ ܚܕ ܡܢܗ ܝܠܗ، ܐܢܓܠܣܢܝܐ ܡܢ ܩܕܡܬܐ ܩܕ ܝܢ ܒܫܘܝܬܐ ܥܒܝܕܐ ܝܠܗ، ܬܘܪܟܝܐ ܙܐ ܗܕܟܐ. So ܐܚܢܢ ܓܪܓ ܚܙܚ ܩܐ ܓܢܢ ܝܘܬܪܢܐ ܕܝܢ ܐܝܟܐ ܝܠܗ، ܕܐܟܝ ܓܢܢ ܚܡܚ ܠܗ، ܕܐܟܝ ܫܡܢ ܚܡܚ ܠܗ. ܒܣܦܪܐ ܡܢܘܟܘܢ ܫܡܥܘܢ، ܡܝܩܪܐ ܢܘܪܝ، ܐܢܬ ܡܘ ܒܚܫܒܐ، ܒܘܫ ܚܝܠܢܬܐ ܝܠܗ ܡܨܚ ܚܩܘܝܬܐ ܕܓܢܢ ܫܩܠܚ ܠܗ؟ ܓܪܓ ܟܠܚ ܐܩܠܐ ܚܩܘܝܬܢ ܠܐ ܡܬܝ. ܚܩܘܝܬܢ ܓܪܓ ܢܛܪܚ ܠܗ ܘܓܪܓ ܐܠܗ ܦܠܚܚ ܘܡܕܥܚ ܩܐ ܐܬܪ̈ܘܬܐ ܐܚܪ̈ܢܐ ܘܚܘܟܡ̈ܐ ܐܚܪ̈ܢܐ ܩܕ ܐܗܐ ܚܩܘܝܬܐ ܕܝܢ ܝܠܗ ܘܐܚܢܢ ܒܢܛܪܐ ܝܘܚ، ܚܩܘܝܬܐ ܠܝܬ ܠܗ ܚܕ ܐܬܪܐ ܐܚܪܢܐ ܫܩܠ ܒܫܡܐ ܕܓܢܗ ܘܟܐ ܡܨܚ ܡܙܒܛܚ ܠܗ ܩܕ ܐܗܐ ܚܠܛܐ ܝܠܗ ܘܗܪ ܒܕܐܗܐ ܦܨܠܐ ܓܪܓ ܐܙܠܚ ܩܕܡܝܐ. ܐܢܐ ܒܚܫܒܢ ܚܕ ܡܢܕܝ ܒܘܫ ܡܣܚܪܐ ܐܗܐ ܝܠܗ، ܩܕ ܟܪܣܛܝܢܘܬܐ ܥܕܢܐ ܕܡܫܝܚܐ ܐܬܘܪ̈ܝܐ ܩܘܒܠ ܠܗܘܢ. ܡܠܟܐ ܐܒܓܪ ܩܕ ܓܪܒܬ ܗܘܐ ܠܗ، ܒܢܝܡܝܢ ܫܕܘܪܐ ܠܗ ܩܐ ܚܙܝܬܐ ܕܡܫܝܚܐ، ܕܡܟܪܘܙܐ ܝܠܗ، ܗܘ ܐܝ ܪܘܒܐ ܕܓܢܗ ܒܝܗܒܐ ܩܬܗ ܒܐܡܪܐ ܐܢ ܐܝܬ ܠܗ ܗܡܢܬܐ ܒܬ ܒܣܡ ܠܝ. ܗܝ ܥܕܢܬܐ ܫܡܐ ܕܐܬܪܐ ܝܗܘܐ ܐܣܪܘܢܐ. ܐܬܪܐ ܕܐܣܪܘܢܐ ܩܕ ܝܗܘܐ ܚܕ ܐܬܪܐ ܢܦܝܠܬܐ ܝܗܘܐ، ܫܢܬܐ ܕ43 ܫܢ̈ܐ، 34 ܫܢ̈ܐ ܡܫܝܚܐ، ܩܕ ܫܢܬܐ ܕ45 ܐܬܘܪ ܡܢ ܚܕܐ ܐܘܡܬܐ ܗܘܐ ܠܗ ܟܪܣܛܝܢܬܐ، ܩܘܒܠ ܠܗ ܡܫܝܚܝܘܬܐ. ܐܝܢܐ ܐܕܝܘܡ ܓܘ ܝܘܡܐ ܡܢܝ ܐܡܪܐ ܝܢܐ ܟܪܣܛܝܢ̈ܐ ܝܢܐ ܩܕܡܬܐ، ܟܪܣܛܝܢ̈ܐ ܩܕܡܝ̈ܐ، ܬܢܘ ܐܪ̈ܡܢܝܐ. ܚܕܐ ܒܟܬܐ ܐܪܡܢܝܬܐ ܗܘܝܬܐ ܝܠܗ ܟܪܣܛܝܢܬܐ، ܐܝܢܐ ܟܡܐ ܫܢ̈ܐ ܡܢ ܒܬܪ ܗܕܐ، ܪ̈ܗܘܡܝܐ 394 ܫܢ̈ܐ ܡܢ ܒܬܪ ܡܫܝܚܐ، 394 ܫܢ̈ܐ ܡܢ ܒܬܪ ܒܝܬ ܡܫܝܚܐ، ܪܘܡܢ ܫܘܬܐܣ ܠܗ ܟܬܘܠܝܟܘܬܐ ܦܝܫ ܠܗ ܒܪܝܬܐ. ܐܗܐ ܩܐ ܓܢܘܟܘܢ ܡܬܡ ܠܗ ܩܢܫܬܐ، ܩܢܫܬܐ ܒܢܬܝܬܘܟܘܢ. ܩܕ ܐܬܘܪ̈ܝܐ ܝܗܘܐ ܐܘܡܬܐ ܩܕܡܝܬܐ ܩܕ ܟܪܣܛܝܢܘܬܐ ܩܘܒܠ ܠܗܘܢ، Roman Catholic 394 ܫܢ̈ܐ ܡܢ ܒܬܪ ܡܫܝܚܐ ܗܘܐ ܠܗܘܢ ܟܪܣܛܝܢ̈ܐ. ܐܕܝܘܡ ܐܚܢܢ ܡܢ ܟܠܗ ܒܘܫ ܒܪܝܐ ܦܝܫܐ ܝܘܚ. ܐܦܢ ܚܘܒ ܬܘܕܝܬܐ ܒܘܬ ܡܫܝܚܐ ܗܡܘܢܐ ܕܪܒܐ ܨܦܝܝ ܝܠܗ. ܗܠܐ ܒܝܕܘܡ ܐܘܪܚܐ ܨܠܘܝܐ، ܐܝܕܐ ܟܦܠܐ، ܐܝܕܐ ܪܣܬܐ ܒܪܫܐ، ܬܦܐ ܠܐ ܝܠܗ ܒܥܒܕܐ. ܫܡܐ ܝܠܗ ܫܡܐ ܕܡܫܝܚܝܘܬܐ، Christianity. ܐܝܢܐ ܐܕܝܐ ܗܘܝܬܐ ܝܠܗ. ܕܐܟܝ ܡܢ ܫܩܝܠܘܢ ܐܕܝܘܡ ܡܐ ܒܥܝܬܘܢ ܚܙܝܬܘܢ، ܒܩܘܪܬܘܢ، ܐܠܒܬ ܬܢܝ ܐܪ̈ܡܢܝܐ ܐܢ ܐܢܫ̈ܐ ܟܪܣܛܝܢ̈ܐ ܩܕܡܝ̈ܐ ܝܢܐ. ܐܢܝ ܟܠܗ ܫܡܐ ܡܠܟܐ ܐܒܓܪ ܗܘܝܬܘ ܐܒܓܪ، ܓܘ ܚܕܟܡܐ ܟܬܒ̈ܐ. ܩܕ ܝܠܗ ܐܪܡܢܝܐ، ܡܠܟܐ ܕܐܬܘܪ̈ܝܐ، ܓܘ ܕܗܝ زمان 45 ܥܕܢܐ ܕܡܫܝܚܐ، ܐܚܢܢ ܒܝܘܚ ܟܪܣܛܝܢ̈ܐ. ܐܗܐ ܚܕ ܣܗܡܐ ܕܚܘܪܙܐ ܝܠܗ. ܟܡܐ ܡܨܝܬ ܗܓܝܬ ܒܘܬ ܚܘܪܙܐ ܬܪܝ، ܣܗܡܐ ܬܪܝ ܡܘ ܝܢ ܩܕ ܒܝܕܝܘ ܐܚܪܢܐ ܡܬܢ؟ ܚܘܪܙܐ ܕܬܪܝ ܗܪ ܐܝ ܩܨܬ ܝܗܘܐ ܩܕ ܚܕ ܬܪܝ ܫܒ̈ܬܐ ܡܢ ܩܕܡ ܐܕܝܐ ܐܠܗ ܗܘܡܙܡ ܠܢ. ܒܝܕܥܝܬܘܢ ܡܝܩܪܐ ܓܘܪܓ، ܐܚܢܢ ܐܕܝܐ ܪܒܐ ܪܗܬ ܒܚܝܐ ܝܘܚ، ܐܝ ܥܕܢܬܐ ܕܗܘܐ ܩܝܪܐ ܝܠܗ، ܐܚܢܢ ܐܝܬܠܢ ܒܘܚܪܝ ܓܢܢ ܡܫܚܘܢܚ، ܐܝ ܥܕܢܐ ܝܠܗ ܗܘܐ ܫܚܝܢܐ air condition ܐܝܬܠܢ، ܐܟܠܬܐ grocery ܪܒܐ ܩܘܪܒܢ ܝܠܗ. ܐܝܢܐ ܐܚܘܠܬܐ ܕܐܕܝܐ، ܩܕ ܒܚܙܝܐ ܝܘܚ ܐܘܡܬܢ ܓܘ ܡܘܕܝ ܐܚܘܠܬܐ ܝܠܗ، ܡܛܪܐ ܒܐܬܝܐ ܝܠܗ، ܩܪܬܐ ܒܐܬܝܐ ܝܠܗ، ܠܝܬ ܠܗܘܢ ܩܐ ܓܢܝܗܝ ܡܫܚܢܝ، ܠܝܬ ܠܗܘܢ ܩܐ ܓܢܝܗܝ ܡܟܣܝ. ܐܚܢܢ ܓܪܓ ܚܕ ܟܪܐ ܥܒܕܚ ܩܬܝܗܝ. ܐܗܐ ܟܪܐ ܙܐ ܐܝܬܠܢ ܛܥܢܬܐ ܕܡܢܬܐ ܡܢ ܐܬܘܪ̈ܝܐ ܪܒܐ ܕܒܚܢ̈ܐ ܝܢܐ، ܐܝܢܐ ܝܪܐ ܒܣ ܝܠܗ ܝܠܐ ܝܠܗ. ܒܘܬ ܕܐܗܐ ܐܢܐ ܒܚܫܒܢ ܓܪܓ ܐܗܐ ܒܘܩܪܐ ܕܡܓܕ ܐܝ ܣܦܪ ܫܘܪܐ ܠܢ، ܓܪܓ ܦܐܫ ܦܘܫܩܐ ܒܥܠܝܡ̈ܐ ܕܐܬܘܪ̈ܝܐ ܕܓܢܢ، ܩܕ ܐܢܐ ܐܝܬܠܝ ܗܝܒܝ ܩܕ ܐܚܬܘܟܘܢ ܒSkype ܡܢ interview ܥܒܕܝܬܘܢ، ܬܚܡܢܬܐ ܛܠܒܝܬܘܢ ܠܗ، ܝܪܐ ܒܚܝܪܐ ܕܐܗܐ ܐܘܡܬܐ ܝܠܗ ܩܕ ܦܝܫܝ ܬܡܐ، ܝܢ ܦܠܛܝ ܡܢ ܬܡܐ. ܐܢ ܦܠܛ ܠܗܘܢ ܬܡܐ، ܝܪܐ ܒܐܝܬܘܬܢ ܬܠܘܩܐ ܝܘܚ، ܝܢ ܟܐ ܡܨܚ ܚܕ ܫܘܠܐ ܥܒܕܚ، ܐܝܬܘܬܢ ܠܐ ܬܠܩܚ، ܗܠ ܥܕܢܐ ܡܛܝܐ ܡܨܚ ܕܥܪܚ ܬܡܐ. ܐܗܐ ܚܕ ܓܘܘܒ ܝܠܗ ܒܘܩܪܐ ܝܠܗ، ܐܢܐ ܗܡܘܢܐ ܝܘܢ ܩܘܕܡܐ ܚܕ ܩܝܘܡܐ ܕܐܘܡܬܐ ܕܝܢ، ܬܚܡܢܬܗ ܐܗܐ ܗܘܐ ܩܕ ܦܝܫܬܐ ܕܝܢ ܬܡܐ ܪܒܐ ܒܘܫ ܐܢܢܩܝܬܐ ܝܠܗ. ܐܝܢܐ ܡܢܕܪܫ ܬܚܡܢܝܬ̈ܐ ܐܚܪ̈ܢܐ ܐܢܐ ܒܫܡܥܐ ܝܘܢ ܩܕ ܥܓܘܙܐ ܝܢܐ ܬܡܐ، ܐܚܘܠܬܝܗܝ ܟܬܘܢ ܝܢܐ، ܠܐ ܝܠܗ ܩܬܝܗܝ ܒܣ ܡܡܠܝܢܬܐ ܩܕ ܬܢܝ ܐܚܢܢ ܐܬܘܪ̈ܝܐ ܝܘܚ. ܐܢܝ ܒܥܝܢܐ ܝܠ̈ܐ ܢܘܓ̈ܐ ܦܪܬܟܝ ܠܗܘܢ ܡܢ ܕܐܢܝ ܐܚܘܠܬ̈ܐ ܟܬܘܢ، ܒܥܝܢܐ ܩܐ ܓܢܝܗܝ ܚܕ ܚܘܝܕܐ، ܚܕ ܚܝܘܬܐ ܒܪܝ. ܐܢܝ ܦܠܝܚܐ ܝܢܐ، ܩܢܝܐ ܝܢܐ، ܩܐ ܓܢܝܗܝ ܚܕ ܒܝܬܐ ܙܘܪܙܐ ܝܢܐ، ܩܐ ܓܢܝܗܝ ܚܕ business، ܐܕܝܐ ܠܝܬ ܠܗܘܢ. ܐܝܬܪ ܡܓܕ ܓܪܓ ܐܢܫܐ ܬܚܡܢ ܐܝܟܐ ܒܟܠܝܐ ܝܠܗ، ܡܘܕܝ ܨܦܝܝ ܝܠܗ ܩܐ ܐܘܡܬܗ، ܗܕܐ ܥܒܕ. ܐܬܘܪ̈ܝܐ ܡܘܚܒ̈ܐ، ܐܚܢܢ، ܐܢܐ ܚܕ DVD ܩܬܘܟܘܢ ܒܬ ܡܬܢ، ܚܕ tape ܐܚܪܢܐ ܩܬܘܟܘܢ ܒܬ ܡܬܢ. ܕܐܟܝ ܐܚܢܢ ܓܘ ܦܝܦܪܓܬ ܒܪܢܫܘܬܐ ܒܚܝܐ ܝܘܚ ܬܡܐ، ܠܐ ܟܠܗ، ܒܘܫ ܝܘܬܐ ܕܝܢܐ radical. ܐܢܝ ܕܝܢܐ ܓܢܗ ܪܒܐ ܐܣܠܡܝ̈ܐ ܝܢܐ، ܠܐ ܝܢܐ ܒܥܝܐ ܐܚܢܢ ܗܘܚ ܬܡܐ، ܘܡܠܬ̈ܐ ܐܚܪ̈ܢܐ ܙܐ. ܐܝܢܐ ܟܠܢܐܝܬ ܟܡܐ ܡܪܐ ܕܩܝܡܢܕܝܢܘܣ ܝܠܗ ܦܝܫܐ ܕܝܢ ܬܡܐ، ܒܕܐܢܝ ܬܚܡܢܝܬ̈ܐ ܐܕܝܘܡ ܩܕ ܡܥܪܒܐ ܒܪܝܐ ܝܠܗ. ܝܥܢܝ ܓܘ ܐܘܣܬܪܠܝܐ، ܐܕܝܘܡ ܐܢܐ ܟܕ ܚܕ ܦܝܠܡܐ ܒܬ ܡܚܙܢ، ܩܕ ܚܙܝܬܘܢ ܓܘ ܐܬܪܐ ܕܐܘܣܬܪܠܝܐ، ܡܘ ܝܢܐ ܥܒܕܐ ܩܐ ܬܓܒܪܬܐ ܘܓܓܒܢܬܐ ܕܝܠ̈ܐ ܙܥܘܪ̈ܐ ܕ6 ܫܢ̈ܐ، ܩܕ ܐܙܠܢ ܓܢܗ ܩܛܠ ܠܗ، ܡܩܛܠ ܠܗ ܓܢܗ. ܗܠ ܐܢ ܒܘܬ ܓܢܝܗܝ ܠܐ ܝܢܐ ܬܚܡܘܢܐ، ܒܘܬ ܙܪܥܐ ܕܓܢܝܗܝ ܠܐ ܝܢܐ ܬܚܡܘܢܐ، ܒܚܫܒܬܘܢ ܟܡܐ ܒܘܬ ܐܘܡܬܐ ܐܬܘܪܝܬܐ ܒܬܚܡܢܝ. ܐܟܐ ܡܢ ܕܐܢܝ ܗܓܬ ܝܠܗ ܩܕ ܐܠܗ ܗܓܚ ܗܡܙܡܚ، ܒܬ ܗܘܝܢܐ ܩܘܪܒܐ 25 ܓܢܬ̈ܐ ܒܬ ܐܬܝ ܓܘ ܕܐܗܐ ܚܘܪܙܐ، ܟܠ ܚܕ ܬܚܡܢܬܗ ܒܬ ܡܩܪܒ ܠܗ. ܚܪܬܐ ܕܟܠܗ، ܐܢܐ ܪܒܐ ܒܚܕܢ ܦܪܣ ܚܙܘܐ ܐܚܪ̈ܢܐ ܙܐ. ܐܢ ܐܗܐ ܚܘܪܙܐ ܒܚܙܝܐ ܝܢܐ ܝܢ ܬܚܡܢܬܐ ܒܪܕܝܐ ܝܢܐ، ܐܢܝ ܙܐ ܚܕ ܚܘܪܙܐ ܫܪܝ، ܚܕ program ܫܪܝ، ܩܕ ܐܗܐ ܡܢܕܝ ܐܚܢܢ ܐܠܗ ܒܢܚ، ܒܕܝܗ ܗܡܙܡܚ. ܐܝܕܐ ܐܚܪܢܐ، ܒܥܝܬ ܐܘ ܬܦ ܐܚܪܢܐ ܚܙܚ ܠܗ ܡܢܕܪܫ؟ ܩܡܘ ܐܘܢ ܡܚܙܝܡܘܢ ܠܗ ܚܪܬܐ، ܐܢ ܒܝܠܗ ܡܘܫ ܪܒܐ ܒܗܓܚ ܥܠ ܕܐܗܐ ܩܨܬ. Seper, would you please play the second one? Thank you. Might be how many lives of terror end. It can begin here at home and in the suburbs of Sydney. A 7 News investigation has uncovered a video which makes very clear the intent is to brainwash children and teach them to hate Australia. Watch as four Australian children aged 6 to 13 call for an end to our way of life. These are disturbing and shocking images, and they do raise concerns about the welfare of the four young boys who are identified in them. A group calling itself the Muslim Youth Project runs regular events for young children. In this one, held late last year, the boys rally under the banner Soldiers of Khilafah, the 6-year-old proclaiming, "You're never too young to be a soldier for Khilafah," and promise to die fighting to end democracy in Australia, replacing it with a caliphate ruled by Islamic Sharia law. They also call for American President Barack Obama to go to hell, for Syrian President Bashar al-Assad to be beheaded, and for an end to Western ideals. I think it's ugly, I think it's sickening, and I think it's absolutely disturbing. It's one thing for these peddlers of vicious hate to do that themselves, which is appalling enough, but to recruit children into such a sickening display, I think appalls all Australians of all religions, rightly. The man leading the chant is Bilal Merhi, a senior figure in the radical group Hizb ut-Tahrir. Here he is recently in Indonesia delivering a sermon to 200,000. Yes, my brothers, we will change the world to suit Islam. The Muslims living in Australia are also engaging in this struggle. This video is just the beginning. Their Facebook page proclaims democracy stands for death and slavery, and they urge Muslims to avoid non-believers at Christmas and Easter. It's prompted the Department of Family and Children's Services to take action. I've instructed my Department of Family and Community Services to work very closely with the police to get to the bottom of the facts. A key concern is these boys being radicalised to carry out violent attacks, just like the 17-year-old student Abdullah Elmir, the new poster boy for ISIS in Iraq. Well, ultimately you get the situation where you have young people cross the line and carry out violent activities, as has happened in Ottawa, as happened in Melbourne with the attack on the two police officers, as happened with Drummer Rigby in the United Kingdom. The Muslim Youth Project is planning another event this weekend. Brian Seymour, 7 News. ܚܘܒ، ܐܬܘܪ̈ܝܐ ܡܘܚܒ̈ܐ، ܚܙܐ ܠܘܟܘܢ، ܐܗܐ ܓܘ ܐܘܣܬܪܠܝܐ ܩܘܘܡܐ ܝܠܗ. ܠܐ ܝܠܗ ܓܘ ܥܝܪܩ، ܠܐ ܝܠܗ ܓܘ ܣܘܪܝܐ، ܠܐ ܝܠܗ ܓܘ ܗܝܟ ܐܬܪܐ ܢܘܟܪܝܐ ܡܫܠܡܢܘܬܐ. ܝܠܗ ܓܘ ܐܬܪܐ ܕܟܪܣܛܝܢ̈ܐ، ܒܘܫܝܘܬܐ ܕܐܘܣܬܪܠܝܐ ܝܠܗ ܐܬܪܐ ܟܪܣܛܝܢܐ. ܐܝܢܐ ܐܢܝ ܩܕ ܬܡܐ ܒܚܝܐ ܝܢܐ، ܝܠ̈ܐ ܙܥܘܪ̈ܐ ܡܢ 6 ܫܢ̈ܐ ܗܠ 13 ܫܢ̈ܐ، ܝܠ̈ܐ ܐܪܒܥܐ ܝܠ̈ܐ ܙܥܘܪ̈ܐ ܬܡܐ ܗܘܘ، ܩܕ ܐܢܝ ܕܐܟܝ ܒܥܝ ܗܓܓܝ ܡܠܦܝ ܠܗܘܢ، ܬܚܡܢܬܐ ܫܚܠܦܝ ܠܗ ܩܕ ܐܡܨܝ ܐܙܠܝ ܓܢܝܗܝ ܙܐ ܡܩܛܠܝ ܠܗ، ܩܐ ܐܘܪܚܐ ܕܐܢܝ ܐܠܗ ܗܡܘܢܐ ܝܢܐ. ܗܠܒܬ ܐܝ ܝܠܗ ܚܕ ܣܗܡܐ ܡܢ ܕܐܗܐ ܬܘܕܝܬܐ. ܐܚܢܢ ܓܘ ܐܝܪܢ ܒܚܝܐ، ܓܘ ܐܬܪ̈ܘܬܐ ܐܚܪ̈ܢܐ ܙܐ ܒܚܝܐ ܝܢܐ ܡܫܠܡܢܘܬܐ، ܐܝܬ ܚܕܪ̈ܘܢܐ ܕܝܢ، ܠܐ ܚܕ ܕܘܣܬܐ ܕܝܢ ܪܒܐ ܐܝܬܠܢ. ܠܐ ܝܢܐ ܒܝܕ ܬܚܡܢܬܐ، ܐܝܢܐ ܟܠܢܐܝܬ ܐܚܢܢ، ܐܝܟܐ ܕܐܚܢܢ ܒܚܝܐ، ܩܐ ܕܝܢ ܟܬܘܢܝܬܐ ܪܒܐ ܐܝܬܢ، ܩܡܘ ܐܚܢܢ ܓܘ ܩܘܒܘܚܬܐ ܕܬܡܐ ܒܚܝܐ، ܓܘ ܕܗܝ ܩܘܒܘܚܬܐ ܝܘܚ. ܩܕ ܗܪ ܐܕܝܐ ܙܐ ܐܚܢܢ ܡܢܘܟܘܢ ܗܡܙܘܡܐ ܝܘܚ، ܬܡܐ ܩܐ ܥܒܝܕܐ ܒܩܛܠܐ ܝܢܐ، ܚܕ ܣܘܢܝ ܝܠܗ، ܚܕ ܫܝܥܝ ܝܠܗ، ܒܩܛܠܐ ܩܐ ܥܒܝܕܐ ܝܢܐ. ܩܐ ܒܘܬ ܕܐܝܢ ܐܢ ܐܚܢܢ ܗܓܬ ܡܘ ܝܘܚ، ܒܕܪܫܐ ܝܘܚ ܠܕܝܗ، ܐܝܢܐ ܥܠܬܐ ܕܝܗ، ܐܢܝ ܝܢܐ ܣܒܒ̈ܐ ܕܕܪܫܬܐ ܕܐܕܝܘܡ ܟܕ ܐܚܢܢ ܡܢܘܟܘܢ ܒܕܪܫܐ ܝܘܚ. ܐܝܟ ܢܘܪܟ؟ ܗܡ ܡܢ ܕܘܙܘܬܐ ܐܗܐ ܐܝܬ ܠܗ ܚܕܐ ܥܠܬܐ. ܚܙܝ، ܐܗܐ ܫܘܠܐ ܕܒܚܙܝܐ ܝܬܘܢ، ܚܕ ܗܝܒܢ ܩܐ ܙܝܘ ܠܐ ܥܒܕ ܠܗ، ܐܢܫܐ ܥܒܕ ܠܗ، ܣܢ ܐܗܐ ܥܠ ܬܚܡܢܬܐ ܩܘܪܒܐ ܠܐ ܝܠܗ. ܐܝܢܐ ܐܝܬ ܠܗ ܚܕܐ ܥܠܬܐ، ܐܢܐ ܬܚܡܘܢܐ ܝܘܢ، ܚܨܐ ܠܐ ܝܘܢ ܚܡܘܝܐ، ܐܝܢܐ ܚܕ ܦܠܛܐ ܒܫܩܠܢ. ܚܙܝܡܘܢ ܡܢ ܫܢܬܐ ܕ1948 ܗܠ 2010. ܪܒܐ ܕܪܩܘܒܠܝܬ̈ܐ ܚܝܫܐ ܝܢܐ ܓܘ United Nations، ܕܪܩܘܒܠ ܕܝܣܪܝܠ. ܐܚܢܢ ܒܝܕܥܝܐ ܝܘܚ، ܕܘܢܝܐ ܒܝܕܥܝܐ ܝܠܗ ܝܣܪܝܠ ܡܘ ܝܠܗ ܥܒܝܕܬܐ ܩܐ ܦܠܣܛܝܢܝ̈ܐ ܘܟܡܐ ܓܘ ܚܝܘܬܐ ܟܬܐ ܡܘܥܒܪܘܢܐ. 79 ܓܗ̈ܐ ܕܪܩܘܒܠ ܕܝܣܪܝܠ، ܐܬܪ̈ܘܬܐ ܦܪ̈ܝܫܐ ܘܦܠܣܛܝܢܝ̈ܐ، ܐܝܢܐ ܝܘܪܘܦ ܘܐܡܪܝܟܐ veto ܥܒܝܕܬܐ ܠܗ. ܐܝܬܪ ܐܗܐ ܩܐ ܕܐܢܝ ܡܘܟܪܒܬܐ ܝܠܗ. ܓܪܓ ܗܩܘܝܬ̈ܐ ܒܝܢܐ ܢܛܪܝ ܠܗܘܢ، ܠܐ ܝܢܐ ܒܫܘܪܐ ܣܒܒ ܚܝܠܢܐ ܠܝܬ ܠܗܘܢ، ܒܣ ܝܘܠܦܢܐ ܠܝܬ ܠܗܘܢ، ܒܪܝܐ ܝܢܐ ܓܘ ܚܝܘܬܐ ܐܕܝܐ ܒܟܠ ܡܢܕܝ. ܐܝܬܪ ܐܢܐ ܒܚܫܒܢ ܒܕܐܗܐ ܦܨܠܐ ܒܝܢܐ ܗܩܘܬܐ ܩܢܝ ܠܗ، ܩܕ ܪܒܐ ܨܘܢܬܐ ܝܠܗ، ܪܒܐ ܡܟܦܢܬܐ ܝܠܗ، ܕܢܫܝܬܐ ܠܐ ܝܠܗ، ܘܒܚܙܝܐ ܝܬܘܢ ܡܘ ܝܠܗ ܒܐܬܝܐ ܩܐ ܟܠ ܟܪ̈ܣܛܝܢܐ، ܩܐ ܕܐܢܝ ܬܦܘܬ ܠܝܬ ܠܗ ܐܚܢܢ ܐܬܘܪ̈ܝܐ ܝܘܚ، ܝܢ ܐܚܢܢ ܐܚܟܝ ܟܪ̈ܣܛܝܢܐ ܝܘܚ ܒܣ ܝܠܗ، ܣܒܒ ܝܘܪܘܦ ܘܐܡܪܝܟܐ ܘܐܬܪ̈ܘܬܐ ܟܪ̈ܣܛܝܢܐ ܐܚܪ̈ܢܐ ܙܐ ܗܩܘܬܐ ܕܝܣܪܝܠ ܚܘܡܝܢ. ܐܢܐ ܠܐ ܝܘܢ ܒܝܝܐ ܚܨܐ ܕܝܣܪܝܠ ܝܢ ܕܪܩܘܒܠ ܕܝܣܪܝܠ ܗܡܙܡܢ، ܐܝܢܐ ܒܝܝܢ ܚܙܢ ܐܗܘܠܬܐ ܩܕ ܐܢܝ ܟܪܝܒܐ ܝܢܐ. ܐܗܐ ܟܪܒܐ ܒܕܐܗܐ ܦܨܠܐ ܦܠܛܘܢܐ ܝܢܐ، ܠܐ ܝܠܗ ܕܘܙ، ܟܐ ܡܨܝ ܒܘܫ ܨܠܝ ܠܗ ܬܚܡܢܝ، ܐܗܐ ܗܩܘܬܐ ܫܩܠܝ ܠܗ، ܐܝܢܐ ܒܫܡܢ ܩܕ ܗܕܟܐ ܝܘܡܢ̈ܐ ܒܚܙܝܐ ܝܘܚ. ܐܝܢܐ ܐܬ ܐܕܝܘܡ ܝܘܡܐ ܩܕ ܓܘ ܥܝܪܩ ܚܕ ܝܠܐ ܫܕܘܪܢܐ ܝܢ ܓܘ ܣܘܪܝܐ ܝܢ ܓܘ ܐܦܓܢܣܬܢ، ܡܬܒܝܢܐ ܒܘܡܒܐ ܥܠܘܗ، ܓܢܗ ܡܦܩܘܝܐ ܝܠܗ، ܡܐ ܒܩܛܠܐ ܝܠܗ؟ ܡܢ ܐܢܫ̈ܐ ܕܓܢܗ ܒܩܛܠܐ ܝܠܗ، ܡܢ ܡܫܡܢܬܐ ܕܓܢܗ ܒܩܛܠܐ ܝܢܐ. ܐܢܐ ܚܕ ܬܚܡܢܬܐ ܐܝܬ ܠܗܘܢ ܩܕ ܪܒܐ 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 ܚܝܠܢܬܐ radical ܟܬܘܢ ܝܠܗ، ܒܪܚܫܐ ܝܢܐ ܕܐܟܝ ܕܝܠܗ ܟܬܒܐ ܬܢܘܝܐ. ܐܝܢܐ ܟܠܢܐܝܬ ܚܕ ܣܘܢܝ ܩܐ ܚܕ ܫܝܥܐ ܒܩܛܠܐ ܝܠܗ، ܬܪܝ ܡܢܬܐ ܡܫܠܡܢ̈ܐ ܝܢܐ. ܡܐܟ ܐܚܢܢ ܩܬܘܠܝܩܝ̈ܐ ܦܪܣܒܝܬܪܝ̈ܐ، ܝܢ ܡܪܘܢܝ̈ܐ، ܩܕ ܓܢܗ ܚܕ ܣܗܡܐ ܡܢ ܩܬܘܠܝܩܝ̈ܐ ܝܢܐ، ܩܛܦܝ̈ܐ ܓܘ Egypt. ܐܢܝ ܟܠܗ ܝܢܐ ܚܕ ܣܗܡܐ ܡܢ ܚܕܐ ܬܘܕܝܬܐ. ܐܝܢܐ ܐܗܐ ܬܘܕܝܬܐ ܩܕ ܐܢܝ ܒܕܝܗ ܗܡܘܢܐ ܝܢܐ، ܒܥܝ خليفة ܡܬܝܢܝ، ܡܚܕܢܐ ܕܝܗܘܐ ܓܢܗ ܡܚܡܕ، ܒܥܝ خليفة ܡܬܝܢܝ ܩܕ ܗܘ ܝܠܗ ܪܫܐ ܕܐܘܡܬܐ ܘܡܠܬ. ܗܝ، ܗܠܒܬ ܐܚܢܢ ܝܥܢܝ ܐܬܪܐ ܘܡܠܬ. ܚܙܚ ܥܕܢܐ ܕܨܕܡ ܚܘܣܝܢ ܐܢܫ̈ܐ ܕܝܢ ܐܡܪܐ ܝܢܐ ܓܘ ܥܝܪܩ ܕܪܒܐ ܪܗܬ ܒܚܝܐ ܝܗܘܘ، ܐܝܬ ܗܘܐ ܠܗܘܢ liquor store، ܐܝܬ ܗܘܐ ܠܗܘܢ business، ܒܫܘܪܐ ܐܙܠܝ ܗܘܘ مدرسة، ܒܫܘܪܐ ܗܘܘ ܩܪܝ ܗܘܘ، ܪܗܬ ܒܚܝܐ ܝܗܘܘ، ܢܝܓܪܢ ܠܐ ܝܗܘܐ. ܗܕܐ ܙܐ ܓܘ ܐܝܪܢ ܐܢܐ ܒܝܕܥܝܐ ܝܘܢ، ܐܚܢܢ ܕܐܝܪܢ ܝܘܚ، ܪܒܐ ܪܗܬ ܚܝܐ ܝܘܚ، ܪܒܐ ܡܘܢܬܝܐ ܝܘܚ، ܪܒܐ ܙܐ ܨܦܝܝ ܩܪܝܐ ܝܘܚ. ܗܝܟ ܢܪܚܬ ܠܝܬ ܠܗ. ܐܝܢܐ ܐܗܐ ܟܪܒܐ ܕܘܠܗ ܒܙܝܕܐ، ܕܘܙ ܝܠܗ ܣܘܢܝ ܩܐ ܫܝܥܐ ܒܩܛܠܐ ܝܠܗ، ܐܗܐ ܒܫܢ̈ܐ ܕܫܢ̈ܐ ܐܝܬ ܗܘܐ ܠܗ. ܐܝܢܐ ܟܪ̈ܣܛܝܢܐ ܓܘ ܡܨܪܝܢ ܩܕ ܒܩܛܠܐ ܝܢܐ، ܝܢ ܩܐ ܕܝܢ ܐܕܝܐ ܡܢ ܥܝܪܩ ܦܘܠܛܐ ܝܢܐ ܢܘܒܬܐ ܝܢܐ ܓܘ ܚܕ ܕܫܬܐ ܝܠܗ، ܥܠ ܐܪܥܐ ܒܚܝܐ ܝܘܚ. ܐܢܝ ܚܕ ܟܠܗ ܐܝ ܟܪܒܐ ܝܠܗ ܩܕ ܒܚܫܒܢ ܦܠܘܛܐ ܝܢܐ ܒܟܪ̈ܣܛܝܢܐ، ܣܒܒ ܚܕ ܗܝܒܝ ܐܚܪܬܐ ܠܝܬ ܠܗܘܢ، ܚܕ ܦܨܠܐ ܐܚܪܢܐ ܙܐ ܠܐ ܝܢܐ ܒܫܘܪܐ ܓܘ United Nations ܗܩܘܝܬ̈ܐ ܫܩܠܝ ܠܗܘܢ. United Nations ܐܦܢ ܝܠܗ ܕܘܟܬܐ ܕܫܠܡܐ، ܟܫܬܐ ܕܫܠܡܐ ܒܪܝܢܐ، ܐܝܢܐ ܟܠܢܐܝܬ ܚܕܟܡܐ ܐܬܪ̈ܘܬܐ ܝܢܐ ܩܕ ܚܟܘܡܐ ܝܢܐ ܩܐ ܟܠ ܚܕ ܡܢܕܝ ܐܚܪܢܐ. ܐܢܝ ܐܚܪ̈ܢܐ ܡܐܟ ܚܕ puppet ܝܢܐ، ܬܡܐ ܕܝܢܐ ܗܕܡ̈ܐ ܝܢܐ. ܐܢܝ ܐܪܒܥܐ ܐܬܪ̈ܘܬܐ ܟܐ ܡܨܝ veto ܕܝܢܝ، ܪܘܣܝܐ ܝܠܗ، China ܝܠܗ، ܐܡܪܝܟܐ ܝܠܗ، ܡܢ Britain. ܐܢܝ ܐܪܒܥܐ ܟܐ ܡܨܝ ܚܕ ܡܢܝܗܝ veto ܥܒܕܐ ܠܗ، ܐܚܪܢܐ ܥܒܕܐ ܠܗ veto. ܐܝܬ ܐܗܐ مسألة ܙܐ ܚܕ ܕܘܙ ܐܚܪܢܐ. ܐܢܐ ܐܗܐ ܟܪܒܐ، ܒܚܫܒܬܢ ܩܕ ܐܗܐ ܟܪܒܐ ܕܝܘ، ܡܢ ܕܝܘ، ܟܪܒܐ ܕܐܢܝ ܐܢܫ̈ܐ، ܡܢ ܕܐܠܗ ܩܕ ܩܡܘ ܐܠܗ ܦܝܫܠܗ ܙܠܡܬܐ، ܩܠܐ ܕܝܗ ܠܐ ܝܢܐ ܒܫܡܥܐ، ܐܦܢ ܒܫܟܝܐ ܝܢܐ ܡܢ ܓܗܐ ܕܐܬܪܐ، ܐܝܢܐ ܗܝܟ ܐܢܫܐ ܒܕܘ ܠܐ ܝܬܒ. ܗܩܘܝܬ̈ܐ ܠܐ ܝܢܐ ܒܫܘܪܐ ܫܩܠܝ ܠܗܘܢ. ܐܝܬܪ ܐܗܐ ܚܕ ܥܠܬܐ ܝܠܗ ܒܚܫܒܢ. ܐܬܘܪ̈ܝܐ ܡܘܚܒ̈ܐ، ܐܚܢܢ ܐܝܬܠܢ ܩܘܪܒܐ ܕ20 ܕܩܝܩ̈ܐ ܐܚܪ̈ܢܐ ܥܕܢܐ. ܐܢ ܐܝܬܠܘܟܘܢ ܚܕ ܗܡܙܡܬܐ ܒܥܝܬܘܢ ܬܠܝܦܘܢ ܥܒܕܝܬܘܢ ܐܕܝܐ ܩܪܝܬܘܢ، ܐܢ ܒܣܡܐ ܠܘܟܘܢ ܩܪܝܡܘܢ. ܬܚܡܢܬܐ ܕܝܘܟܘܢ ܙܐ ܩܕ ܝܢ ܡܩܪܒܢ، ܩܕ ܐܚܢܢ ܡܢ ܫܒܬܐ ܕܒܐܬܝܐ ܝܠܗ ܩܕ ܐܢ ܦܪܨܘܦܐ ܕܝܢܐ ܦܩܕܘܢ ܩܠܘܟܘܢ ܒܐܬܝܐ ܝܠܗ. Hello. الو. جانم، ܦܩܕܘܢ. سلام قربان. بفرمایید. عذر می‌خوام. اجازه بفرمایید من یادداشت بکنم. یه لحظه اجازه بفرمایید. بفرمایید، خواهش می‌کنم. 818. ܠܐ ܒܝܕܥܝܐ، ܐܗܐ ܓܢܗ ܙܐ ܚܕ adjust ܝܠܗ ܐܚܪܢܐ. ܝܥܢܝ ܟܠܢܐܝܬ ܐܗܐ ܬܠܝܦܘܢ ܒܚܙܝܐ ܠܐܟܐ ܩܕ ܚܘܪܙܐ ܚܝܐ ܝܠܗ. ܒܩܪܝܐ ܝܠܗ ܩܕ ܒܥܝ ܚܙܐ ܬܠܝܦܘܢ ܕadvertise department ܐܡܢ ܝܠܗ ܩܕ ܐܚܢܢ ܩܬܗ ܝܗܒܠܢ. ܐܚܪܢܐ ܚܘܪܙܐ ܚܝܐ ܡܢܕܝܢ̈ܐ ܩܘܘܡܢܐ، ܡܢܕܝܢ̈ܐ ܦܪ̈ܝܫܐ ܓܘܗ ܟܐ ܡܨܝ ܩܘܡܝ. ܩܐ ܒܘܬ ܕܐܢܝ ܚܬܘܪ̈ܐ ܡܘܚܒ̈ܐ ܒܣܡܐ ܠܘܟܘܢ، ܐܚܬܘܟܘܢ ܙܐ ܬܚܡܢܬܘܟܘܢ ܡܩܪܒ ܠܗ، ܬܠܝܦܘܢ ܩܬܢ ܒܘܕܘܢ ܩܕ ܡܨܚ ܚܙܚ ܬܚܡܢܬܐ ܕܝܘܟܘܢ ܓܘ ܕܐܗܐ ܩܨܬ ܡܘܕܝ ܝܠܗ. ܣܒܒ ܐܢܢܩܝܬܐ ܝܠܗ ܩܕ ܐܚܢܢ ܚܕ subject ܡܘܕܝ ܝܘܚ، ܚܕ ܗܓܬ ܡܘܕܝ ܝܘܚ ܒܝܗ ܗܡܙܘܡܐ ܝܘܚ. ܐܚܬܘܟܘܢ ܚܪܬܐ ܟܠ ܓܪܓ ܡܘܕܝ ܥܒܕܝܬܘܢ، ܐܠܗ vote ܥܒܕܝܬܘܢ ܗܝ ܝܢ ܠܐ. ܐܝܢܐ ܬܚܡܢܬܐ ܕܝܘܟܘܢ، ܐܝ ܬܚܡܢܬܐ ܒܘܫ ܐܢܢܩܝܬܐ ܝܠܗ ܩܕ ܒܢܝ̈ ܐܘܡܬܢ ܩܕ ܩܬܘܟܘܢ ܒܥܝ ܗܝܪܢܝ. ܒܢܝ̈ ܐܘܡܬܢ ܩܕ ܓܘ ܪܫܢܘܬܐ ܓܘ ܓܒ̈ܐ ܦܪ̈ܝܫܐ ܦܠܚܢܐ، ܡܨܝ ܩܬܘܟܘܢ ܗܘܝ ܗܝܪܢܐ ܥܠ ܕܘܟܘܢ. ܐܚܢܢ ܩܐ ܓܢܢ ܓܪܓ leadership ܚܕ ܕܘܟܬܐ ܒܪܚ ܠܗ. ܐܦܢ ܙܒܘܢ ܝܘܚ ܓܘ leadership، ܪܫܢܘܬܐ ܓܘ ܕܝܢ ܪܒܐ ܚܕܟܐ ܝܠܗ. ܐܝܢܐ ܓܪܓ ܥܠ ܕܗܘ ܝܘܡܐ ܡܛܚ ܩܕ ܓܒ̈ܐ ܕܝܢ، ܐܘܡܬܐ ܕܝܢ ܡܛܝܢܝ ܩܒܠܢܝ ܚܕ ܪܫܢܘܬܐ ܩܕ ܐܠܗ ܡܨܝ ܚܟܡܝ. ܐܚܢܢ ܟܬܘܢܬܐ ܓܘܪܬܐ ܕܝܢ ܡܝܩܪܐ ܢܘܪܝܟ ܝܠܗ ܪܫܢܘܬܐ. ܗܘܝ ܠܢ ܚܕ ܪܫܐ. ܓܒ̈ܐ ܨܦܝܝ ܝܢܐ، ܓܪܓ ܗܘܝ ܠܢ. ܣܒܒ ܬܚܡܢܝܬ̈ܐ ܦܪ̈ܝܫܐ ܝܢܐ. ܐܝܢܐ ܐܢܝ ܓܒ̈ܐ ܟܐ ܣܙܓܪܝ ܚܕ ܝܘܡܐ ܡܘܕܝ ܝܠܗ، ܩܕ ܐܢܫ̈ܐ ܡܨܝ vote ܥܒܕܝܢܝ ܡܢ ܚܕ ܐܬܪܐ، ܫܘ ܐܚܢܢ ܐܬܪܐ ܓܘ exile ܗܘܝ ܠܢ. ܟܘܟܘܝܫ ܚܕ ܝܘܡܐ ܚܕ manifesto ܙܘܪܙ ܠܗ، ܩܡ ܟܡܐ ܫܢ̈ܐ، ܩܡ 20 ܫܢ̈ܐ ܩܡ ܡܢܕܝ ܙܘܕܐ. ܩܕ ܡܨܐ ܚܕ ܚܘܟܡܐ ܒܪܚ ܗܘܐ ܒܕܪ ܡܢ ܐܬܪܐ. ܐܗܐ ܒܘܫ ܕܗܘܝ ܡܬܡܨܝܢܐ ܩܐ ܕܝܢܝ، ܩܕ ܡܨܚ ܐܝ leadership ܦܪܫܚ ܠܗ، ܓܒܚ ܠܗ ܒ vote ܕܐܘܡܬܐ. ܐܬܪ̈ܘܬܐ ܢܘܟܪ̈ܝܐ ܙܐ ܩܕ ܡܢܢ ܦܠܚܢܐ، ܟܐ ܡܨܝ ܒܘܫ ܙܘܕܐ ܥܠ ܕܝܢ ܐܝܩܪܐ ܡܬܝ، ܗܡܙܡܝ ܡܢ ܕܐܢܝ ܣܒܒ ܡܪܚ ܚܕ ܓܘܫܡܐ ܐܝܬܢ، ܚܕ ܐܬܪܐ ܐܝܬܢ ܓܘ exile، ܫܪܘܝܐ ܩܐ ܓܢܗ ܚܕ ܐܬܪܐ ܫܩܠܢܝ. ܣܒܒ ܐܚܢܢ ܗܩܘܝܬܐ ܐܝܬܠܢ، ܐܬܪܐ ܐܝܬܠܢ، ܣܗܡܐ ܕܐܘܦܪܐ ܕܝܢ ܝܠܗ. ܐܝܢܐ ܓܪܓ ܗܘܝ ܠܢ ܐܝ ܪܫܢܘܬܐ ܩܕ ܡܨܚ ܡܢ ܓܒܐ ܕܚܕ ܟܠ ܐܘܡܬܐ ܗܡܙܡܢܝ. ܐܢܬ ܡܘܕܝ ܟܐ ܡܨܚ ܐܗܐ ܡܢܕܝ ܒܘܫ ܙܘܕܐ ܒܪܚ ܠܗ ܡܢ ܗܕܪܚ ܠܗ. ܚܝܠܐ ܕܐܢܫ̈ܐ ܩܕ ܬܠܝܦܘܢ ܒܬ ܩܕ ܐܢܝ ܓܒ̈ܐ ܝܠܗ ܝܢ ܡܘܕܝ. ܩܡ ܟܠ ܪܫܢܝܬ̈ܐ ܕܓܒ̈ܐ ܪܒܐ ܠܐ ܝܢܐ، ܐܪܒܥܐ ܚܡܫܐ ܐܢܝ ܓܘܪ̈ܐ ܓܒ̈ܐ ܐܝܬܠܢ ܩܕ ܟܐ ܡܨܝ ܐܢܝ ܡܘܕܝ ܝܬܒܝ ܥܠ ܕܐܗܐ ܩܨܬ ܗܓܝ. ܐܝܢܐ ܐܢܐ ܒܚܫܒܢ ܚܕ parliament ܓܪܓ ܦܝܫܐ ܫܘܬܐܣܬܐ ܡܢ ܟܠ ܐܬܪܐ ܚܕ ܬܪܝ ܓܢܝܗܝ ܗܘܝ ܓܘ ܕܐܗܐ parliament، ܘܐܢܝ ܙܐ ܟܐ ܡܨܝ ܐܢܝ ܬܓܒܪ̈ܢܐ ܕܓܒ̈ܐ ܫܬܐܣܝ ܠܗ، ܗܡܙܡܝ ܥܠ ܒܢܝ ܠܗ. ܐܚܟܝ ܐܗܐ parliament ܟܐ ܡܨܐ ܚܟܡܐ ܥܠ ܟܠ ܚܕ ܩܨܬ، ܠܐ ܐܚܟܝ ܥܠ ܩܨܬ ܕܐܚܘܠܬܐ ܕܐܘܡܬܐ ܕܝܢ، ܥܠ ܠܫܢܐ ܕܝܢ، ܥܠ ܙܕܩܐ ܕܝܢ، ܥܠ ܚܕ ܦܠܛܐ ܦܠܛܐ، ܚܕ ܫܡܐ، ܚܕ ܥܕܬܐ، ܚܕ ܡܢ ܐܕܝܐ ܟܘܡܐ ܕܝܠܗ. ܐܝ parliament ܟܐ ܡܨܐ ܗܝܟ ܘܐܚܢܢ ܥܡܐ ܓܪܓ ܫܡܥܚ ܥܠܗ ܘܣܢܕܚ ܠܗ. ܐܬܘܪ̈ܝܐ ܡܘܚܒ̈ܐ، ܐܢܐ ܚܕ ܙܡܪܬܐ ܩܬܘܟܘܢ، ܚܕ ܬܠܝܦܘܢ، ܦܩܕܘܢ ܩܠܘܟܘܢ ܒܐܬܝܐ ܝܠܗ. ܐܠܘ. ܦܩܕ. ܫܠܡܐ ܥܠܘܟܘܢ، ܟܝܦܘܟܘܢ ܕܐܟܝ ܝܠܗ؟ ܪܒܐ ܒܣܝܡܐ، ܪܒܐ ܒܫܝܢܐ ܐܬܝܬܘܢ. ܐܝ ܒܚܕܝܐ ܝܘܢ ܚܕ ܚܘܪܙܐ ܫܦܝܪܐ ܐܝܬܠܘܟܘܢ. ܒܣܝܡܐ ܪܒܐ. ܦܩܕܘܢ. ܚܕ ܒܘܩܪܐ ܐܝܬܠܝ. ܐܢ ܓܫܘܩܐ ܓܘ ܕܐܢܝ ܡܫܠܡܢ̈ܐ، ܝܐ ܬܦܘܬ ܠܝܬܢ، ܝܢ ܫܝܥܝ ܝܢ ܣܘܢܝ. ܒܘܒܐ ܒܣܝܪܐ ܝܢܐ ܒܚܨܝܗܝ، ܡܦܩܘܥܐ ܝܢܐ ܓܘ ܚܕ ܓܡܥܐ. ܐܝܢܐ ܗܝܟ ܚܕ ܣܪܒܙ ܟܪܣܛܝܢܐ، ܐܡܪܝܟܐ، England، ܦܪܢܣܐ، ܟܠ ܗܝܟ ܠܐ ܚܙܝ ܚܕ ܡܢܕܝ ܗܘܐ. ܠܐ ܬܘܡܝ. ܥܠܬܗ ܐܗܐ ܝܠܗ ܩܕ ܐܢܝ ܚܕ ܬܚܡܢܬܐ ܪܒܐ radical، ܝܥܢܝ radical ܡܘܕܝ ܬܢܚ ܠܫܢܐ ܣܘܪܝܝܐ، ܪܒܐ ܩܫܝܬܐ. ܗܘܡܢܐ ܒܬܘܕܝܬܐ ܕܓܢܝܗܝ، ܒܚܕ ܬܘܕܝܬܐ ܚܠܛܐ ܩܕ ܝܢܐ ܒܕܝܗ ܗܡܘܢܐ. ܚܙܪ ܝܢܐ ܓܢܝܗܝ ܩܛܠܝ ܠܗ، ܚܕ ܐܢܫܐ ܐܚܪܢܐ ܡܩܛܠܝ ܠܗ، ܩܕ ܡܨܝ ܐܚܟܝ ܣܒܘܬܘܬ ܥܠ ܙܕܩܝܗܝ ܡܛܝ. ܥܠ ܙܕܩܝܗܝ ܡܛܝܢܝ. ܗܠܒܬ ܐܗܐ ܚܠܛܐ ܝܠܗ ܓܢܝܗܝ ܣܗܡܐ ܙܘܕܐ ܡܫܠܡܢ̈ܐ ܙܐ ܡܢܕܝ ܠܐ ܝܢܐ ܩܒܘܠܐ. ܐܢܝ ܕܝܢܐ ܓܘ ܐܬܪ̈ܘܬܐ ܒܚܝܐ ܩܕ ܒܘܫ ܡܘܪܕܢܐ ܝܢܐ. ܐܝܢܐ ܟܠܢܐܝܬ ܐܢܬ ܒܥܕ ܒܐܬܝܐ ܝܘܬ ܐܚܪܢܐ ܪܒܐ ܚܝܠܢܐ radical ܗܘܝܐ، ܝܥܢܝ ܐܚܟܝ ܚܝܠܢܐ ܬܘܕܝܬܢܝܬܐ ܗܘܝܐ. ܐܝܢ ܟܠ ܡܢܕܝ ܟܐ ܡܨܐ، ܚܕ DVD ܩܬܗ ܡܘܚܙܐ ܠܝ ܩܡ ܐܕܝܐ، ܩܕ ܕܐܟܝ ܝܠ̈ܐ ܙܥܘܪ̈ܐ ܡܢ 6 ܫܢ̈ܐ ܡܠܘܦܐ ܝܢܐ ܩܕ ܐܗܐ ܫܘܠܐ ܥܒܕ ܠܗ. ܐܢܝ ܕܓܪܘܘܣܐ ܝܠܗ ܒܝܕ ܗܒܝ ܩܕ ܚܕ ܝܘܡܐ ܒܬ ܐܙܠܢ ܓܘ ܦܪܕܝܣܐ، ܚܕ ܝܘܡܐ ܚܕ ܕܘܟܐ ܒܘܫ ܨܦܝܝ ܗܘܝܢܝ، ܓܢܗ ܒܕܒܚܐ ܝܠܗ ܩܕ ܡܢܕܪܫ ܚܕ ܕܒܚܬܐ ܕܓܘܝܬܢ ܩܕ ܩܐ ܐܘܡܬܐ ܕܓܢܗ ܗܘܐ ܗܝܪܢܐ. ܐܗܐ ܬܦܘܬܐ ܝܠܗ. ܗܩܬ ܙܐ ܚܕ ܟܪܣܛܝܢܐ ܠܐ ܡܨܐ ܐܙܠ ܩܐ ܚܕ ܐܢܫܐ ܠܐ ܒܓܢܗ ܐܙܠ ܩܛܠ ܒܘܬ ܚܛܪ ܕܐܡܙ ܕܓܢܗ. ܟܪܣܛܝܢܐ ܗܝܟ ܥܕܢܐ ܐܗܐ ܫܘܠܐ ܠܐ ܥܒܕ ܠܗ. ܩܕ ܐܢܓܠܣܢܝ̈ܐ ܐܡܪܝܟܝ̈ܐ ܫܘܠܐ ܠܐ ܝܢܐ ܥܒܕܐ. ܦܬܘܢ ܩܐܠܘܟܘܢ ܡܝܬܐ، ܫܠܡܐ ܠܘܟܘܢ. ܫܠܡܐ ܠܘܟܘܢ ܓܘܪܓ، ܐܢܐ ܝܫܘܥ ܬܡܪܙ ܡܢ ܣܢ ܗܘܙܐ ܒܘܩܪܐ. ܡܝܩܪܐ ܝܫܘܥ ܬܡܪܙ، ܕܐܟܝ ܝܘܬ ܥܙܝܙܝ، ܟܐ ܒܣܝܡܐ ܪܒܐ. ܕܐܟܝ ܝܘܬ؟ ܓܘܪܓ، ܡܢܕܝ ܩܕܡܝܐ ܒܥܝܢ ܐܚܟܝ ܬܢܢ ܩܕ ܪܒܐ ܒܚܕܝܐ ܝܘܢ ܩܕ ܡܢ ܒܬܪ ܟܡܐ ܫܢ̈ܐ ܡܢܕܪܫ ܐܬܢ، ܗܘ ܫܘܠܐ ܕܩܕ ܡܗܝܪܐ ܝܘܬ ܓܘܗ، ܚܕ ܡܢ ܫܘܠܢ̈ܐ ܕܡܗܝܪܐ ܝܘܬ ܓܘܗ ܐܕܝܐ ܡܢܕܪܫ ܕܝܪܘܬ ܘܫܪܘܝܐ ܝܘܬ ܚܕܐ ܓܗܐ ܐܚܪܬܐ، ܐܝܬ ܠܝ ܗܒܝ ܗܘܬ ܡܢܬܝܢܐ. ܘܐܕܝܐ ܒܘܬ ܢܣܒܬ ܕܒܘܩܪܘܟܘܢ، ܚܕ ܡܢ ܒܘܩܪܘܟܘܢ ܕܝܬܘܢ ܗܘܐ ܗܡܙܘܡܐ ܒܘܬ ܕܝܗ، ܐܝ ܝܗܘܐ ܩܐ ܒܘܬ ܬܚܡܢܬܐ ܦܝܫܬܐ ܓܘ ܡܕܢܚܐ ܡܨܥܝܐ ܝܢ ܦܪܝܫܐܝܬ ܓܘ ܒܝܬ ܢܗܪܝܢ، ܝܢ ܦܠܛܬܐ ܡܢ ܬܡܐ. ܐܡܢ ܡܢܗ ܩܐ ܕܝܢ ܒܘܫ ܨܦܝܝ ܝܠܗ. ܐܢܐ ܒܓܢܝ ܦܪܨܘܦܐܝܬ ܬܚܡܢܬܝ ܝܠܗ ܩܕ ܗܘ ܚܠܛܐ ܡܢ ܚܠܛܐ ܓܘܪܐ ܩܕ ܐܚܢܢ ܡܢ ܚܕܐ ܐܘܡܬܐ ܥܒܝܕܐ ܝܘܚ ܓܘ ܕܐܢܝ 100 ܫܢ̈ܐ ܐܚܪ̈ܝܐ، ܝܠܗ ܗܝ ܗܝܒܝ ܩܕ ܒܚܫܒܢ ܚܕܐ ܗܝܒܝ ܒܛܝܠܬܐ، ܚܕ ܚܘܠܡܐ، nostalgic feeling ܩܕ ܐܝܬܠܢ ܒܝܗ، ܩܕ ܐܚܢܢ ܓܪܓ ܦܝܫܚ ܬܡܐ ܩܐ ܚܡܝܬܐ ܕܐܝܬܘܬܢ، ܚܡܝܬܐ ܕܠܫܢܢ، ܚܡܝܬܐ ܕܗܝܡܢܘܬܢ، ܟܠ ܐܢܝ ܡܢܕܝܢ̈ܐ. ܐܗܐ ܩܐ ܣܒܒ̈ܐ ܦܪ̈ܝܫܐ، ܐܡܪܚ ܫܘܬܐܣ̈ܐ ܦܪ̈ܝܫܐ، ܐܗܐ ܬܚܡܢܬܐ ܓܘܪܘܣܐ ܝܢܐ ܓܘ ܒܢܝ̈ ܐܘܡܬܐ. ܘܦܝܫܬܐ ܝܠܗ ܓܘܢ، ܘܗܡܫܐ ܛܠܝܒܐ ܝܘܚ ܡܢ ܕܐܢܝ ܕܝܢܐ ܒܚܝܐ ܬܡܐ ܩܕ ܦܝܫܝ ܬܡܐ، ܐܝܢܐ ܐܚܢܢ ܒܓܢܝ ܚܕ ܡܢܗ، ܡܢ 40 ܫܢ̈ܐ ܙܘܕܐ ܡܢ ܩܕܡ ܐܕܝܐ ܦܠܝܛܐ ܝܘܢ ܘܐܬܝܐ ܝܘܢ ܠܐܟܐ، ܘܚܝܘܬܝ ܝܠܗ ܒܘܠܥܘܢ ܠܐܟܐ ܟܠ ܕܐܟܝ ܕܝܠܗ. ܬܪ ܐܗܐ ܝܠܗ ܐܢܐ ܒܚܫܒܐ ܝܘܢ ܚܕ ܟܐܦܐ ܕܬܘܪܩܠܐ، ܐܚܢܢ ܗܡܘܢܐ ܝܘܢ ܐܢܐ ܩܕ ܐܢ ܗܘܚ ܗܘܐ ܦܠܝܛܐ ܒܕܪ ܡܢ ܐܬܪܐ ܕܘܟܢ̈ܐ ܐܚܪ̈ܢܐ، ܪܒܐ ܒܘܫ ܕܗܘܚ ܗܘܐ ܡܘܢܬܝܐ ܘܚܝܫܐ ܠܩܕܡܐ ܐܕܝܘܡ ܡܢ ܕܝܘܚ ܦܝܫܐ ܬܡܐ. ܐܗܐ ܝܗܘܐ ܬܚܡܢܬܝ. ܡܝܩܪܐ ܝܫܘܥ، ܒܣܝܡܐ ܪܒܐ. ܡܝܩܪܐ ܝܫܘܥ ܬܡܪܙ ܒܬ ܗܘܐ ܗܝܪܢܐ ܩܐ ܕܝܢ ܓܘ ܡܕܝܢܬܐ ܕܣܢ ܗܘܙܐ، ܩܕ ܐܡܨܚ ܐܬܢ ܗܝܪܢܐ ܒܚܒܪ̈ܐ ܚܕܬ̈ܐ، ܫܒܫܐ ܕܥܒܪ، ܬܚܡܢܝܬ̈ܐ ܫܦܝܪ̈ܐ ܩܕ ܓܢܗ ܙܝܬ ܠܗ، ܡܢܢ ܒܬ ܦܠܚܢܝ، ܐܝܬ ܠܝ ܗܒܝ ܩܕ ܪܒܐ ܒܫܝܢܐ ܝܘܬ ܒܛܥܢܐ ܡܢܬܐ ܡܢ ܕܝܘܟ ܩܐ ܬܠܝܦܘܢܘܟ، ܫܒܬܐ ܐܚܪܢܐ ܒܘܫ ܙܘܕܐ ܡܢ ܗܡܙܡܚ. ܚܕ ܬܠܝܦܘܢ ܟܕ ܓܘܘܒܢ ܡܢܬܐ ܒܛܥܢܐ ܡܢ ܪܒܐ ܝܫܘܥ. ܪܒܐ. ܐܗܐ ܒܣܝܡܐ ܪܒܐ، ܦܘܫ ܡܫܝܢܐ. ܪܒܐ ܒܫܝܢܐ. ܦܠܛܘܢ ܩܐܠܘܟܘܢ ܒܝܬܝܐ، ܫܠܡܐ ܠܘܟܘܢ. ܗܠܘ. ܗܠܘ. ܫܠܡܐ ܠܘܟܘܢ، ܦܠܛܘܢ. ܫܠܡܐ ܠܘܟܘܢ، ܡܢܝ ܝܬܘܢ؟ ܗܝ، ܦܠܛܘܢ، ܡܢܘܟܘܢ ܝܘܢ. ܦܠܛܘܢ ܩܐܠܘܟܘܢ ܒܝܬܝܐ ܝܠܗ. ܐܠ ܒܫܡܥܝܬܘܢ؟ ܗܝ، ܥܠ TV ܠܐ ܫܡܥܝܡܘܢ، ܒܬܠܝܦܘܢ ܗܡܙܡܘܢ، ܣܒܒ TV. ܐܢܐ TV ܡܘܟܦܬܘܢ، ܗܝ. ܗܝܟ ܩܠܐ ܠܐ ܝܠܗ ܒܐܬܝܐ. ܐܚܟܝ ܒܩܬܘܟܘܢ ܬܢܝܢ ܡܢܝ ܝܬܘܢ، ܐܝܓܗ ܐܢܐ ܒܥܝܢ ܗܡܙܡܢ. ܗܝ، ܗܝ، ܡܢܘܟܘܢ ܝܘܢ، ܦܠܛܘܢ ܚܫܒܐ. ܗܝ، ܫܠܡܐ ܠܘܟܘܢ. ܪܒܐ ܒܫܝܢܐ. ܠܐ ܣܦܝܬܘܢ، ܐܝܬ ܠܝ ܗܒܝ ܚܕ ܝܘܡܐ ܪܒܐ ܫܦܝܪܐ ܗܘܐ ܠܘܟܘܢ، ܐܝܢܐ ܒܥܝܢ ܬܢܝܢ ܩܬܘܟܘܢ ܩܕ ܓܘ ܐܝܪܢ، ܐܢܐ ܡܢ ܐܝܪܢ ܬܡܐ ܒܬܦܩܢ ܡܢܘܟܘܢ، ܓܘ ܐܝܪܢ ܕܐ ܠܐ ܝܠܗ ܐܘܚܟܐ ܘܙܝܬ ܨܦܝܝ، ܗܘ ܓܘ ܩܕ مثلا ܓܘ ܒܓܕܕ ܘܓܘ ܠܡܕܐ ܣܘܪܝܐ ܘܐܝܟܐ ܐܢܐ ܗܕܟܐ ܚܒܝܛܝܬܐ ܐܝܬܢ، ܠܐܟܐ ܓܘ ܕܝܢ ܕܗܪ ܐܗܐ ܝܠܗ، ܟܢܐ ܠܝܬ ܠܗ، ܬܚܡܢܘܢ، ܚܙܝܡܘܢ ܡܘ ܟܐ ܡܨܝܬܘܢ ܥܒܕܝܬܘܢ. ܐܚܬܘܢ ܟܐ ܚܕ ܡܢܕܝ ܠܐ ܡܨܝܬܘܢ ܥܒܕܝܬܘܢ. ܒܐܬܝܐ ܝܬܘܢ ܒܬܪ ܕܐܢ ܗܢܐ ܒܐܬܝܐ ܝܬܘܢ، ܓܘ ܚܕ ܦܝܟܬܐ ܗܡܙܘܡܐ ܝܬܘܢ، ܬܪܩܠܐ ܒܪܚܫܐ ܝܠܗ، ܚܕ ܫܘܠܐ ܠܐ ܡܨܝܬܘܢ ܥܒܕܝܬܘܢ. ܕܙܝ ܠܐ؟ ܠܐ، ܐܚܢܢ ܒܥܝܐ ܚܕ ܫܘܠܐ ܥܒܕܚܢ. ܙܐ ܚܠܛܐ ܐܗܐ ܝܠܗ، ܐܚܢܢ ܠܐܟܐ ܒܐܬܝܐ ܝܘܚ ܗܡܙܘܡܐ، ܠܐ ܝܠܗ ܩܕ ܐܬܝܐ ܝܘܚ ܗܡܙܘܡܐ. ܟܢܟܐ ܟܣܢܝܬ̈ܐ ܪܒܐ ܝܢܐ، ܓܘ ܕܘܢܝܐ ܪܒܐ ܚܒܝܛܘܬܐ ܐܝܬܢ، ܘܐܚܢܢ ܪܒܐ ܒܟܬܘܢܝܬܐ، ܟܠ ܕܘܟܐ ܕܕܘܢܝܐ، ܟܠ ܒܟܬܘܢܝܬܐ. ܗܪ ܐܡܪܝܟܐ ܟܢܕܐ ܒܟܬܘܢܝܬܐ ܒܚܝܐ ܝܢܐ. ܐܗܐ ܡܢܕܝ ܡܢܝ ܩܒܘܠܘܬܘܢ؟ ܗܝ، ܡܚܠܝܬܐ ܫܡܘܟܘܢ ܒܫܝܢܐ؟ ܓܢܬ. ܓܢܬ، ܓܘ ܐܝܪܢ ܡܘܕܝ ܣܥܬ ܝܠܗ ܕܟܐ ܚܘܪܙܐ ܓܫܘܩܐ ܝܬܘܢ؟ ܓܘ ܕܐܝ ܡܕܝܢܬܐ ܝܬܘܢ؟ ܣܥܬ 2:30 ܕܠܝܠܐ. ܐܢܐ ܟܝܦܢ ܒܪܢܡܓܘܟܘܢ ܟܐ ܓܫܩܢ، ܪܒܐ ܟܐ ܓܫܩܢ، ܟܐ ܬܢܝܢ، ܚܙܢ ܡܘ ܒܪ ܠܗ، ܡܘ ܩܘܡ ܠܗ، ܡܘܒܝܠ ܪܒܐ ܣܥܬ ܕܪܢܓ ܝܠܗ، ܐܝܢܐ ܟܝܦܢ ܟܐ ܓܫܩܢ، ܟܘܢ ܠܐ ܡܨܢ تكرار ܕܩܡ ܡܚܙܢ. ܬܪܬܢ ܣܦܪܐ ܟܫܡܢܐ ܒܪܢܡܘܟܘܢ. ܓܘ ܬܗܪܢ ܟܐ ܗܘܝܬܘܢ؟ ܠܐ، ܡܪܝ تصميم ܕܒܩ ܠܝ ܩܕ ܡܢܘܟܘܢ ܬܡܐ ܡܨܬܘܟ ܐܢܐ. ܗܐ، ܗܝܟ ܠܐ ܚܫܒܝܬܘܢ ܩܕ مثلا ܒܓܕܕ ܚܒܝܛܬܐ ܝܠܗ، ܣܘܪܝܐ ܚܒܝܛܬܐ ܝܠܗ، ܠܡܕܐ ܐܝܟܐ ܚܒܝܛܬܐ ܝܠܗ، ܐܝܟܐ ܚܒܝܛܬܐ ܝܠܗ. ܐܚܢܢ ܪܒܐ، ܪܒܐ ܚܕ ܚܝܘܬܐ ܪܒܐ ܟܬܘܢ ܡܥܒܘܪܚ. ܗܝܟ ܥܠ ܕܐܢܝ ܡܢܕܝܢ̈ܐ ܩܕ ܐܝ ܠܡܕܐ ܒܪܚܫܢܐ ܚܠܘܠܐ ܥܒܕܢܐ، ܐܕܟܐ ܥܒܕܢܐ، ܒܣ ܥܠ ܕܐܢܝ ܡܢܕܝܢ̈ܐ ܠܐ ܗܡܢܝܬܘܢ. ܪܒܐ ܟܬܘܢܘܬܐ ܐܝܬܢ ܩܐ ܕܝܗ ܙܗܪܬܟܐ. ܗܪ ܒܣܦܪܚ، ثانية شماري ܥܒܕܚ ܩܕ مثلا ܗܪ ܐܝ ܕܐܫ ܚܕ ܥܠ ܕܝܢ ܕܪܦܢܝ. ܬܡܐ ܠܐ ܝܘܢ ܒܚܫܒܐ ܡܛܝ، ܣܒܒ ܓܢܗ ܚܘܟܡܐ ܕܐܝܪܢ ܚܝܠܢܐ ܝܠܗ ܩܐ ܕܐܗܐ ܩܨܬ. ܠܐ ܡܨܝ ܡܛܝ. ܕܐܟܝ ܓܘ ܐܘܣܬܪܠܝܐ ܥܒܪܘܢ، ܓܘ ܟܢܕܐ ܥܒܪܘܢ، ܓܘ ܡܕܝܢܬ̈ܐ. ܗܝ، ܦܪܨܘܦܐ ܒܢܘܫܗ ܟܐ ܡܨܝ. ܥܠ ܕܝܢ ܕܒܬ ܡܛܝ. ܝܥܢܝ ܐܚܢܢ ܐܪܠܝܓܐ ܕܕܐܫ ܝܘܚ. ܗܝܟ ܬܦܘܬ ܠܝܬܠܢ ܡܢ ܗܝܟ ܐܬܪ̈ܘܬܐ ܐܚܪ̈ܢܐ. ܠܐ ܚܫܒܝܬܘܢ ܐܚܢܢ جمعية كامل ܝܘܚ. ܕܘܙ ܐܡܪܬܘܢ، ܐܝܢܐ ܐܢܝ ܦܪܨܘܦܐ ܕܓܘ ܕܐܢܝ ܐܬܪ̈ܘܬܐ ܥܒܕܐ ܝܢܐ ܚܕ ܒܢܘܫܗ ܝܢܐ، ܠܐ ܝܠܗ ܚܕ ܡܐܟ ܕܐܫ ܬܡܐ 100,000 ܓܢܬ̈ܐ ܝܢܐ. ܐܢܝ ܕܝܢܐ ܒܢܘܫܗ ܒܐܬܝܐ ܚܕ ܫܘܠܐ ܥܒܕܐ ܝܢܐ، ܩܘܕܪܫ ܓܢܝܗܝ ܝܢܐ، ܐܚܟܝ ܒܥܝ ܡܚܙܝ ܩܕ ܐܢܝ ܗܝܘܪܐ ܝܢܐ ܩܐ ܕܗܝ ܕܐܫ ܓܘ ܐܬܪܐ ܕܥܝܪܩ. ܡܢܬܐ ܒܬ ܐܝܢܐ ܒܚܕ ܦܨܠܐ ܐܚܪܬܐ. ܗܪ ܗܘ ܡܢܕܝ ܝܠܗ، ܐܝܢܐ ܒܚܕ ܦܨܠܐ ܐܚܪܬܐ. ܡܢܬܘܟܘܢ ܒܛܥܢܘ. ܐܚܢܢ ܐܝܓܗ ܐܝܬܠܝ ܐܢܐ ܟܘܢܩ̈ܐ ܩܕ ܒܥܝ ܦܠܛܝ ܒܬܪ، ܗܝ ܪܒܐ ܡܢܕܝܢ̈ܐ ܩܬܝ ܒܬ ܩܕܡܝ. ܒܣ ܠܐ ܚܫܒܝܬܘܢ ܩܕ ܐܚܢܢ ܠܐܟܐ ܝܬܝܒܚ ܓܘ ܕܐܗܐ ܐܬܪܐ، ܗܝܟ ܚܒܪܐ ܠܝܬܢ، ܗܝܟ ܡܢܕܝ ܠܝܬܢ، ܪܒܐ ܟܬܘܢܝܬ̈ܐ ܐܚܪ̈ܢܐ ܐܝܬܢ. ܐܚܪܢܐ ܟܬܘܢܝܬܐ ܩܐ ܐܘܡܬܐ ܕܝܢ ܒܘܫ ܪܒܐ، ܒܘܫ ܚܪܒܐ ܡܢ ܕܗܘ ܡܢܕܝ ܩܕ ܩܐ ܐܚܘܢܘ̈ܬܢ، ܝܥܢܝ ܚܬܘ̈ܬܢ ܘܠܡܕܐ ܐܒܗ̈ܬܢ ܓܘ ܐܬܪܐ ܕܐܒܗ̈ܢ ܩܘܘܡܐ ܝܠܗ. ܕܘܙ ܐܡܪܬ ܐܕܝܐ ܓܘ ܐܝܪܢ ܙܐ ܒܚܙܝܐ ܕܐܟܝ ܐܣܝܕ ܒܕܪܢܐ ܓܘ ܦܬܐ ܕܢܩܒ̈ܐ. ܣܒܒ ܐܗܐ ܒܘܫ ܗܣܢܝܐ ܝܠܗ ܥܠ ܚܕ ܟܪܣܛܝܢܬܐ ܕܪܝܢܝ، ܥܠ ܚܕ ܡܫܠܡܢܬܐ ܩܕ ܒܕܪܝܢܐ. ܣܒܒ ܓܘ ܕܗܘ ܐܬܪܐ ܐܗܐ ܫܘܠܐ ܩܕ ܐܕܝܐ ܥܒܕܘ ܝܢܐ، ܗܪ ܗܝ مثلا ܚܕ ܐܢܫܐ ܩܛܠܬܐ ܒܘܫ ܨܦܝܝ ܝܠܗ ܓܘ ܦܬܗ ܡܚܪܒܬܐ ܐܣܝܕ ܕܪܐ ܓܘ ܦܬܐ ܕܝܗ. ܩܒܘܠ ܚܒܪܘܟܘܢ. ܡܢܬܘܟܘܢ ܒܛܥܢܐ ܩܐ ܬܠܝܦܘܢܘܟܘܢ ܪܒܐ ܒܝܡܬ ܓܘ ܕܐܗܐ ܥܕܢܐ ܕܪܢܓ ܡܝܩܪܬܐ ܓܢܐ ܬܡܐ ܝܬܝܒܐ ܓܘ ܚܘܪܙܐ ܓܫܝܩܬܘܢ. ܩܕ ܐܢܫ̈ܐ ܐܚܪ̈ܢܐ ܕܩܕ مثلا ܠܐ ܚܫܒܝ ܐܚܢܢ ܪܒܐ. ܠܐ، ܒܝܕܥܝܐ ܝܘܚ. ܟܠܢ ܒܝܕܥܝܐ ܝܘܚ ܩܕ ܐܘܡܬܐ ܐܬܘܪܝܬܐ ܕܠܐ ܬܦܘܬ ܐܝܟܐ ܕܕܘܢܝܐ ܒܚܝܐ ܝܠܗ. ܐܚܟܝ ܒܚܫܒܐ ܝܘܬ ܓܘ ܐܡܪܝܟܐ، ܫܡܗ ܐܡܪܝܟܐ ܝܠܗ. ܝܢ ܐܢܫ̈ܐ ܕܝܢ ܐܝܬܢ ܓܘ ܫܒܬܐ، ܐܝܬܢ ܒܠܝܠܐ ܟܦܝܢܐ ܙܐ ܟܐ ܕܡܟܝܢܝ. ܣܒܒ ܒܣ ܫܘܠܐ ܠܝܬܢ، ܒܣ ܦܘܠܚܢܐ ܠܝܬܢ، ܒܣ ܐܩܘܝܬܐ ܪܒܐ ܠܐ ܝܠܗ. ܟܠ ܕܘܟܬܐ ܟܬܘܢܝܬܐ ܝܠܗ ܡܚܣܢ ܩܐ ܦܠܓܐ ܐܢܫ̈ܐ ܕܝܢ ܓܘ ܐܡܪܝܟܐ ܒܚܝܐ ܝܢܐ. ܥܠ ܐܗܘܠܬܐ ܪܒܐ ܟܬܢܝ ܒܦܪܣܝ ܡܓܢ باغیثین، ܐܝܢܐ ܪܒܐ ܐܠܬܐ ܦܫܡܬܐ ܝܠܗ. ܒܝܕܥܝܐ ܝܘܚ ܟܠ ܡܢܕܝ ܟܬܘܢܝܬܐ ܐܝܬܢ، ܐܝܢܐ ܠܐ ܒܝܕܥܝܐ ܡܘ ܒܕܘܝܐ، ܡܘ ܒܩܕܡܐ، ܡܘ ܒܕܘܝܐ، ܝܥܢܝ ܐܚܢܢ ܕܠܐ ܚܫܒܝܬܘܢ ܩܕ ܠܐܟܐ ܪܒܐ، ܪܒܐ، ܪܒܐ ܨܦܝܝ ܝܠܗ، ܠܐ. ܐܘ ܓܘ ܩܕ ܬܚܡܘܢܐ ܝܢܐ ܒܘܬ ܕܝܢ، ܠܐ. ܗܘ ܡܢܕܝ ܠܐ ܝܠܗ. ܐܚܢܢ ܕܓܘ ܕܠܒܦܣܝ ܝܘܚ، ܐܚܢܢ ܕܓܘ ناراحت ܝܘܚ، ܐܚܢܢ ܕܓܘ ܬܢܓܢܐ ܝܘܚ، ܐܝܢܐ ܐܚܪܢܐ ܟܪܐ ܠܝܬܠܢ. ܗܪ ܗܕܟܐ ܕܘܟ ܒܚܝܐ. ܒܣܡܬܐ ܩܐ ܬܠܝܦܘܢ، ܐܢܐ ܬܠܝܦܘܢ ܐܚܪܢܐ ܓܘܘܒܢ، ܡܢܬܐ ܒܛܥܢܘܢ ܪܒܐ ܩܬܢ ܬܠܝܦܘܢ ܕܠܘܟܘܢ ܕܡܓܕ ܡܢܬܘܟܘܢ ܒܛܥܢܘܢ. ܒܣܡܬܐ ܪܒܐ، ܦܘܫܘܢ ܒܫܝܢܐ. ܩܘܪܒܢܐ ܕܝܘܟ، ܦܘܫ ܒܫܝܢܐ، ܒܝ ܒܝ. ܦܩܕܘܢ ܩܠܘܟܘܢ ܒܐܬܝܐ ܝܠܗ، ܫܠܡܐ ܪܒܐ. ܫܠܡܐ ܠܘܟ، ܕܐܟܝ ܝܘܬ ܓܘܪܓ؟ ܒܣܝܡܐ ܪܒܐ، ܐܚܬܘܢ ܕܐܟܝ ܝܬܘܢ؟ ܒܣܝܡܐ، ܐܢܐ ܐܬܘܪ. ܡܝܩܪܐ ܐܬܘܪ، ܟܝܦܘܟ ܕܐܟܝ ܝܠܗ ܙܐ؟ ܒܣܝܡܐ. ܦܩܕ ܙܐ. ܩܨܬ ܕܦܝܫܬܐ ܠܐ ܦܝܫܬܐ ܕܒܢܝ̈ ܐܘܡܬܢ ܓܘ ܐܬܪܐ ܕܒܝܬ ܢܗܪܝܢ، ܩܕ ܐܗܐ ܡܝܩܪܐ ܩܕ ܗܘܡܙܡ ܠܝ، ܐܢܐ ܒܥܝܢ ܬܢܝ ܩܕ ܐܗܐ ܚܕ ܟܬܪܐ ܓܘܪܐ ܝܠܗ، ܘܚܕ خيانة ܓܘܪܬܐ ܝܠܗ ܥܠ ܡܠܬܢ، ܐܢܫ̈ܐ ܛܠܒܝ ܡܢ ܬܡܐ ܐܢ ܦܠܛܝ. ܣܒܒ إنه ܐܘܡܬܢ ܡܢ ܬܡܐ ܦܪܩ ܠܗ ܐܚܪܢܐ ܗܠ أبد آبدين ܐܚܢܢ ܠܐ ܡܨܚ ܐܘܡܬܐ ܗܘܝ ܠܢ. ܐܡܪܝ ܠܐ ܝܢܐ ܦܪܡܘܝܐ. ܐܚܪܢܐ ܡܝܩܪܐ ܐܬܘܪ، ܐܚܢܢ ܚܕ ܕܪܫܬܐ ܒܕܪܫܐ ܝܘܚ، ܡܘܝܐ ܝܘܚ، ܒܬ ܡܝܚ ܦܪܨܘܦܐ ܡܐܟ ܕܝܘܟܘܢ ܩܕ ܠܘܟܘܢ ܢܣܝܢܐ ܓܘ ܫܘܠܢ̈ܐ ܐܘܡܬܢܝ̈ܐ، ܓܘ ܫܘܠܢ̈ܐ ܦܘܠܝܛܝܩܝ̈ܐ، ܩܕ ܐܬܝ ܡܘ ܕܪܫܝ ܠܗ، ܐܝܢܬܐ ܐܘܡܬܐ ܚܕ ܒܘܬ ܫܩܠܬܐ ܝܠܗ، ܠܐ ܝܠܗ ܚܕ ܗܡܙܡܬܐ ܝܠܗ، ܩܕ ܡܨܚ ܓܢܢ ܓܒܢܚ ܠܗ، ܩܕ ܕܥܬܝܕ ܒܐܬܝܐ ܝܠܗ، ܡܘܓܪ ܡܨܚ ܓܘ ܕܐܗܐ ܐܘܪܚܐ ܟܠܚ، ܡܘܓܪ ܩܕܡܝܬܐ ܕܚܘܙܕܓܐ ܓܕܫܐ ܩܕ ܐܕܝܐ ܒܐܬܝܐ ܝܢܐ ܒܨܘܪܐ ܗܘܝܢܝ. ܬܘ ܓܪܝ ܚܕ ܬܚܡܢܬܐ ܝܗܒܝܬܘܢ ܨܦܝܝ ܩܕ ܕܐܢܝ ܐܢܫ̈ܐ ܩܕ ܝܕܥܝ. ܩܡܘ ܓܪܝܡܐ ܝܠܗ ܐܘܡܬܢ ܦܝܫܐ ܬܡܐ؟ ܣܒܒ ܐܗܐ ܒܢܝܐ ܕܡܢ ܚܡܝܠܐ ܓܘܢܐ ܐܚܪܢܐ ܠܐ ܗܘܐ ܠܢ ܗܝܟ ܥܕܢܐ ܩܐ ܒܢܝܐ ܐܚܪܬܐ. ܗܝܟ ܥܕܢܐ ܐܚܢܢ ܠܐ ܡܨܚ ܕܥܪܚ. ܐܕܝܐ ܫܡܥ ܠܘܟܘܢ ܐܗܐ ܡܝܩܪܬܐ ܡܢ ܐܝܪܢ ܬܠܝܦܘܢ ܥܒܕܐ ܗܘܐ. ܘܠܐ ܐܫܬ ܡܪܐ ܝܠܗ 40 ܫܢ̈ܐ ܦܠܝܛܐ ܝܠܗ، ܐܕܝܐ ܝܠܘܢ ܝܢ 40 ܓܘ ܠܫܢܐ ܕܝܢ ܒܝܕܥܝܢܐ. ܨܝܢܐ ܠܫܢܐ ܕܝܢ ܗܡܙܡܝ. ܠܐ، ܠܐ، ܐܗܐ ܠܫܢܐ ܠܐ ܝܠܗ ܚܕ، ܥܠܬܐ ܚܕ ܐܘܡܬܐ. ܝܗܘܕܝ̈ܐ ܡܓ ܠܫܢܐ ܕܗܡܙܘܡܐ ܝܢܐ، ܠܫܢܐ ܕܝܗܘܕܝ̈ܐ ܟܐ ܝܕܥܝ ܝܗܘܕܝ̈ܐ، ܠܐ. ܐܝܢܐ ܚܙܝ ܐܝܟܐ ܝܢܐ. ܐܢ ܠܫܢܐ ܒܚܕ ܐܘܡܬܐ ܠܐ ܡܨܝ ܠܗ ܗܡܙܡܢ، ܐܝܟܐ ܝܢܐ ܬܠܝܩܬܐ ܝܠܗ. ܝܣܪܝܠ ܬܠܝܩܬܐ ܝܠܗ، ܝܗܘܕܝ̈ܐ ܬܠܝܩܐ ܝܢܐ. ܒܢܐ؟ ܝܗܘܕܝ̈ܐ ܬܠܝܩܐ ܝܢܐ. ܝܗܘܕܝ̈ܐ؟ ܗܐ، ܐܢܝ ܠܐ ܝܢܐ ܗܡܙܘܡܐ. ܗܝܟ ܥܕܢܐ ܝܗܘܕܝ̈ܐ ܡܢ ܡܠܬ ܐܚܪܢܐ ܠܐ ܡܕܒܪܝ. ܩܡܘ؟ ܩܡܘ؟ ܣܒܒ ܐܢܝ ܚܕ ܐܢܐ، ܚܕ ܐܢܐ، ܐܢ ܐܝܬܠܗܘܢ ܗܝܡܢܘܬܐ، ܐܝܬܠܗܘܢ ܚܕ ܠܫܢܐ، ܐܝܬܠܗܘܢ ܚܕ ܫܡܐ، ܐܝܬܠܗܘܢ ܚܕ ܐܢܐ. ܠܐ ܝܠܗ ܐܝܟ ܕܝܢ، ܐܡܐ ܕܐܢܝ ܫܡܢ̈ܐ ܐܝܬܠܢ، ܐܡܐ ܕܐܢܝ ܥܕܬ̈ܐ ܐܝܬܠܢ، ܐܡܐ ܕܐܢܝ ܡܫܝܚܝܘܬܐ ܐܝܬܠܢ، ܐܡܐ ܕܐܢܝ ܡܘܕܝ ܐܝܬܠܢ. ܓܘ ܝܗܘܕܝ̈ܐ ܙܐ، ܝܗܘܕܝ̈ܐ ܙܐ ܐܝܬܠܗܘܢ ܐܪܬܘܕܘܟܣ، ܐܝܬܠܗܘܢ ܦܢܐܬܝܟ، ܐܝܬܠܗܘܢ ܪܒܐ ܡܢܕܝܢ̈ܐ ܐܚܪ̈ܢܐ. ܕܓܘܠܐ ܝܢܐ، ܠܐ ܝܢܐ ܚܕ ܗܝܟ ܡܢܕܝ ܠܝܬܠܗܘܢ ܐܢܝ. ܐܚܪܢܐ ܗܝ ܠܐ ܡܘܕܝ. ܐܚܟܝ ܝܗܘܕܝ̈ܐ ܝܢܐ، ܝܗܘܕܝ̈ܐ ܝܢܐ، ܦܪܩ ܠܗ. ܐܢ ܘܪܢܐ ܠܐ ܒܠܘܝ ܒܥܝܢܐ، ܠܐ ܒܥܝܢ ܐܢܐ ܓܘܗ ܗܘܢܝ، ܠܐ ܐܢܐ، ܐܢ ܝܐ ܟܠ ܓܢܣ ܟܬܢ. ܒܣܝܡܐ ܪܒܐ. ܐܚܪܢܐ ܬܚܡܢܬܐ ܝܠܗ ܒܘܫ ܙܘܕܐ ܩܕ ܕܪܫܬ ܕܐܗܐ ܩܨܬ. ܩܠܐ ܕܝܘܟ ܩܕ ܕܦܪܣܝ ܓܘ ܟܠ ܕܘܢܝܐ ܒܪܚܫܐ ܝܠܗ، ܐܢܫ̈ܐ ܒܫܡܥܐ ܝܢܐ. ܬܚܡܢܬܐ ܕܝܗ ܒܬ ܗܘܝܐ. ܚܪܬܐ ܓܪܓ ܡܘ ܥܒܕܚ، ܐܬܐ ܚܙܐ ܒܘܫܝܬܐ ܐܘܡܬܐ ܡܘ ܝܠܗ ܬܢܘܝܐ. ܐܢܐ ܩܡ ܝܩܪ ܢܘܪܝܟ ܬܢܐ ܕܐܟܝ ܝܠܗ ܚܕ ܪܫܢܘܬܐ ܒܪܚ ܒܫܡܐ ܕܟܟܘܝܟ، ܟܡ ܐܝ، ܠܐ ܬܣܬܝ ܘܩܕ ܐܡܪܢ ܓܪܝ ܗܡܙܡܚ ܐܠܘܟ. ܗܐ. ܠܐ ܫܘܪܝ ܠܢ، ܠܐ ܗܡܙܡ ܠܢ ܐܠܘܟ. ܐܚܪܢܐ ܐܕܝ ܒܬ ܗܘܝ ܠܢ ܥܕܢܐ ܒܘܫ ܙܘܕܐ ܗܡܙܡܚ ܒܚܝܠܐ ܕܐܠܗܐ. ܓܪܓ ܡܣܠܢ ܓܪܓ ܣܟܠܐ ܬܪܝ ܙܡܣ ܐܝܟ ܐܘܡܬܐ ܐܬܘܪܝܬܐ ܗܝܪܬܐ، ܗܘܝ ܗܝܪܢܐ ܩܕ ܐܢ ܦܪܣ ܚܙܒܐ ܕܐܬܘܪ̈ܝܐ، ܩܕ ܝܢܐ ܗܙܪܢ ܓܘ ܕܘܢܝܐ ܦܪܣܐ، ܐܗܐ ܚܘܪܙܐ ܕܝܝ ܓܘ ܟܠ ܕܘܢܝܐ ܒܪܚܫܐ ܝܠܗ، ܚܘܪܙܐ ܕܝܢ ܙܐ ܓܪܓ ܢܝܚܐ ܢܝܚܐ ܡܡܛܝܚ ܠܗܘܢ ܥܠ ܕܗܝ ܕܪܓܐ، ܩܕ ܐܢܝ ܙܐ ܡܨܝ ܦܪܣܝ ܟܠ ܕܘܟܢ̈ܐ ܡܣܒܒ ܥܕܢܐ ܕܝܗ ܒܘܫ ܙܘܕܐ ܝܠܗ، ܣܥܬܐ ܒܘܫ ܙܘܕܐ ܐܝܬܠܢ. ܣܥܬܐ ܕܝܢ ܫܒܬܐ ܚܕ ܝܘܡܐ ܝܠܗ، ܚܕ ܣܥܬ ܓܘ ܫܒܬܐ ܝܠܗ، ܒܚܝܠܐ ܕܐܠܗܐ ܡܨܝ ܡܙܝܕܚ ܠܗ. ܐܝܢܐ ܐܢܐ ܩܨܬ̈ܐ ܓܪܓ ܦܝܫܝ ܕܪܝܫܐ ܒܟܠ ܚܕ، ܡܝܩܪ ܐܬ ܦܩܕ. ܐܢܐ ܒܚܫܒܢ ܡܝܩܪܐ ܐܬܘܪ، ܐܢܐ ܡܢܘܟܘܢ ܪܒܐ ܣܙܓܪܢ ܗܘܐ، ܗܠ ܟܡܐ ܝܪ̈ܚܐ ܡܢ ܩܕܡ ܐܕܝ. ܐܝܢܐ ܐܚܘܠܬܐ ܕܐܘܡܬܢ ܩܕ ܒܚܙܝܐ ܝܢ ܓܘ ܓܪܒܝܐ، ܩܕ ܚܝܫܐ ܝܢܐ ܓܘ ܕܗܝ ܩܣܡ، ܓܘ ܕܗܝ ܣܗܡܐ ܕܩܘܪܕܝܐ ܒܚܝܐ ܝܢܐ. ܐܢܐ ܠܐ ܝܘܢ ܒܝܕܥܝܐ ܩܘܪܕܝܐ ܡܓܕ، ܒܝܕܥܝܐ ܝܬܘܢ ܟܡܐ ܩܛܝܠܢ ܝܢܐ، ܗܪ ܩܛܝܠܢ ܝܢܐ، ܗܪ ܦܪܝܡܢ ܝܢܐ. ܡܘܕܝ ܐܚܘܠܬܐ ܐܝܬܠܗܘܢ ܐܢܝ ܐܬܘܪ̈ܝܐ ܕܝܢ؟ ܘܐܢܐ ܡܢ ܚܕܟܡܐ ܡܢ ܕܐܢܝ ܐܬܘܪ̈ܝܐ ܕܩܕ ܬܡܐ ܚܝܫܐ ܝܢܐ، ܫܡܝܥܐ ܝܘܢ ܩܕ ܠܐ ܝܢܐ ܒܥܝܐ ܐܨܠܢ ܦܝܫܝ ܦܠܛܝ ܡܢ ܬܡܐ، ܐܚܪܢܐ ܠܐ ܕܥܪܝ ܓܘ ܚܕ ܕܘܟܬܐ ܩܕ ܡܫܠܡܢܘܬܐ ܐܝܬܢ. ܐܝܢܐ ܗܪ ܡܢ ܕܗܝ ܥܕܢܬܐ ܙܐ ܐܢܐ ܒܝܕܥܝܐ ܝܘܢ ܚܕܟܡܐ ܦܪ̈ܨܘܦܐ ܐܝܬܢ ܩܕ ܒܐܡܪܐ ܝܢܐ ܐܚܢܢ ܒܬ ܕܥܪܚ ܥܠ ܐܘܡܬܢ. ܒܘܬ ܕܐܗܐ ܝܠܗ ܐܗܐ ܚܕ ܒܘܩܪܐ ܝܠܗ، ܓܪܓ ܥܠܘܗ ܦܝܫܐ ܬܘܚܡܢܬܐ، ܥܠܘܗ ܦܝܫܐ ܗܘܓܝܬܐ، ܥܠ ܚܕ ܦܠܛܐ ܫܦܝܪܐ ܦܠܛܐ. ܒܣܝܡܐ ܪܒܐ. ܐܢܐ ܚܕ ܬܠܝܦܘܢ ܐܚܪܬܐ ܒܓܘ ܣܥܬ 3 ܟܐ ܙܘܕܐ ܥܕܢܐ ܠܝܬܠܢ، ܡܝܩܪܐ ܐܬܘܪ ܒܬ ܝܢܐ ܡܢܬܐ ܩܕ ܚܙܚ ܠܗܘܢ ܒܚܝܠܐ ܕܐܠܗܐ ܒܓܕܘܬܐ ܩܕ ܐܬܝܬܘܢ ܥܠ ܕܐܢܝ ܩܨܬ̈ܐ ܒܘܫ ܙܘܕܐ ܕܪܫܚ. ܒܣܝܡܐ ܪܒܐ. إجازة ܠܚܪ ܦܦܐ. ܦܩܕ. ܐܢܐ ܒܬ ܩܡ ܡܝܩܪ ܢܘܪܝ ܒܥܝܢ ܬܢܢ ܩܕ ܐܗܐ ܐܘܡܬܐ ܠܐ ܝܠܗ ܓܗܐ ܩܕܡܝܬܐ ܒܩܛܠܐ ܝܢ ܩܕ ܒܥܪܩܐ ܝܠܗ. ܐܗܐ ܓܗܐ ܬܘܬܫܐ ܝܠܗ. ܐܝܕܢ ܓܗܐ ܬܘܬܫܐ ܒܩܛܠܐ ܝܠܗ، ܩܡܘ ܠܐ ܝܠܗ ܟܠ ܥܕܢܐ ܦܠܛܐ ܚܫܬܐ؟ ܐܚܪܢܐ ܒܠܟܐ ܨܪ ܓܘ ܕܐܗܐ ܐܬܪܐ ܦܝܫܐ ܝܠܗ، ܓܘ ܐܬܪܐ ܕܐܒܗ̈ܗ ܦܝܫܐ ܝܠܗ. ܐܗܐ ܡܢܕܝ ܣܠܐ ܓܗ ܗܡܙܡܝܬܘܢ ܒܙܘ، ܗܝܟ ܥܕܢܐ ܩܡ ܐܘܡܬܢ ܠܐ ܐܢ ܚܝܘܬܐ ܝܗܒܝܬܘܢ، ܬܚܡܢܬܐ ܚܕܬܐ ܝܗܒܝܬܘܢ ܩܕ ܦܠܛܐ ܡܢ ܬܡܐ. ܐܗܐ ܚܕ جناية ܝܠܗ، ܚܕ خيانة ܓܘܪܬܐ ܝܠܗ ܠܐܘܡܬܢ ܬܘܝܐ. ܐܢܐ ܕܘܡܪܐ ܩܐ ܕܝܘܟܘܢ، ܐܢܐ ܠܐ ܣܙܓܪ ܘܠܐ ܣܙܓܪܬܐ. ܒܣܝܡܐ ܪܒܐ، ܬܢܐ ܡܢܬܐ ܝܘܢ. ܡܪܣܝ. ܒܣܝܡܐ ܪܒܐ. ܦܘܫ ܡܢ ܚܝܪ. ܦܬܘܢ ܩܠܘܟܘܢ ܒܐܬܝܐ ܝܠܗ. ܫܠܡܐ ܥܠܘܟܘܢ. ܪܒܐ ܒܫܝܢܐ. ܓܢܬܢ ܐܗܐ ܡܝܩܪܐ ܐܬܘܪ ܚܢܢܝܫܘܥ ܝܠܗ ܬܝܒܐ ܠܐܟܐ ܫܘܠܐ ܦܘܠܚܢܐ ܓܘ ܐܝܪܢ ܪܘܦܘ ܠܝܠܘ ܡܘܝܠ ܡܘܬܐ ܠܐܟܐ. ܐܝܬ ܩܐ ܓܢܗ ܝܗܒܠ ܩܕ ܐܢܫ̈ܐ ܫܡܘܟܘܢ ܒܫܝܢܐ. ܩܡܘ ܐܬܝܐ ܝܠܗ ܬܝܒܐ ܠܐܟܐ. ܐܝܢܐ ܩܐ ܐܢܫ̈ܐ ܬܡܐ ܠܐ، ܒܘܬ ܐܢܫ̈ܐ ܐܚܪ̈ܢܐ، ܡܚܠܝܬܐ، ܡܝܩܪܐ، ܚܕܐ ܕܩܝܩܐ. ܠܐ، ܒܘܬ ܗܡܙܡܬܐ، ܬܚܡܢܬܘܟܘܢ ܬܝܡܘܢ ܠܗ ܡܝܩܪܐ ܐܬܘܪ، ܚܕ ܬܚܡܢܬܐ ܡܘܩܪܒܐ ܠܗ، ܐܚܬܘܢ ܬܚܡܢܬܐ ܕܓܢܘܟܘܢ ܡܩܪܒܘܢ ܠܗ. ܐܢ ܒܣ ܐܢܫ̈ܐ ܐܝܬ ܠܗܘܢ ܓܢܗ ܐܘܪܚܐ ܦܪܫܝ ܠܗ، ܠܐ ܡܨ، ܗܝܟ ܐܚܪܢܐ ܐܚܢܢ ܙܐ ܗܪ ܡܢܕܝ ܬܢܘܝܐ ܝܘܚ. ܫܡܘܟܘܢ ܒܫܝܢܐ؟ ܫܡܝ ܓܘܪܓ. ܡܝܩܪܐ ܓܘܪܓ، ܐܢܐ ܒܚܕܝܐ ܡܢܘܟܘܢ ܗܡܙܘܡܐ ܙܐ ܓܘܪܓ ܝܘܢ، ܬܚܡܢܬܐ ܓܪܓ ܡܩܪܒܚ ܠܗ ܩܕ ܐܬܚ ܚܕ ܣܘܙܓܪܐ ܡܛܚܢ. ܚܕ ܦܪܨܘܦܐ ܗܕܟܐ ܬܚܡܘܢܐ ܝܠܗ، ܐܢܐ ܗܕܟܐ ܠܐ ܝܘܢ ܬܚܡܘܢܐ، ܡܝܩܪܐ ܢܘܪܝ ܚܕ ܦܪܨܘܦܐ ܐܚܪܬܐ ܬܚܡܘܢܐ ܝܠܗ. ܦܝܫܝ ܠܗ ܐܘܪܚܐ. ܠܐܟܐ ܐܢܫ̈ܐ ܬܝܒܐ ܝܠܗ ܠܐܟܐ. ܡܘ ܒܬ ܗܘܝܐ، ܐܚܢܢ ܟܠܢ ܬܝܒܐ ܝܘܚ ܠܐܟܐ. ܡܚܫܚ ܩܕ ܦܝܫܝ ܬܡܐ ܩܕ ܐܚܢܢ ܡܗܘܡܬܐ ܡܚܡܚ ܠܗ. ܐܚܪܢܐ ܚܙܝ ܚܕ ܬܚܡܢܬܐ ܦܪܝܫܬܐ ܝܠܗ، ܐܝܢܐ ܫܘܠܢ̈ܐ ܕܓܢܢ ܩܐ ܓܢܢ ܦܪܨܘܦܐܝܬ ܡܪܡܘܬܐ ܝܢܐ. ܐܢܐ ܙܐ ܩܡ 45 ܫܢ̈ܐ ܡܢ ܐܝܪܢ ܐܬܝܐ ܝܘܢ، ܣܒܒ ܓܢܝ ܒܪܝ ܪܘܣܝܐ ܘܩܬܝ green card ܝܗܒܠܗܘܢ، ܐܢܐ ܐܬܐ ܠܝ ܠܐܟܐ ܦܝܫ ܠܐܟܐ. ܬܡܐ ܐܝܬ ܩܐ ܐܢܫ̈ܐ ܬܢܝ ܡܢ ܬܡܐ ܠܐ ܦܠܛ. ܐܢܐ ܠܐ ܡܨܢ ܬܢܢ، ܐܢܐ ܡܢܝܗܝ ܒܬ ܒܩܪܢ، ܒܘܫ ܗܘܝܬܐ، ܐܢܝ ܪ̈ܫܢܐ ܕܐܘܡܬܐ ܕܝܢ ܩܕ ܝܢܐ ܪܫܢܘܬܐ ܫܩܝܠܐ ܒܓܕܠܐ. ܓܒ̈ܐ ܕܝܢ ܩܕ ܝܢܐ ܗܙܪܢ ܒܫܡܐ ܕܐܘܡܬܐ ܦܘܠܚܢܐ، ܐܢܝ ܓܒܘܡܢ̈ܐ ܕܐܘܡܬܐ ܓܪܓ ܐܬܝ ܦܫܩܝ، ܐܢ ܐܚܢܢ ܒܥܝܚ ܦܠܛܚ ܠܗܘܢ، ܐܝܟܐ ܦܠܛܚ ܠܗܘܢ، ܡܘܓܪ ܦܠܛܚ ܠܗܘܢ، ܐܢܐ ܥܠ ܕܐܢܝ ܡܢܕܝܢ̈ܐ ܗܡܙܡܚܢ، ܒܚܫܒܢ ܚܕ ܚܛܝܬܐ ܒܬ ܡܛܚ. ܡܝܩܪܐ ܓܘܪܓ، ܡܢܬܐ ܒܛܥܢܐ ܝܘܢ ܪܒܐ ܩܕ ܬܠܝܦܘܢ ܥܒܕ ܠܘܟ، ܡܪܣܝ. ܚܕ ܫܒܬ ܒܣܝܡܐ، ܦܘܫ ܡܫܝܢܐ. ܡܝܩܪܐ ܢܘܪܝ، ܐܢܐ ܚܕܐ ܓܗܐ ܐܝܬܠܢ ܥܕܢܐ. ܥܕܢܐ ܕܝܘܟ ܗܡܫܐ ܒܝܢ ܚܕܐ ܓܗܐ ܚܪܬܐ ܕܝܘܟ. ܟܪܝܬܐ ܝܠܗ، ܐܚܟܝ ܒܝܘܡܐ ܡܘܕܡ ܗܘܐ ܠܘܟܘܢ ܩܕ ܐܘܡܬܐ ܐܬܘܪ ܓܪܓ ܚܕ ܚܘܪܙܐ، ܚܕ برنامج ܡܪܝܙܐ ܩܐ ܓܢܗ، 5 ܫܢ̈ܐ، 10 ܫܢ̈ܐ، 50 ܫܢ̈ܐ، ܒܚܕ ܐܬܚܘܝܬܐ ܩܕ ܥܕܢܐ ܕܗܘܐ ܠܗ ܓܘ emergency، ܠܐ ܝܠܗ ܒܕܡܘܥܕܐ، ܐܠܐ ܒܬܠܩܐ ܝܠܗ. ܐܗܐ ܪܒܐ ܓܙܡܬܐ ܝܠܗ. ܐܚܢܢ ܓܪܓ ܗܘܚ ܚܕܟܡܐ ܩܨܬ̈ܐ ܓܪܓ ܗܓܚ ܠܗ ܓܢܢ ܬܓܒܪܚ ܠܗ. ܠܐ ܡܨܚ ܗܪ ܩܘܡܬܐ ܥܕܢܐ ܩܘܘܡܐ ܝܠܗ ܥܕܢܐ ܬܫܪܚ ܕܡܢ ܡܪܕܚ ܠܗ ܒܫܘܪܐ ܚܕ ܫܘܠܐ ܥܒܕܚ، ܠܐ. ܓܪܓ ܗܘܝ ܠܢ ܪܝܙܐ، 5 ܫܢ̈ܐ ܡܢ ܒܬܪ ܐܕܝ ܡܘ ܒܬ ܥܒܕܚ، 10 ܫܢ̈ܐ، ܓܘ ܕܐܬܚ ܐܗܘܠܬܐ ܡܘ ܟܐ ܡܨܚ ܥܒܕܚ. ܐܕܝܐ ܓܘ ܕܐܗܐ ܩܝܪܘܬܐ ܐܚܢܢ ܡܘܢ ܙܐ ܟܐ ܡܨܚ ܩܕ ܐܢܝ ܐܢܫ̈ܐ ܓܢܢ ܫܚ ܓܘܠ̈ܐ ܫܕܪܚ ܠܗܘܢ، ܝܐ ܙܘܙ̈ܐ ܫܕܪܚ ܠܗܘܢ. ܐܢܝ ܓܗܐ ܗܘܚ ܚܘܕܪܐ ܗܘܓܐ ܥܠܗ، ܩܕ ܐܬܚ ܫܬܘܢܝܬܐ ܠܐ ܢܦܠܚ ܓܠܝ ܓܠܝ. ܚܕ ܛܘܦܣܐ ܪܒܐ ܕܐܟܝ ܦܩܕ ܠܘܟܘܢ. ܐܚܢܢ ܓܘ ܕܐܢܝ ܫܒܬ̈ܐ ܕܥܒܪ ܬܪܝ container ܓܘܠ̈ܐ ܡܢ ܫܘܬܦܘܬܐ ܕܠܘܣ ܐܢܓܠܣ ܐܚܪܢܐ ܩܐ ܥܝܪܩ. ܡܢ ܩܕܡ ܥܕܢܐ ܐܢ ܓܢܗ ܗܘܕܪܘ، ܣܒܒ ܒܝܕܥܐ ܡܢܕܝܢ̈ܐ ܬܡܐ ܩܘܘܡܐ، ܡܝܩܪܐ ܬܫܥܐ ܓܗ̈ܐ ܒܪܝܫܢ ܐܬܝܬܐ ܝܠܗ. ܐܚܢܢ ܩܐ ܓܗܐ ܕ10 ܓܢܗ ܗܘܕܪܘ ܝܘܚ. ܝܪܒ ܗܘܕܪܘ ܩܐ ܓܗܐ ܕ10 ܡܢܕܝ ܩܘܘܡܐ ܡܘ ܒܬ ܥܒܕܚܢ. ܓܪܓ ܡܢ ܐܕܝܐ ܬܚܡܢܚܢ ܒܪܫ ܐܘܡܬܢ ܕܝܢ ܡܢܕܪܫ ܒܬ ܐܬܝܐ ܝܥܢܝ. ܡܢܕܪܫ ܒܬ ܦܚܝ ܠܢ، ܡܢܕܪܫ ܒܬ ܦܢܝ ܠܢ. ܝܥܢܝ ܡܘ ܟܐ ܡܨܚ ܥܒܕܚܢ ܗܘܕܪܐ ܓܢܢ ܓܒܢܚ ܠܗ، ܩܕ ܡܨܚ ܩܕܡܝܬܐ ܕܚܘܙܝܐ ܓܕܫܐ ܩܕ ܒܬ ܐܬܝ ܥܠ ܕܝܢ ܕܒܩܚ ܠܗ. ܗܠ ܪܘܫܝܐ ܒܐܬܝܐ ܝܠܗ ܐܬܘܪ̈ܝܐ ܡܘܚܒ̈ܐ، ܐܝܟܐ ܕܐܢ، ܐܝܟܐ ܕܝܬܝܒܐ ܝܠܗ ܒܚܙܝܐ ܝܬܘܢ، ܡܢܬܘܟܘܢ ܒܛܥܢܐ ܝܘܢ ܩܕ ܬܠܝܦܘܢ ܥܒܕ ܠܘܟܘܢ، ܡܝܩܪܬܐ ܓܢܬ ܡܢ ܐܝܪܢ ܗܘܝܬ ܒܣܝܡܬܐ ܪܒܐ، ܟܠܢ ܬܘܟܘܢ ܡܝܩܪܐ ܓܘܪܓ، ܡܝܩܪܐ ܥܡܢܘܐܝܠ، ܡܝܩܪܐ ܝܘܢܬܢ، ܟܠ ܐܬܘܪ، ܟܠ ܩܕ ܝܢ ܒܬܪ ܬܠܝܦܘܢ ܙܐ ܗܡܙܡ ܠܘܟܘܢ، ܡܢܬܘܟܘܢ ܒܛܥܢܐ ܝܘܢ، ܚܙܢ ܠܘܟܘܢ ܫܒܬܐ ܕܒܐܬܝܐ ܝܠܗ ܝܘܡܐ ܕܥܪܘܒܬܐ ܣܥܬ 3، ܓܘ ܕܐܗܐ ܦܪܣ ܚܙܘܐ، ܗܘܝܡܘܢ ܗܝܪܢܐ ܩܐ ܟܠ ܚܕ ܦܪܣ ܚܙܘܐ ܐܘܡܬܐ ܐܬܘܪܝܬܐ، ܩܐ ܓܒܐ ܐܬܘܪܝܐ ܗܡܙܡܬܘܟܘܢ ܗܡܙܡ ܠܗ ܚܘܫܘܢ ܓܘ meeting، ܗܩܘܝܬܘܟܘܢ ܛܠܘܒܘܢ ܠܗ ܩܕ ܐܢܝ ܚܕ ܪܫܢܘܬܐ ܦܝܫܐ ܒܪܝܬܐ ܩܐ ܐܘܡܬܐ ܐܬܘܪܝܬܐ. ܗܠ ܫܒܬܐ ܕܒܐܬܝܐ ܝܠܗ ܐܠܗܐ ܐܫܘܪ ܗܘܐ ܥܡܘܟܘܢ. ܒܣܝܡܐ ܪܒܐ ܡܝܩܪܐ. ܒܣܝܡܐ ܪܒܐ ܩܕ ܐܢܬ ܡܢܬܐ. ܦܘܫ ܡܫܝܢܐ. تماس نامحدود از تهران و شهرستان‌ها فقط 8.99. تماس از آمریکا، کانادا، اروپا و استرالیا به ایران و سایر نقاط جهان را برای اولین بار با خطوط مستقیم WMO تجربه کنید. تلفن تماس از آمریکا 877 597 72 11 و کانادا 647 558 34 43. کارت‌های تلفن WMO را از فروشگاه‌های معتبر بخواهید. کرم ضد سلولیت لمولاین مؤثرترین راه حل برای از بین بردن توده‌های چربیه که با ترکیبات طبیعیش می‌تونه معجزه کنه. روغن